ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ພົມມະຈາໂລກາທິປະຕິ ສະຫຳປະຕິ ກັດອັນຊະລີ ອັນຕິວະລັງ ອັດຖິຍາຈາທະ ຄັນທິທະ ສັດຕະປະລາຊະກະ ສາທິກາ ເທເສຕຸ ທຳມັງ ອະນຸກຳປິນັງ ປະສັງ. ສາທຸ ສາທຸ. ດ້ວຍອຳນາດແຫ່ງບຸນບາລະມີຂອງພະອາຈານ ມື້ນີ້ຂໍອາລາທະນາພະອາຈານແຊມ ໂປດສະແດງທຳອັນງາມໃນເບື້ອງຕົ້ນ ງາມທ່າມກາງ ງາມທີ່ສຸດ ປະກາດພົມມະຈັນ ພ້ອມທັງອັດຖະ ພ້ອມທັງພະຍັນຊະນະ ບໍລິສຸດບໍລິບູນສິ້ນເຊີງ ແກ່ພວກຂ້າພະເຈົ້າທັງຫຼາຍໝົດທຸກຕົນທຸກຄົນດ້ວຍເຖີດ. ສາທຸ. ໂອ້ ໜຶ່ງ ສອງ ມີເທດເນາະ ບໍ່ມີສົນທະນາເນາະ ມີສົນທະນານຳເນາະ. ຂໍໂອກາດພະສົງ ຂໍໂອກາດກ່າວທຳມະຕາມສົມຄວນ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ພະມຸນີນາດເຈົ້າພະອົງໃດ ຜູ້ຊົງກະທຳກຳອັນກະທຳໄດ້ຍາກຢ່າງຍິ່ງ, ພະອົງຊົງສະຫຼະເວລາ ສັ່ງສົມອົບຮົມພະບາລະມີນັບໄດ້ຫຼາຍໂກຕິກັບ ເພື່ອປະໂຫຍດແກ່ຊາວໂລກ. ຂ້າພະເຈົ້າຂໍນ້ອມໄຫວ້ພະມຸນີນາດເຈົ້າພະອົງນັ້ນດ້ວຍສຽງເກົ້າ. ຂໍນ້ອມໄຫວ້ແດ່ພະທຳອັນເປັນທຳທີ່ພະມຸນີນາດເຈົ້າພະອົງນັ້ນບູຊາແລ້ວ, ເປັນທຳທີ່ນຳສັດຜູ້ເຖິງພ້ອມດ້ວຍວິດຊາ ແລະ ຈະລະນະອອກຈາກທຸກ. ຂໍນອບນ້ອມແດ່ໝູ່ພະອະລິຍະສົງ ຜູ້ດຳລົງຢູ່ໃນມັກ ແລະ ຜົນ, ຜູ້ສົມບູນດ້ວຍຄຸນມີສິນເປັນຕົ້ນ. ຂໍຖວາຍຄວາມເຄົາລົບພະອາຈານບຸນທະວີ ມ່ວງຄຳສີ ດ້ວຍຄວາມເຄົາລົບຢ່າງສູງ, ຕະຫຼອດເຖິງພະເຖລານຸເຖລະ ເພື່ອນສະຫະທຳມິກທຸກຮູບທຸກອົງ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດໂຍມໝົດສູ່ຜູ້ສູ່ຄົນທີ່ໄດ້ສະຫຼະເວລາມາຮ່ວມກັນຈະເລີນກຸສົນໃນຊ່ວງພາກຄ່ຳຂອງມື້ນີ້. ລຳດັບຕໍ່ໄປ, ພວກເຮົາຮ່ວມກັນຟັງທຳດ້ວຍຄວາມເຄົາລົບ. ເຢສັງ ເຈ ຫິລິໂອດຕັບປັງ ສັບພະທາຈະ ນະວິດຊະຕິ, ວົກກັນຕາ ສຸຂະມູລາ ເຕ ຊາຕິມະລະນະຄາມິໂນ. ເຢສັນຈະ ຫິລິໂອດຕັບປັງ ສັດທາ ສຳມາອຸປາທິຕາ ວິລຸນຫາ ພຣຳມະຈາລິຍາ ເຕ ສັນໂຕ ຂີນະ ປຸນະພະວາ. ພຸດທະບົດບົດນີ້ ພະສຳມາສຳພຸດທະເຈົ້າໄດ້ສະແດງໄວ້ໃນຄຳພີຂຸດທະກະນິກາຍ ອິຕິວຸດຕະກະ. ພະອົງຕັດວ່າ ເຢສັງ ເຕ ຫິລິໂອດຕັບປັງ ສັບພະທາຈະ ນະວິດຊະຕິ, ວົກກັນຕາ ສຸຂະມູລາ ເຕ ຊາຕິມະລະນະຄາມິໂນ. ເຢສັນຈະ ຫິລິໂອດຕັບປັງ ສັດທາ ສຳມາອຸປາທິຕາ ວິລຸນຫະ ພຣຳມະຈາລິຍາ ເຕ ສັນໂຕ ຂີນະ ປຸນະພະວາ. ກ່ອນຈະໄດ້ອະທິບາຍຂະຫຍາຍຄວາມພຸດທະພົດໃນສ່ວນເບື້ອງຕົ້ນ, ກໍຂໍອະນຸໂມທະນານຳຄະນະຜູ້ຈັດງານ. ເຫັນທ່ານອາຈານບຸນທະວີເພິ່ນບອກວ່າ ເປັນງານປະຕິບັດທຳເນາະ ແລ້ວກະມີຜ້າປ່າ ພ້ອມທັງຖວາຍພະໄຕປິດົກພ້ອມເນາະ ແມ່ນຫຼືບໍ່? ຄັນເວົ້າຜິດກໍຂໍອະໄພນະ ໄດ້ຍິນເພິ່ນປະກາດວ່າຈັ່ງຊັ້ນ ກໍຂໍອະນຸໂມທະນາບຸນນຳທ່ານພະອາຈານ ພ້ອມດ້ວຍຄະນະສົງ ວັດ ຊື່ວັດປະຊິລືມເດ້ນີ້ ວັດປະທຸມທອງ ບ້ານຝັ່ງຖານໃຫຍ່ ເມືອງຄົງເຊໂດນ ແຂວງສາລະວັນ. ແລະກະອຳນາດການປົກຄອງບ້ານ ພ້ອມດ້ວຍເຈົ້າພາບເຈົ້າສັດທາ. ອາດຕະມາຈື່ຊື່ໄມ່ອອກບໍ່ໄດ້ເດີ້ ຕ້ອງໃຫ້ອາຈານບຸນທະວີເພິ່ນຈົດມາອີກເທື່ອໜຶ່ງກ່ອນ ຈັ່ງຊິຈື່ໄດ້. ຈື່ໄດ້ແຕ່ວ່າ ຈື່ແຕ່ໜ້າເພິ່ນ ທ່ານຄະນະເຈົ້າພາບ. ມື້ນີ້ວັນທີ 17 ເດືອນ 11 ປີ 2025 ກິດຈະກຳນີ້ກໍຈະມີໄປເຖິງວັນທີ 20 ແລະກະວັນທີ 21 ຈະມີການຕັກບາດຖວາຍທານແກ່ຄະນະພະສົງ. ມື້ນີ້ເປັນມື້ເລີ່ມແລກ ຕອນຊ່ວງບ່າຍ ພວກເຮົາກໍໄດ້ຮັບການອະນຸເຄາະ ໄດ້ຮັບຄວາມເມດຕາຈາກທ່ານພະອາຈານໃຫຍ່ ພ້ອມດ້ວຍຄະນະສົງທາງເມືອງ ທາງແຂວງ ແລະກະທາງທ່ານເລຂາພັກເມືອງ ອົງການຈັດຕັ້ງຂັ້ນເມືອງ ມາເປັນກຽດຮ່ວມໃນງານເປີດພິທີ. ກໍເປັນສິ່ງທີ່ດີເນາະ ເປັນເລື່ອງລາວທີ່ໜ້າອະນຸໂມທະນາ ໜ້າຊື່ນຊົມຍິນດີ ທີ່ທາງຄະນະການຈັດຕັ້ງ ທາງບ້ານນຳ ເມືອງນຳ ທາງຄະນະພະສົງນຳ ຮ່ວມຈິດຮ່ວມໃຈກັນໃນການຈັດງານອັນເປັນມົງຄົນ ອັນເປັນເຫດເກີດແຫ່ງກຸສົນນີ້ໃຫ້ພວກເຮົາໄດ້ຮ່ວມກັນ. ອັນນີ້ກະຂໍອະນຸໂມທະນານຳກ່ອນ. ອາດຕະມາຈະເວົ້າຢູ່ສະເໝີວ່າ ກິດຈະກຳອັນເປັນກຸສົນຢ່າງໃດຢ່າງໜຶ່ງນີ້ນະ ຫາກບໍ່ມີຜູ້ເລີ່ມຕົ້ນ ຈະບໍ່ມີຜູ້ຕໍ່, ຫາກບໍ່ມີຄົນຄິດ ຈະບໍ່ມີຜູ້ເວົ້າ ແລະ ບໍ່ມີຜູ້ເຮັດ. ຄັນຊັ້ນກະຕ້ອງຍົກຄວາມດີຄວາມຊອບໃຫ້ທ່ານອາຈານບຸນທະວີເພິ່ນ. ຄັນເພິ່ນບໍ່ຄິດທີ່ຢາກຈະເຮັດນີ້ນະ ພວກແມ່ອອກກໍບໍ່ໄດ້ມານັ່ງຢູ່ນີ້ ແມ່ນບໍ່? ອາດຕະມາເອງກໍບໍ່ໄດ້ມານັ່ງຢູ່ນີ້ຄືກັນເນາະ. ຄວາມຈິງແລ້ວເພິ່ນກໍປຶກສາ ເພິ່ນຢາກໃຫ້ມາຮ່ວມບຸນນຳເພິ່ນຫັ້ນນະ ຕັ້ງແຕ່ພຸ້ນ ຕັ້ງແຕ່ກ່ອນພັນສາພຸ້ນ ບໍ່ຈັກເດ້ ເພິ່ນຄິດມານີ້ນະ. ເພິ່ນກໍພະຍາຍາມລົມ ພະຍາຍາມສົນທະນາກັນ ເຮັດຈັ່ງໃດຊິໄດ້ວ່າງໄປຈະເລີນກຸສົນນຳກັນ. ກໍຕົກລົງເອົາມື້ນີ້ ກໍເປັນເຫດໃຫ້ພວກເຮົາໄດ້ມາ. ສະນັ້ນ ພະສຳມາສຳພຸດທະເຈົ້າຈຶ່ງຕັດໄວ້ແບບນີ້ວ່າ ບຸກຄົນຜູ້ມີສັດທານີ້ນະ ຜູ້ມີສັດທາ ຜູ້ສະຫງົບ ຜູ້ມີປັນຍາ ອຸບັດຂຶ້ນມາແລ້ວໃນໂລກ ຍ່ອມເປັນປະໂຫຍດເກື້ອກູນແກ່ບິດາມານດານຳ, ແກ່ບຸດພັນລະຍາ ທາດກຳມະກອນຄົນຮັບໃຊ້ນຳ, ແກ່ມິດອຳມາດນຳ, ແກ່ພະລາຊານຳ, ແກ່ເທວະດາທັງຫຼາຍນຳ, ແກ່ເປດທັງຫຼາຍນຳ ແລະ ແກ່ສະມະນະພາມທັງຫຼາຍນຳ. ຄົນທີ່ມີສັດທານີ້ນະ ຄົນດຽວກໍຕາມ ເວລາເກີດຂຶ້ນນີ້ ຈະເຮັດປະໂຫຍດໃຫ້ເກີດຂຶ້ນແກ່ມະຫາຊົນເປັນອັນມາກ. ຕົວເອງໄດ້ປະໂຫຍດຢູ່ແລ້ວ, ຕົວເອງມີສັດທາ. ພໍ່ແມ່ພີ່ນ້ອງ ເພື່ອນມິດສະຫາຍ ບຸດພັນລະຍາ ທາດກຳມະກອນຄົນຮັບໃຊ້, ອັນນີ້ຕ່າງຫາກເວົ້າເຖິງຄະລືຫັດ ແມ່ນບໍ່? ຫາກເປັນບັນພະຊິດກະກວ້າງໄປກວ່າຫັ້ນອີກເນາະ. ແລະ ບໍ່ແມ່ນແຕ່ສ່ຳນີ້ໃດ໋, ຍາດຜູ້ຕາຍກໍຈະໄດ້ປະໂຫຍດຈາກຜູ້ມີສັດທານີ້. ເທວະດາທັງຫຼາຍກໍຈະໄດ້ປະໂຫຍດ, ພະລາຊາກໍຈະໄດ້ປະໂຫຍດ, ສະມະນະພາມທັງຫຼາຍກໍຈະໄດ້ປະໂຫຍດຈາກຜູ້ມີສັດທາ. ສະນັ້ນ ຄົນບໍ່ມີສັດທາເຮັດບໍ່ໄດ້ດອກນີ້ເນາະ, ແມ່ນຫຼືບໍ່ແມ່ນນີ້ນະ? ອາດຕະມາມັກເວົ້າກັບຍາດໂຍມສະເໝີໆວ່າ ຍາດໂຍມເອີຍ, ຄົນທີ່ເຮັດບຸນເຮັດທານນີ້ນະ ບໍ່ແມ່ນຄົນມີເງິນເດີ້, ຄົນມີສັດທາ. ຄັນຄົນບໍ່ມີສັດທາແລ້ວເຮັດບຸນກຸສົນຍາກ, ເຖິງຈະມີເງິນຫຼາຍປານໃດກໍຕາມ. ຄົນມີສັດທານີ້ ບາງເທື່ອບໍ່ມີເງິນຢືມເຮັດກໍຍັງມີເນາະ, ແມ່ນບໍ່? ສະນັ້ນຄົນມີສັດທານັ້ນແຫຼະຄືຄົນເຮັດບຸນເຮັດກຸສົນ. ມື້ນີ້ກໍອາໄສທ່ານພະອາຈານບຸນທະວີເພິ່ນນັ້ນແຫຼະ ມີສັດທາຂຶ້ນມາ ພິຈາລະນາຖີ່ຖ້ວນແລ້ວວ່າ ຄັນເຮົາໄປຖວາຍພະໄຕປິດົກຜູ້ດຽວ ເຮົາກໍໄດ້ບຸນຜູ້ດຽວຫັ້ນແຫຼະ. ແມ່ນບໍ່? ຄັນເອົາຜ້າປ່າໄປຖວາຍສອງສາມຄົນ ຈະໄດ້ບຸນແຕ່ສອງສາມຄົນນີ້ແຫຼະ. ເຮັດຈັ່ງໃດໄທບ້ານຈະໄດ້ປະໂຫຍດເນາະ? ໄທບ້ານຈະໄດ້ມາຮ່ວມສະມາທານສິນ, ໄຫວ້ພະສວດມົນ, ມາຮ່ວມຟັງທຳ, ໄດ້ມາເຫັນຄູບາອາຈານ, ເຂົາຈະມີສັດທາ, ມີສິນ, ມີຈາຄະ, ມີປັນຍາ ເກີດຂຶ້ນໃນໃຈຂອງເຂົາ. ກໍເລີຍຕັດສິນໃຈ ຊັກຊວນອວນຕ້ານຍາດຕິທຳຜູ້ມີສັດທານຳກັນ ໂຍມອຸປະຖຳອຸປະຖາກ ທຸກຄົນທຸກທ່ານເລີຍ. ປາກົດວ່າຂະບວນໃຫຍ່ເລີຍບັດນີ້ເນາະ. ອັນນີ້ກໍໜ້າອະນຸໂມທະນາ. ຄັນຊັ້ນມື້ນີ້ອາດຕະມາເອງກໍເອີ້ນວ່າຕິດສອຍຫ້ອຍຕາມ ຕິດສອຍຫ້ອຍຕາມທ່ານອາຈານບຸນທະວີເພິ່ນ ເພາະເພິ່ນຄິດເດ້ ເຮົາບໍ່ແມ່ນຄົນຄິດ ແມ່ນບໍ່? ເມື່ອເພິ່ນເປັນຄົນຄິດແລ້ວ ເພິ່ນກໍເວົ້າຊັກຊວນອວນຕ້ານ ແລະກໍເຮັດໃຫ້ເຮົາໄດ້ເຫັນ ເຮົາກໍເລີຍຊື່ວ່າຜູ້ໄດ້ເກາະໄດ້ຫ້ອຍບຸນກຸສົນນຳເພິ່ນ. ເອົາລະ ໄດ້ມາເກາະມາຫ້ອຍແລ້ວກໍຈະເກາະເຕັມທີ່ຄືກັນເດ້ນີ້. ເກາະປານປິງພຸ້ນລະ ອາດຕະມານີ້ນະ ປິງນີ້ເກາະປ່ອຍຍາກຢູ່ເດີ້. ອັນໃດທີ່ເປັນບຸນເປັນກຸສົນກໍຈະເກາະນຳເພິ່ນໄປນີ້ລະ ຫ້ອຍຕາມໄປນຳເພິ່ນ. ເມື່ອມາເຖິງແລ້ວກໍຢາກຈະນຳພຸດທະພົດ ທຳມະຄຳສອນຈັກເລັກນ້ອຍ ມາເວົ້າມາກ່າວມາຮ່ວມກັນສົນທະນາ. ເມື່ອກີ້ນີ້ໄດ້ຍົກພຸດທະພົດຂຶ້ນມາທີ່ມີປາກົດຢູ່ໃນຄຳພີຂຸດທະກະນິກາຍ ອິຕິວຸດຕະກະ. ພະຜູ້ມີພະພາກເຈົ້າຕັດວ່າ ເຢ ສັນເຈ ຫິລິໂອດຕັບປັງ ເປັນຕົ້ນ. ກ່ອນທີ່ພະອົງຈະຕັດຄາຖານີ້ ພະຜູ້ມີພະພາກເຈົ້າໄດ້ຕັດກັບພິກຂຸທັງຫຼາຍກ່ອນວ່າ ພິກຂຸທັງຫຼາຍ, ສຸກະທຳສອງປະການນີ້ແຫຼະ ຍ່ອມຮັກສາໂລກເອົາໄວ້. ສຸກະທຳສອງປະການມີຫຍັງແດ່? ຄື ຫິລິ ແລະ ໂອດຕັບປະ. ພິກຂຸທັງຫຼາຍ, ຖ້າຫາກວ່າສຸກະທຳສອງປະການນີ້ບໍ່ຮັກສາໂລກເອົາໄວ້ແລ້ວ, ມານດາກໍຈະບໍ່ປາກົດວ່າເປັນມານດາ. ປ້າ, ນ້າສາວ, ພັນລະຍາຂອງອາຈານ, ພັນລະຍາຂອງຄູເປັນຕົ້ນ ກໍຈະບໍ່ປາກົດວ່າເປັນພັນລະຍາຂອງຄູຂອງອາຈານເປັນຕົ້ນໄດ້. ສັດທັງຫຼາຍຈະສົມສູ່ກັນ, ຈະສົມສູ່ກັນ, ຈະປະປົນກັນ ເໝືອນກັບແບ້, ເໝືອນກັບໄກ່, ເໝືອນກັບໝູ, ເໝືອນກັບໝາບ້ານ, ເໝືອນກັບໝາປ່າ, ບໍ່ຕ່າງຈາກສັດເດຍລະສານເລີຍ. ແຕ່ເພາະເຫດທີ່ສຸກະທຳສອງປະການນີ້ຮັກສາໂລກເອົາໄວ້, ມານດາຈຶ່ງປາກົດວ່າເປັນມານດາ, ປ້າຈຶ່ງປາກົດວ່າເປັນປ້າ, ອາຈຶ່ງປາກົດວ່າເປັນອາ, ພັນລະຍາຂອງອາຈານ, ພັນລະຍາຂອງຄູເປັນຕົ້ນ ຈຶ່ງປາກົດວ່ານີ້ເປັນພັນລະຍາຂອງອາຈານ, ນີ້ເປັນພັນລະຍາຂອງຄູເປັນຕົ້ນໄດ້. ພະຜູ້ມີພະພາກເຈົ້າຕັດໄວ້ແບບນີ້. ພະອົງບອກວ່າມີທຳຢູ່ສອງປະການ ເປັນທຳຮັກສາໂລກ. ຄັນທຳສອງປະການນີ້ບໍ່ມີ, ໂລກນີ້ວຸ່ນວາຍສັບສົນເລີຍ ເພິ່ນວ່າ. ສອງປະການນີ້ເພິ່ນເອີ້ນວ່າສຸກະທຳ. ສຸກະແປວ່າຂາວ, ສະອາດ, ບໍລິສຸດ, ຜ່ອງແຜ້ວ. ທຳສະອາດສອງຢ່າງນີ້. ສອງຢ່າງນີ້ຄືຫຍັງ? ຄືຫິລິ ຄວາມລະອາຍຊົ່ວ, ໂອດຕັບປະ ຄວາມເກງກົວຕໍ່ບາບ. ລະອາຍຊົ່ວ ລະອາຍແນວໃດ? ເພິ່ນບອກວ່າຫິລິນີ້ນະ ມີຄວາມລະອາຍເປັນລັກສະນະ, ໂອດຕັບປະມີຄວາມເກງກົວເປັນລັກສະນະ. ແຕ່ວ່າສອງຢ່າງຈະມາພ້ອມກັນ. ເພິ່ນເລີຍບອກວ່າຫິລິໂອດຕັບປະເນາະ. ເພິ່ນເລີຍອຸປະມາໃຫ້ຟັງວ່າເໝືອນກັບມີຂີ້ຫີນຢູ່ສອງກ້ອນ. ແມ່ນພໍ່ໃຫຍ່ ບໍ່ແມ່ນພໍ່ໃຫຍ່ບໍ ໄປຟັງທຳຢູ່ຫັ້ນ ແມ່ນ້ອຍມະນີຈັນ? ອາດຕະມາຈື່ໄດ້ເດ້ ຊົງຜົມແບບນີ້ແຫຼະ ບໍ່ປ່ຽນ ຈື່ໄດ້ເນາະ. ເພິ່ນບອກວ່າອຸປະມາເໝືອນກັບຂີ້ຫີນສອງກ້ອນ, ກ້ອນໜຶ່ງມີອຸດຈະລະຖ່າຍໃສ່, ອີກກ້ອນໜຶ່ງໄປເຜົາໄຟຮ້ອນໆມາ. ບຸກຄົນຜູ້ເປັນບັນດິດຜູ້ຮູ້ຄວາມ ຍ່ອມບໍ່ຈັບຫີນທັງສອງກ້ອນນັ້ນ. ຫີນກ້ອນທີໜຶ່ງບໍ່ຈັບເພາະຄວາມລັງກຽດຕໍ່ສິ່ງສົກກະປົກໂສໂຄກນັ້ນ. ຫີນກ້ອນທີສອງຍ່ອມບໍ່ຈັບເພາະເກງກົວຕໍ່ໂທດ ຄືຄວາມຮ້ອນທີ່ຈະແຜດເຜົາຕົນເອງ. ແມ່ນບໍ່ພໍ່ໃຫຍ່? ສັນໃດກໍສັນນັ້ນ ເພິ່ນວ່າ ຫິລິນີ້ນະ ມີລັກສະນະລະອາຍລັງກຽດ, ລັງກຽດເປັນລັກສະນະ ເໝືອນກັບບໍ່ຢາກຈັບອຸດຈາລະນີ້ນະ. ສ່ວນໂອດຕັບປະ ເໝືອນກັບຂີ້ຫີນ, ເກງກົວຕໍ່ຂີ້ຫີນກ້ອນທີ່ມັນຮ້ອນໆນັ້ນ, ຫາກຈັບມັນແລ້ວຈະມີໂທດ ຈະທຸກທໍລະມານ. ນີ້ເປັນລັກສະນະຂອງໂອດຕັບປະ. ອີກອຸປະມາໜຶ່ງ ເໝືອນກັບເດັກນ້ອຍຜູ້ໄຮ້ດຽງສາ. ເປັນຈັ່ງໃດເດັກນ້ອຍຜູ້ໄຮ້ດຽງສາ? ຍັງບໍ່ຮູ້ຄວາມເນາະ. ເດັກນ້ອຍຜູ້ໄຮ້ດຽງສານັ້ນ ມີຄົນເອົາອະສໍລະພິດ ເອົາງູພິດ ງູເຫົ່າເປັນຕົ້ນ ໄປປ່ອຍວາງລົງໃນຫຼຸມອຸດຈະລະ. ເດັກນ້ອຍນັ້ນຍ່ອມເອົາມືແຍ່ລົງໄປໃນຫຼຸມອຸດຈະລະນັ້ນແດ່, ຍ່ອມໂດດລົງໄປໃນຫຼຸມອຸດຈະລະທີ່ມີງູພິດນັ້ນແດ່. ເດັກນ້ອຍນັ້ນຊື່ວ່າບໍ່ລັງກຽດຕໍ່ອຸດຈະລະ ແລະ ບໍ່ເກງກົວຕໍ່ພິດຂອງງູນັ້ນ. ແຕ່ບັນດິດນັກປາດ ເມື່ອເຫັນຫຼຸມອຸດຈະລະ ເມື່ອເຫັນງູພິດ, ບັນດິດຜູ້ສະຫຼາດຍ່ອມບໍ່ແຍ່ມືເຂົ້າໄປ ຫຼື ບໍ່ໂດດລົງໄປໃນຫຼຸມອຸດຈະລະນັ້ນ. ເພາະເຫດໃດ? ເພາະລັງກຽດຕໍ່ອຸດຈະລະທີ່ສົກກະປົກນັ້ນແດ່, ເພາະເກງກົວຕໍ່ພິດຂອງອະສໍລະພິດນັ້ນແດ່. ສັນໃດກໍສັນນັ້ນ ເພິ່ນວ່າ ຫິລິ ມີຄວາມລະອາຍ ມີຄວາມລັງກຽດ ເໝືອນກັບບຸລຸດຜູ້ສະຫຼາດ ລັງກຽດຕໍ່ອຸດຈະລະ ບໍ່ຢາກຈັບຕ້ອງ. ໂອດຕັບປະ ມີລັກສະນະເໝືອນກັບບຸລຸດ ບໍ່ຢາກຖືກງູພິດນັ້ນກັດເອົາ ເພາະເກງກົວຕໍ່ໂທດທີ່ເກີດຂຶ້ນຈາກການຖືກງູພິດກັດນັ້ນ. ນີ້ເອີ້ນວ່າລັກສະນະຂອງຫິລິໂອດຕັບປະ. ຫິລິ ລະອາຍຊົ່ວ, ໂອດຕັບປະ ເກງກົວຕໍ່ບາບ ຫຼື ເກງກົວຕໍ່ຜົນຂອງມັນນະ. ຫາກບໍ່ມີຫິລິ ບໍ່ມີໂອດຕັບປະ, ຄົນກໍຈະເຮັດຄວາມຊົ່ວນານາປະການ ແມ່ນບໍ່? ເມື່ອຫິລິໂອດຕັບປະເກີດຂຶ້ນ, ຄົນຈະບໍ່ຄິດຊົ່ວ, ບໍ່ເວົ້າຊົ່ວ, ບໍ່ເຮັດຊົ່ວເລີຍເນາະ. ສະນັ້ນ ບຸກຄົນໃດມີຫິລິໂອດຕັບປະ, ບຸກຄົນນັ້ນກໍຈະບໍ່ເຮັດຊົ່ວ. ຫາກບຸກຄົນໃດບໍ່ມີຫິລິໂອດຕັບປະເລີຍ, ກໍຈະເຮັດຄວາມຊົ່ວນັ້ນ. ເພິ່ນເລີຍບອກວ່າ ຫິລິໂອດຕັບປະນີ້ນະ ເປັນເຫດໃກ້ຂອງສິນ. ຜູ້ໃດບໍ່ມີຄວາມລະອາຍຊົ່ວ, ບໍ່ມີຄວາມເກງກົວຕໍ່ບາບ, ຈະຮັກສາສິນບໍ່ໄດ້ ພໍ່ໃຫຍ່. ຕໍ່ເມື່ອເຂົາມີຄວາມລະອາຍຊົ່ວ, ມີຄວາມເກງກົວຕໍ່ບາບເທົ່ານັ້ນ, ເຂົາຈຶ່ງຈະຮັກສາສິນໄດ້. ເຮົາມີບໍ່? ເຮົາມີຫິລິໂອດຕັບປະບໍ່? ເຄີຍມີຂ້ານ້ອຍ, ແຕ່ມັນໄປຢ້ຽມບ້ານມັນດົນລະ ແມ່ນບໍ່? ຫຼືວ່າບ້ານມັນຢູ່ນີ້ແຫຼະ, ບາງຄັ້ງມັນໄປ, ບາງຄັ້ງມັນມາ. ຄົນເຮົາຄືກັນເດ້ເນາະ, ພວກເຮົາເອງນີ້ແຫຼະ, ບາງຄັ້ງກະມີຫິລິໂອດຕັບປະເກີດຂຶ້ນ, ກະບໍ່ເຮັດຄວາມຊົ່ວຫັ້ນນະ, ກະຮັກສາສິນໄດ້. ເມື່ອຫິລິໂອດຕັບປະບໍ່ມີ, ມັນກະຮັກສາສິນບໍ່ໄດ້. ແລະຖາມວ່າຫິລິນີ້ ມັນປາລົບອີ່ຫຍັງ? ໂອດຕັບປະປາລົບອີ່ຫຍັງເກີດຂຶ້ນ? ເພິ່ນເລີຍບອກວ່າ ຫິລິປາລົບຕົນເອງແລ້ວເກີດຂຶ້ນ, ໂອດຕັບປະປາລົບໂລກແລ້ວເກີດຂຶ້ນ. ຈື່ເດີ, ຫິລິປາລົບຕົນເອງແນວໃດລະ? ປາລົບວ່າ ຂ້າພະເຈົ້າເກີດໃນຊາດຕະກຸນສູງ, ຂ້າພະເຈົ້າເປັນຄົນສູງໄວແລ້ວ, ຂ້າພະເຈົ້າເປັນຄົນແກ້ວກ້າອາດຫານ, ຂ້າພະເຈົ້າເປັນຄົນຄົງແກ່ຮຽນ, ມີຄວາມຮູ້ຄວາມສາມາດ. ມັນຈະປາລົບຕົວເອງແບບນີ້. ຢ່າງເຊັ່ນວ່າ ຄົນບາງຄົນເກີດໃນຊາດຕະກຸນສູງສົ່ງ, ມັນຈະໄປໃຫ້ເຮັດຄວາມຊົ່ວທີ່ຄົນຕະກຸນຕ່ຳເຂົາເຮັດ, ຂ້ອຍເຮັດບໍ່ໄດ້. ປາລົບຕົວເອງວ່າ ທ່ານເປັນຜູ້ມີຊາດຕະກຸນສູງ, ການຂ້າສັດ, ລັກຊັບ, ປະພຶດຜິດໃນກາມເປັນຕົ້ນ ເປັນກຳຂອງຄົນຕ່ຳຊາມ, ຂອງຄົນຕະກຸນຕ່ຳເຂົາເຮັດ, ບໍ່ເຮັດຊົ່ວໄດ້, ປາລົບຕົນເອງ. ບາງຄົນຄິດແບບນີ້ວ່າ ເຮົາເປັນຄົນສູງໄວແລ້ວໃດ໋, ການຈະໄປດື່ມສຸລາເຕັ້ນຢູ່ຕາມກາງບ້ານຮ້ານຫຍ້າ, ນຸ່ງກະໂປງຫ້ຽນໆ, ໃສ່ເສື້ອກິດໆ, ໂຊສະບືຢູ່ ບໍ່ເໝາະບໍ່ສົມບໍ່ຄວນແລ້ວ, ຖືກບໍ່ພໍ່ໃຫຍ່? ຄັນຄືພໍ່ໃຫຍ່ນີ້ຍັງໄປກອດຂວດເຫຼົ້າເລາະກາງບ້ານຈັ່ງຊີ້ເໝາະບໍ່? ໂອ້ ບໍ່ເໝາະແລ້ວເນາະ. ເປັນຂອງເດັກນ້ອຍເຂົາ ແມ່ນບໍ່? ເປັນຂອງເດັກນ້ອຍເຂົາ. ສະນັ້ນ ບຸກຄົນໃດກໍຕາມປາລົບຕົນເອງແບບນີ້ແລ້ວ ຍ່ອມບໍ່ເຮັດຄວາມຊົ່ວນັ້ນໆ ນີ້ເອີ້ນວ່າຫິລິ ປາລົບຕົນເອງ. ບາງຄົນຄິດແບບນີ້ວ່າ ບຸກຄົນຜູ້ທີ່ບໍ່ແກ້ວກ້າ, ຄົນຂີ້ຂາດຕາຂາວເທົ່ານັ້ນ ຈຶ່ງຂ້າສັດ, ຈຶ່ງລັກຊັບ, ຈຶ່ງປະພຶດຜິດໃນກາມ, ຈຶ່ງເວົ້າຕົວະ, ຈຶ່ງດື່ມນ້ຳເມົາເປັນຕົ້ນ. ຂ້າພະເຈົ້າເປັນຄົນອົງອາດ, ເປັນຄົນກ້າຫານ, ເປັນຄົນມີກຳລັງ. ຂ້າພະເຈົ້າຈະບໍ່ຍອມເຮັດຄວາມຊົ່ວເຫຼົ່ານັ້ນ. ປາລົບຕົນເອງແລ້ວບໍ່ເຮັດຄວາມຊົ່ວ. ບາງຄົນຄິດແບບນີ້ວ່າ ຄົນຜູ້ທີ່ບໍ່ໄດ້ສະດັບຮັບຟັງທຳມະຂອງພະອະລິຍະເຈົ້າ, ຄົນທີ່ບໍ່ເປັນພະຫູສູດເທົ່ານັ້ນທີ່ເຮັດຄວາມຊົ່ວແບບນີ້. ຂ້າພະເຈົ້ານີ້ນະ ໄດ້ສະດັບຮັບຟັງທຳຂອງພະອະລິຍະເຈົ້າ, ຂ້າພະເຈົ້າຊົງຈຳສຸດຕະ, ຊົງຈຳທຳມະໄວ້ໄດ້ປານນີ້. ເອົາລະ ຂ້າພະເຈົ້າຈະບໍ່ເຮັດຄວາມຊົ່ວ. ນີ້ລັກສະນະຂອງຫິລິ ມັນປາລົບຕົນເອງແບບນີ້. ສ່ວນໂອດຕັບປະ ປາລົບໂລກ. ຄຳວ່າປາລົບໂລກກໍຄືປາລົບຊາວໂລກ. ຢ້ານຖືກຕຳໜິຕິຕຽນເນາະ, ຢ້ານຖືກຕຳໜິຕິຕຽນ. ບາງທີກໍຢ້ານຕົນເອງຕິຕຽນຕົນເອງ, ບາງທີຢ້ານຄົນອື່ນມາຕຳໜິຕິຕຽນຕົນ, ບາງທີຢ້ານຖືກລົງໂທດທັນ, ບາງທີຢ້ານເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ ເພາະກຳຊົ່ວນັ້ນ ກໍເລີຍບໍ່ເຮັດ. ເຄີຍບໍ່? ພໍ່ໃຫຍ່ເຄີຍຕິຕຽນຕົວເອງບໍ່? ຂ້ອຍໄປເຮັດຫຍັງແບບນີ້ແທ້ ຂ້ອຍກໍບໍ່ເຮັດ. ເຄີຍຕິຕຽນຕົວເອງບໍ່? ນີ້ແຫຼະ ຢ້ານຕໍ່ການຕິຕຽນຕົນເອງ ກໍບໍ່ເຮັດຄວາມຊົ່ວ. ບາງທີຢ້ານນັກປາດບັນດິດ, ຢ້ານວິນຍູຊົນທັງຫຼາຍຕຳໜິຕິຕຽນ ກໍບໍ່ເຮັດຄືກັນຄວາມຊົ່ວອັນນີ້. ເຂົາຊິດ່າຊິວ່າເດ້, ເຂົາຊິຕຳໜິຕິຕຽນເດ້. ນັກປາດບັນດິດເຂົາຫຼີກຫ່າງໄກເຮົາເດ້, ເຂົາບໍ່ມາໃກ້ເດ້, ພຸດທະບໍລິສັດສີ່ເຂົາບໍ່ຄົບຫາເດ້, ຄົນດີທັງຫຼາຍຫຼີກຫ່າງເດ້, ຫຼືເຂົາຕຳໜິຕິຕຽນເຈົ້າໄດ້, ກໍບໍ່ເຮັດຄວາມຊົ່ວ. ບາງຄັ້ງບາງຄາວ ຢ້ານຖືກລົງໂທດທັນ, ຜູ້ໃດລັກຊັບ, ຜູ້ໃດປະພຶດຜິດໃນກາມເປັນຕົ້ນ, ຕ້ອງຖືກຈອງຈຳ, ຕ້ອງຖືກປັບໃໝ, ຕ້ອງຖືກລົງໂທດຕັດອະໄວຍະວະທັງຫຼາຍ ຫຼື ຖືກປະຫານຊີວິດໄດ້, ກະບໍ່ເຮັດຄວາມຊົ່ວເນາະ. ແຕ່ບາງຄັ້ງບາງຄາວ ປາລົບເຖິງອະບາຍ, ຄົນເຮັດຄວາມຊົ່ວຈະຕົກນະລົກ, ຄົນເຮັດຄວາມຊົ່ວຈະເຂົ້າເຖິງຄວາມເປັນສັດເດຍລະສານ, ເປັນເປດວິໄສ, ເປັນອະສຸລະກາຍ. ປາລົບແນວນີ້ກະບໍ່ເຮັດຄວາມຊົ່ວ. ນີ້ເປັນລັກສະນະຂອງໂອດຕັບປະ. ພະຜູ້ມີພະພາກເຈົ້າກໍເລີຍຕັດວ່າ, ພິກຂຸທັງຫຼາຍ, ສຸກະທຳ, ທຳຝ່າຍຂາວ, ທຳສະອາດ, ທຳບໍລິສຸດ, ສອງຢ່າງນີ້ແຫຼະ ເພິ່ນວ່າ. ພິກຂຸທັງຫຼາຍ, ທຳສອງຢ່າງນີ້ເປັນທຳຮັກສາໂລກ. ຫາກທຳສອງຢ່າງນີ້ບໍ່ຮັກສາໂລກເອົາໄວ້ແລ້ວ, ຄຳວ່າບໍ່ຮັກສາໂລກ ຄືບໍ່ຮັກສາສັດໂລກຫັ້ນນະ. ຊົນທັງຫຼາຍຈະປະປົນກັນເໝືອນກັບສັດເດຍລະສານ, ມີໂຕແບ້ ໂຕໝູ ໂຕໝາ ເປັນຕົ້ນ. ແມ່ໃຫຍ່ໃສ່ແວ່ນ, ໝາເນ່ຍ ໝາບ້ານກໍຕາມ ໝາປ່າກໍຕາມ, ພວກງົວ ພວກຄວາຍ ພວກແບ້ ພວກໝູເນ່ຍ ມັນສົນໃຈບໍ່? ມັນແກ້ຜ້າຢູ່ແມ່ນບໍ່? ມັນມີຄວາມລະອາຍບໍ່? ບໍ່ມີເນາະ. ມັນຢາກໄປສືບພັນ ໄປເສບສັງວາດກັນໂຕໃດ ມັນເສບໂລດແມ່ນບໍ່? ມັນລະອາຍບໍ່? ບໍ່ມີ. ສັດເດຍລະສານເຫຼົ່ານີ້ ມັນບໍ່ສົນດອກວ່າ ຕອນນີ້ຢູ່ໃສ, ຕອນນີ້ເວລາໃດ, ມີຄົນເຫຼົ່າອື່ນຢູ່ໃກ້ບໍ່ ຫຼືບໍ່ມີ. ສັດໂຕນີ້ເປັນແມ່ເຮົາບໍ່? ເປັນເອື້ອຍອ້າຍນ້ອງເຮົາບໍ່? ມັນບໍ່ສົນ. ມັນຢາກເສບ ມັນເສບໂລດແມ່ນບໍ່? ມັນບໍ່ສົນເລີຍວ່າອັນນີ້ເປັນແມ່ຜູ້ໃຫ້ກຳເນີດເຮົາ. ຂະໜາດແມ່ຜູ້ໃຫ້ກຳເນີດມັນ ມັນຍັງເສບສັງວາດໄດ້ ສັດເດຍລະສານນີ້ ຖືກບໍ່? ເປັນແນວນັ້ນບໍ່ ພໍ່ແມ່ອອກວ່າ? ມັນເປັນແນວນັ້ນອີ່ຫຼີເດ້, ມັນເປັນແນວນັ້ນອີ່ຫຼີ. ຄົນຄືກັນ, ຫາກບໍ່ມີຄວາມລະອາຍຊົ່ວ, ບໍ່ເກງກົວຕໍ່ບາບ, ເຂົາຍ່ອມປະພຶດຜິດຕໍ່ແມ່ຜູ້ໃຫ້ກຳເນີດເຂົາໄດ້, ຕໍ່ປ້າ, ຕໍ່ນ້າ, ຕໍ່ອາ, ແມ້ແຕ່ບຸກຄົນຈະເປັນພັນລະຍາຂອງຄູບາອາຈານ, ພັນລະຍາຂອງອ້າຍ, ພັນລະຍາຂອງລຸງ ເປັນຕົ້ນ, ເຂົາກໍຈະປະພຶດ ລ່ວງລະເມີດໄດ້ ຫາກບໍ່ມີຫິລິໂອດຕັບປະ ປະປົນກັນໄປໝົດເລີຍ ປະປົນກັນໄປໝົດ. ພະອົງກໍເລີຍບອກວ່າ ພິກຂຸທັງຫຼາຍ ແຕ່ເພາະເຫດທີ່ທຳສອງປະການນີ້ ມັນຮັກສາໂລກເອົາໄວ້ ຊາວໂລກຈຶ່ງບໍ່ປະປົນກັນ ເໝືອນກັບແບ້ ເໝືອນກັບແກະ ເໝືອນກັບໄກ່ ເໝືອນກັບໝູ ເໝືອນກັບໝາບ້ານ ເໝືອນກັບໝາປ່າ ເປັນຕົ້ນ. ນີ້ແຫຼະເອີ້ນວ່າສຸກະທຳ ທຳຄຸ້ມຄອງໂລກ ທຳຮັກສາໂລກ. ດີບໍ່ທຳເຫຼົ່ານີ້? ເຮັດໃຫ້ເຮົາບໍ່ປະປົນກັບສັດເດຍລະສານ. ແຕ່ຫາກຜູ້ໃດບໍ່ມີທຳເຫຼົ່ານີ້ ແນ່ນອນ ຄວາມເປັນເດຍລະສານມັນເກີດຂຶ້ນແນ່ນອນ. ຈະບໍ່ລະອາຍຊົ່ວ ບໍ່ເກງກົວຕໍ່ບາບ ສາມາດເຮັດຄວາມຊົ່ວໄດ້ທຸກໆຢ່າງເລີຍ ສາມາດເຮັດໄດ້ທຸກໆຢ່າງ. ສະນັ້ນພວກເຮົາກໍເລີຍຕ້ອງມາເຮັດໃຫ້ມີຫິລິໂອດຕັບປະເກີດຂຶ້ນ. ເຮັດຈັ່ງໃດລະມັນຊິມີຫິລິໂອດຕັບປະນີ້? ຫິລິໂອດຕັບປະນີ້ເປັນຊື່ຂອງກຸສົນ. ຄັນກຸສົນເກີດຂຶ້ນຕອນໃດ ຫິລິໂອດຕັບປະເກີດຂຶ້ນຕອນນັ້ນ. ເຮົາກໍຕ້ອງມາຈະເລີນກຸສົນຢູ່ເລື້ອຍໆ ໝັ່ນຟັງທຳ ໝັ່ນປະຕິບັດທຳ. ຄັນໝັ່ນເຮັດແບບນີ້ຢູ່ ແນ່ນອນ ຫິລິໂອດຕັບປະເກີດຂຶ້ນ ບາບອະກຸສົນມັນກໍຈະຫາຍໄປຈາກໃຈຂອງພວກເຮົາເນາະ. ແຕ່ເພາະເຫດທີ່ສັດທັງຫຼາຍບໍ່ມີຫິລິ ບໍ່ມີໂອດຕັບປະ ສັດທັງຫຼາຍກໍເລີຍເຮັດແຕ່ຄວາມຊົ່ວ ຄິດກໍຄິດແຕ່ເລື່ອງທີ່ບໍ່ດີ ເວົ້າກໍເວົ້າແຕ່ເລື່ອງທີ່ບໍ່ດີ ແມ້ແຕ່ເຮັດອອກມາທາງກາຍກໍເປັນສິ່ງທີ່ບໍ່ດີໄປນຳ. ເມື່ອເປັນສິ່ງທີ່ບໍ່ດີແບບນີ້ ຜົນຂອງມັນຄືຫຍັງລະ? ຜົນຂອງມັນກໍຄືຄວາມທຸກ. ຜົນຂອງມັນກໍຄືຄວາມທຸກ. ເຈົ້າຈະຕ້ອງການ ຫຼື ບໍ່ຕ້ອງການກໍຕາມ ຄວາມສຸກນີ້ນະ ຂໍອະໄພ ເຈົ້າຈະຕ້ອງການ ຫຼື ບໍ່ຕ້ອງການກໍຕາມ ຄວາມທຸກນີ້ນະ ແຕ່ເມື່ອເຈົ້າເຮັດເຫດຂອງຄວາມທຸກເອົາໄວ້ແລ້ວ ມັນກໍຕ້ອງສົ່ງຜົນໃຫ້ເຈົ້າເປັນທຸກເນາະ ມັນກໍຕ້ອງສົ່ງຜົນໃຫ້ເຈົ້າເປັນທຸກ. ອ້າວ ສົມມຸດວ່າພວກເຮົານີ້ນະ ບໍ່ຕ້ອງການດອກຄວາມຮ້ອນ ແຕ່ພວກເຮົາດັນໄປຈັບໄຟ ມັນຮ້ອນບໍ່? ຮ້ອນຫຼືບໍ່ຮ້ອນ? ແມ່ໃຫຍ່ທາງຫຼັງ ຮ້ອນ. ເປັນຫຍັງມັນຄືຮ້ອນ? ເພາະໄຟມັນເປັນທຳມະຊາດທີ່ຮ້ອນ. ເຈົ້າຮູ້ຫຼືບໍ່ຮູ້ໄປຈັບມັນກະຮ້ອນ. ເຈົ້າຢາກຮ້ອນຫຼືບໍ່ຢາກຮ້ອນໄປຈັບມັນກະຮ້ອນເນາະ. ຕົງກັນຂ້າມບາດນີ້ ແອມັນເຢັນບໍ່ ແອນີ້ນະ? ເຈົ້າຮູ້ຫຼືບໍ່ຮູ້ໄປເປີດ ມັນກະເຢັນ ແມ່ນບໍ່? ກຸສົນຄຸນງາມຄວາມດີກະຄືກັນເນາະ. ສະນັ້ນເດີ ບໍ່ແມ່ນຢ່າງອື່ນເດີ ທີ່ເຮັດໃຫ້ພວກເຮົາບໍ່ຄືກັນ. ກຳດີກຳຊົ່ວນັ້ນແຫຼະເຮັດໃຫ້ພວກເຮົາບໍ່ຄືກັນ. ເປັນຫຍັງໜ້າຕາກໍບໍ່ຄືກັນ, ຜິວພັນກໍບໍ່ຄືກັນ, ພາສາເວົ້າກໍບໍ່ຄືກັນ ແມ່ນບໍ່ພໍ່ໃຫຍ່? ອາດຕະມາຍັງມັກຄຳເວົ້າຜູ້ເຖົ້າເພິ່ນເວົ້າຢູ່ເດ້. ເພິ່ນບອກວ່າ ຕ່າງຄົນຕ່າງກິນເຂົ້າ ພາສາເວົ້າສ່ຳມາຕ່າງເດນໍ. ຕ່າງຄົນຕ່າງອາບນ້ຳ ສ່ຳມາກ້ຽງດອກລື່ນກັນ. ຕ່າງຄົນຕ່າງເຮັດບຸນທານສ້າງ ບຸນພະລາສ່ຳມາຕ່າງ. ບາງຄົນເຮັດຢູ່ໃຈ້ໆ ແນວຊິໄດ້ກະບໍ່ມີ ເພິ່ນວ່າ. ຄັນຟັງໃຫ້ມ່ວນມັນກະມ່ວນໄປຊື່ໆ ແມ່ນບໍ່ແມ່ໃຫຍ່? ໂອ້ ໄປຟັງເພິ່ນແທ້ໆ ເພິ່ນຖອດລະຫັດມາຈາກພະໄຕປິດົກ ມາເວົ້າເປັນພາສາເປັນກາບກອນສອນລູກຫຼານເພິ່ນ. ຕ່າງຄົນຕ່າງກິນເຂົ້າ ພາສາເວົ້າສ່ຳມາຕ່າງ. ຕ່າງຄົນຕ່າງອາບນ້ຳ ສ່ຳມາກ້ຽງດອກລື່ນກັນ. ກິນເຂົ້າຄືກັນບໍ່ພວກເຮົາ? ບໍ່ເກີນເຂົ້າໜຽວກັບເຂົ້າເຈົ້າເນາະ. ກິນຄືກັນໝົດ ແຕ່ເວົ້າບໍ່ຄືກັນ. ຄົນວຽງຈັນເວົ້າແນວໜຶ່ງ, ຄົນສະຫວັນເວົ້າຈັ່ງໜຶ່ງ, ລົງໄປເຊເວົ້າຈັ່ງໜຶ່ງອີກ ແມ່ນບໍ່? ໄປດິນວ່າຊັ້ນ ໄປດິນແລ້ວ ເພິ່ນວ່າ ໄປຫຼິ້ນແລ້ວຫັ້ນນະ. ຕ່າງກັນແທ້ ຄົນລາວຄືກັນນີ້ພໍ່ໃຫຍ່ເນາະ. ໂອ້ຍ ໄປທາງອັນຊົນເຜົ່າລາວກາງ ເພິ່ນເວົ້າໄປຈັ່ງໜຶ່ງອີກເນາະ, ທາງລາວສູງເພິ່ນເວົ້າໄປຈັ່ງໜຶ່ງອີກ. ຄົນລາວຄືກັນເດ້ນີ້ນະ, ກິນເຂົ້າຄືກັນ ພາສາເວົ້າມັນຕ່າງ. ຕ່າງຄົນຕ່າງອາບນ້ຳ ສ່ຳມາກ້ຽງດອກລື່ນກັນ. ນ້ຳເຊນີ້ອາບຄືກັນໝົດ, ບາງຄົນຂາວ ບາງຄົນແຫຼ້ ບາງຄົນເນ່ຍ ຈັກຄືຜູ້ໃດບໍ່ຮູ້ເດີ. ແຫຼ້ກໍແຫຼ້ງາມດອກເນາະ, ເອົາ ຈັ່ງໃດຜູ້ແຫຼ້ຊິຄຽດ, ແຫຼ້ກໍແຫຼ້ງາມ. ເປັນຫຍັງອາບນ້ຳຄືກັນ ມາກ້ຽງລື່ນກັນ? ເພິ່ນກຳລັງຈະອຸປະມາໃຫ້ເຮົາຟັງວ່າ ເປັນຫຍັງພວກເຮົານີ້ນະ ເຮັດແບບດຽວກັນເລີຍ ມັນຄືສົ່ງຜົນຕ່າງກັນເນາະ. ເພິ່ນເລີຍເວົ້າຕໍ່ໄປວ່າ ຕ່າງຄົນຕ່າງເຮັດທານສ້າງ ບຸນຜະຫຼາສ່ຳມາຕ່າງ, ບາງຄົນເຮັດຢູ່ໃຈ້ໆ ແນວຊິໄດ້ພັດບໍ່ມີ. ອັນນີ້ເຮົາມາເບິ່ງປັດຈຸບັນແມ່ນບໍ່? ປັດຈຸບັນທຸກຄົນເຂົ້າວັດຄືກັນໝົດ, ແຕ່ວ່າບາງຄົນລວຍໆ, ບາງຄົນກໍຍັງທຸກຄືເກົ່າ, ເຂົ້າວັດແຕ່ນ້ອຍຈົນເຖົ້າແລ້ວ, ຫົວຫງອກແລ້ວ ຊິໄປບໍ່ໄດ້ແລ້ວ, ຍັງທຸກຄືເກົ່າ. ແມ່ນບໍ່ ພໍ່ໃຫຍ່ແມ່ໃຫຍ່ວ່າແມ່ນບໍ່? ບາງຄົນເຂົ້າວັດປີລະເທື່ອ ແຕ່ວ່າລວຍໆ ຄືເປັນຈັ່ງຊັ້ນ? ໃສບອກວ່າທານແລ້ວມັນສົ່ງຜົນໃຫ້ລ່ຳລວຍ? ໂອ້ຍ ກຳໃນອະດີດເຮົາບໍ່ໄດ້ຄິດໄປຫາມັນເນາະ. ເຮົາລະມາເບິ່ງແຕ່ປັດຈຸບັນນີ້ ເຮັດຢູ່ໃຈ້ໆ ແນວຊິໄດ້ກໍບໍ່ມີ ເພິ່ນວ່າ. ເຮົາເບິ່ງແຕ່ປັດຈຸບັນເດ້ ເຮົາບໍ່ໄດ້ເຫັນອະດີດແມ່ນບໍ່ລະ? ມີເລື່ອງລາວທີ່ເກີດຂຶ້ນໃນສະໄໝພຸດທະການ. ຂໍເວົ້າເລື່ອງໜຶ່ງສູ່ຟັງ. ສະໄໝໜຶ່ງ ພະຜູ້ມີພະພາກເຈົ້າຂອງພວກເຮົາ ເພິ່ນປະທັບຢູ່ທີ່ວັດພະເຊຕະວັນ ອາຮາມຂອງທ່ານອະນາຖະບິນດິກະເສດຖີ ຢູ່ໃກ້ເມືອງສາວັດຖີ. ໃນສະໄໝນັ້ນ ມີພາມຢູ່ຜູ້ໜຶ່ງຊື່ວ່າໂຕເທຍະພາມ ເປັນອຳມາດໃຫຍ່ຂອງພະເຈົ້າປະເສນທິໂກສົນ ລວຍໆ ມີຊັບຢູ່ 87 ໂກດ ແຕ່ຂີ້ຖີ່ ຂີ້ຖີ່. ບໍ່ຮູ້ວ່າຄົນບ້ານຝັ່ງຖານໃຫຍ່ນີ້ມີບໍ່ແບບນີ້ ອັນລວຍແຕ່ຂີ້ຖີ່ນີ້? ຄັນເພິ່ນມາມື້ໃໝ່ລະຊີ້ບອກເດີ ນີ້ອາຈານຜູ້ນີ້ແຫຼະ ຄົນລວຍຂີ້ຖີ່ຫັ້ນ ຊີ້ບອກເດີ. ອາດຕະມາຊິໃຫ້ຄູບາເພິ່ນໄປຖ່າຍຮູບເອົາໄວ້ ເອົາໄວ້ເບິ່ງຄົນລວຍແລະຂີ້ຖີ່ນີ້. ຜູ້ນັ່ງທາງໜ້ານີ້ຄືຊິບໍ່ແມ່ນດອກເນາະ ຄືຊິລວຍແລະມີນ້ຳໃຈ ເພາະມັນບໍ່ຂີ້ຖີ່. 87 ໂກດນີ້ແພງສ່ຳໃດ ພໍ່ແມ່ອອກວ່າ? ໂກດໜຶ່ງນີ້ 10 ລ້ານ 87 ໂກດເທົ່າໃດພໍ່ໃຫຍ່? 870 ລ້ານ. ແຕ່ວ່າ 870 ລ້ານນີ້ມັນແພງຫຼາຍ ແພງກວ່າເງິນໂດລາອີກເນາະ. ຄັນຄິດໃສ່ລາຄາທອງຄຳປັດຈຸບັນນີ້ ທອງຄຳລາຄາເທົ່າໃດ? ບາດເທົ່າໃດດຽວນີ້? 50,000 ຫຼື 60,000? 60,000 ແລ້ວຫວາ? ໂອ້ ແພງເນາະ. ເຮັດຈັ່ງໃດບັດນີ້ ເຂົາຊິຫົດອາຈານເຕັງວັນທີ 22 23 ນີ້? ຄັນຫົດເປັນກິໂລມັນກໍຊິບໍ່ໄດ້ຫຼາຍເຕີບຢູ່ຫັ້ນນະ ອາຈານເຕັງ. ບາດລະ 60,000 ແລ້ວເນາະ. ຄັນໄລ່ບາດລະ 60,000 ນີ້ນະ 1,000 ກະຫາປະນະ ສ່ຳກັບເງິນບາດ 6 ລ້ານບາດ. 100 ເທົ່າກັບ 600,000, 10 ກະຫາປະນະເທົ່າກັບ 60,000, 1 ກະຫາປະນະເທົ່າກັບ 6,000 ເນາະ. ລອງຄິດໄລ່ເບິ່ງເດີ. 1 ກະຫາປະນະເທົ່າກັບ 6,000 ບາດ, ແຕ່ລາວມີ 870 ລ້ານ. ເອົາ 6,000 ໄປຄູນ 870 ລ້ານເຂົ້າໄປ ແລ້ວໄປເບິ່ງວ່າຊັບສົມບັດລາວລວຍຂະໜາດໃດ. ແຕ່ວ່າຂີ້ຖີ່ ຂີ້ຖີ່ ຍາດໂຍມ. ຖາມວ່າຂີ້ຖີ່ແລ້ວຕາຍບໍ່? ພໍ່ແມ່ອອກວ່າ ຕາຍບໍ່? ຕາຍຄືກັນ. ລວຍແລ້ວຕາຍບໍ່? ຕາຍຄືກັນ. ທັງລວຍທັງຂີ້ຖີ່ກໍຕາຍ. ທຸກໄດ້ຕາຍບໍ່? ທຸກກໍຕາຍ. ໂອ້ຍ ເຮັດຈັ່ງໃດດີບັດນີ້ ໃນເມື່ອຊິຕາຍແລ້ວນີ້ນະ? ເຮັດເສີຍໆຢູ່ ບໍ່ໄດ້ອີ່ສັງເດ້ ຄັນເສີຍໆຢູ່. ຕ້ອງເຮັດຄວາມດີ ແມ່ນບໍ່? ຕ້ອງເຮັດຄວາມດີເນາະ. ລາວກໍສອນລູກເຕົ້າ ໄອ້ຄົນຂີ້ຖີ່ນີ້ບໍ່ສອນລູກໃຫ້ມັກໃຫ້ທານດອກ ແມ່ນບໍ່? ກໍໄປສອນລູກ ຫຼ້າເອີຍ ເຈົ້າຢ່າມັກແບ່ງປັນໃຜເດີ ຊັບສົມບັດນີ້ ກ່ອນຈະຫາໄດ້ບໍ່ທຳມະດາເດ້. ໃຫ້ເຈົ້າທ້ອນໄວ້ ເຈົ້າເຫັນບໍ່ ເພິ່ນວ່າ ໂຕປວກມັນເຮັດຮັງຫັ້ນນະ ມັນທ້ອນເອົາຂີ້ຊາຍເທື່ອລະເມັດ ເທື່ອລະເມັດ ເທື່ອລະເມັດ ເຮັດຮັງໃຫຍ່ໄດ້ ຫຼ້າເອີຍ ວ່າຊັ້ນ. ເຈົ້າເຫັນບໍ່ ພວກເຜິ້ງມັນເຮັດນ້ຳເຜິ້ງ ມັນສ້າງຮັງມັນນະ ມັນເອົາປາກມັນນີ້ນະ ໄປດູດເອົາເກສອນຂອງດອກໄມ້ມາເທື່ອລະໜ້ອຍ ເທື່ອລະໜ້ອຍ ເທື່ອລະໜ້ອຍ ຈັ່ງເປັນນ້ຳເຜິ້ງ ເປັນຮວງເປັນຮັງມັນໄດ້. ບໍ່ຕ້ອງແບ່ງປັນ ມີແຕ່ຫາຊັບສົມບັດນີ້ນະ ເພິ່ນວ່າ. ລູກຊາຍນີ້ກໍເຊື່ອພໍ່ ເຊື່ອພໍ່ ສຸດທ້າຍພໍ່ຕາຍ ເອົາໄປບໍ່ໄດ້ຈັກດີ້ 870 ລ້ານ ຄູນ 5000 ເຂົ້າໄປ ແຕ່ເອົາໄປບໍ່ໄດ້ຈັກໜ້ອຍເລີຍ. ຄັນໄດ້ສ້າງໄດ້ສາອີ່ຫຍັງໄວ້ກໍຍັງພໍໄຄເນາະ. ຄັນເຮັດຂົວໃຫ້ໝູ່ຂ້າມນ້ຳເຊໄປຫາກັນສະດວກນີ້ກະ ຄືຊິດີຫຼາຍ ອາດຕະມາວ່າເນາະ ຊິດີຫຼາຍ. ຊາວບ້ານຊາວເມືອງກໍໄດ້ໃຊ້ປະໂຫຍດ ຄູບາອາຈານໄດ້ໃຊ້ປະໂຫຍດ. ຕາຍໄປແລ້ວເຂົາກໍຊິເອີ້ນຫາ ໂອ້ຍ ຈັ່ງແມ່ນດີເນາະ ພໍ່ຕູ້ອັນນັ້ນເນາະ. ຕາຍໄປເປັນ 100 ປີແລ້ວ ເຂົາກໍຍັງເອີ້ນຫາຢູ່. ມາເຮັດບຸນ ເຂົາມາເຮັດບຸນຢູ່ວັດບ້ານເຮົາງ່າຍ ເຂົາກໍຊິແບ່ງບຸນໃຫ້ຢູ່ເດ້ເນາະ. ພໍ່ຕູ້ຜູ້ເຮັດຂົວຂ້າມນີ້ເດີ ແບ່ງບຸນໃຫ້ເຈົ້າເດີ ເຂົາກໍຊິວ່າຊີ້ຢູ່ເດ້. ຄັນຕາຍແລ້ວບໍ່ໄດ້ເຮັດປະໂຫຍດຫຍັງ ບໍ່ດົນເຂົາກໍລືມ ເຫັນບໍ່? ຕາຍແລ້ວໄປເປັນຫຍັງແມ່ອອກ? ມັນຫວງຊັບ. ກ່ອນຕາຍແລ້ວຫວງຊັບ ໃຈບໍ່ດີ ຕາຍແລ້ວໄປເກີດເປັນໝາ ເປັນໝາຢູ່ເຮືອນນັ້ນແຫຼະ ໄປເກີດໃນທ້ອງຂອງໝາຢູ່ເຮືອນຫັ້ນ. ພໍຮອດເວລາມັນ ມັນກໍເກີດລູກອອກມາ. ພໍເກີດລູກອອກມາ ລູກຊາຍຮັກ ຮັກ ນີ້ ຄົນເຄີຍຮັກເຄີຍແພງກັນນີ້ນະ ເຫັນແລ້ວກໍຮັກກັນເລີຍ. ເຄີຍເປັນບໍ່? ພວກເຮົາເວລາໄປເຫັນບຸກຄົນໃດບຸກຄົນໜຶ່ງ ເອ ຄືວ່າຄຸ້ນໆໜ້າເນາະ ແຕ່ບໍ່ເຄີຍເຈີກັນມາກ່ອນເລີຍ. ຮູ້ສຶກຖືກຊະຕາກັນ ຖືກຊະໂລກກັນຫັ້ນນະ ຮັກແພງກັນ ລຶ້ງເຄີຍກັນໄດ້ໄວ. ເປັນແບບນີ້ກໍມີຄືກັນເລີຍ. ອັນນີ້ກໍໄດ້ ໝານ້ອຍເກີດມາປຶບ ໄອ້ລູກຊາຍລາວນີ້ນະ ໄປເຫັນໝານ້ອຍໂຕນັ້ນຮັກໆ ໂຕອື່ນກໍບໍ່ຮັກເດ້ ຮັກໂຕນີ້ ລ້ຽງໄວ້ແຕ່ໂຕດຽວເນາະ ກະລ້ຽງຈົນໃຫຍ່. ໄອ້ໝາໂຕນີ້ມັນຈື່ຊາດໄດ້ ມັນຈື່ຊາດໄດ້. ພໍໝາໂຕນີ້ໃຫຍ່ຂຶ້ນມາ ພະສຳມາສຳພຸດທະເຈົ້າກະຍ່າງໄປບິນທະບາດ. ລູກຊາຍຂອງລາວນີ້ຊື່ວ່າທ້າວສຸພະ. ສຸພະແປວ່າງາມ ຜູ້ງາມ ຜູ້ສະອາດ ຜູ້ງາມ ເລີຍເອີ້ນວ່າທ້າວສຸພະ. ເລີຍເອີ້ນລວມວ່າສຸພະໂຕເທຍະບຸດ ແປວ່າທ້າວສຸພະ ລູກຂອງພໍ່ຕູ້ໂຕເທຍະຫັ້ນຊີ້ນະ. ລາວບໍ່ຢູ່ເຮືອນມື້ນັ້ນນະ ໝາມັນກໍເຝົ້າເຮືອນແມ່ນບໍ່ລະ? ພະພຸດທະເຈົ້າກໍບິນທະບາດໄປຮອດ ມັນກໍມາເຫົ່າໂລດ. ຂີ້ຖີ່ຍັງບໍ່ພໍ ຢ້ານພະພຸດທະເຈົ້າມາຂໍເຂົ້າຢູ່ເຮືອນອີກເດ້ ບໍ່ງ່າຍເດ້ ຕາຍໄປເປັນໝາແລ້ວກໍໄດ້. ໂອ້ຍ ຄວາມຂີ້ຖີ່ມັນຕາມໄປຮອດຂະໜາດນັ້ນ ໄອ້ຄວາມຂີ້ຖີ່ນີ້ ໄປເຫົ່າພະພຸດທະເຈົ້າຢູ່. ພະພຸດທະເຈົ້າກໍເລີຍເອີ້ນໃສ່ ໂຕເທຍະເອີຍ ຕອນເຈົ້າຍັງເປັນມະນຸດ ເຈົ້າກໍຂີ້ຖີ່ຕຳໜິຕິຕຽນຄູບາອາຈານ. ຕາຍມາແລ້ວເປັນໝາຢູ່ດຽວນີ້ ເຈົ້າຍັງມາເຫົ່າຂ້ອຍອີກຫວາ? ເຈົ້າຊິຕົກນະລົກໝົກໄໝ້ເດີເຈົ້ານີ້ເດີ ວ່າຊັ້ນ. ມັນໄດ້ຍິນພະພຸດທະເຈົ້າ ຮູ້ວ່າພະພຸດທະເຈົ້າຮູ້ມັນ ມັນຟ້າວແລ່ນໄປນອນຢູ່ອັນຂ້າງເຕົາໄຟພຸ້ນ. ຄົນໃຊ້ຂອງທ້າວສຸພະກະໄດ້ຍິນເລື່ອງລາວທີ່ພະພຸດທະເຈົ້າເວົ້າໃຫ້ມາຫັ້ນນະ. ພຸດທະເຈົ້າກະກັບ ພໍທ້າວສຸພະເພິ່ນກັບມາແຕ່ວຽກ ເຫັນໝາເພິ່ນໄປນອນຢູ່ກາງຂີ້ເຖົ້າ. ທຳມະດາແລ້ວໝາເພິ່ນນີ້ຕ້ອງໄປນອນຢູ່ເທິງບ່ອນທີ່ເພິ່ນຈັດໃຫ້ຢ່າງດີ ເພິ່ນຮັກແຮງຫັ້ນນະ, ແຕ່ມັນໄປນອນຢູ່ຂ້າງກອງຂີ້ເຖົ້າ. ກໍເລີຍເອີ້ນຮ້າຍຄົນໃຊ້ ເປັນຫຍັງໝາຂ້ອຍຄືໄປນອນຢູ່ກອງຂີ້ເຖົ້າພຸ້ນ ວ່າຊັ້ນ. ຄົນໃຊ້ກໍເລີຍບອກວ່າ ເຈົ້ານາຍ, ຂ້ານ້ອຍໄດ້ຍິນພະສະມະນະໂຄດົມບອກວ່າ ໝາໂຕນີ້ເປັນພໍ່ຂອງເຈົ້າ ວ່າຊັ້ນ. ເຫຼືອໃຈໄອ້ລູກຊາຍເພິ່ນນີ້ນະ, ພໍ່ຂ້ອຍນີ້ເປັນພາມ ເປັນຜູ້ບູຊາໄຟ, ຕາຍແລ້ວຕ້ອງໄປເກີດເປັນພົມ. ຈະມາເປັນໝາໄດ້ຈັ່ງໃດ? ພະສະມະນະໂຄດົມນີ້ກ່າວໂຕ້ພໍ່ຂ້ອຍແລ້ວ, ເບິ່ງຂ້ອຍຊິໄປຮ້າຍລາວກ່ອນນະ ເພິ່ນວ່າເດ້. ເຫັນບໍ່ ພະພຸດທະເຈົ້າມີມະຫາກະລຸນາທິຄຸນສ່ຳໃດ, ຢາກໃຫ້ລູກຊາຍຂອງຕູ້ນີ້ໄປຫາ ໄດ້ຟັງທຳມະ ແລະ ຈະໄດ້ປະໂຫຍດ. ຊັບສົມບັດຂອງລາວຈະມີປະໂຫຍດ. ຄັນບໍ່ເຮັດແບບນີ້ນີ້ນະ, ລາວບໍ່ໄປຫາ ແລະ ບໍ່ຍິນດີໃນການຟັງທຳ ຈະບໍ່ໄດ້ປະໂຫຍດ. ແລ້ວກໍຟ້າວເຂົ້າໄປຫາພະພຸດທະເຈົ້າ. ພໍໄປຮອດປຶບ ທັກທາຍປາໄສກັນແລ້ວ, ທັກທາຍປາໄສກັນ. ລາວກໍໄປເວົ້າວ່າ ພະສະມະນະໂຄດົມຫາວ່າພໍ່ຂ້ອຍນີ້ເປັນໝາບໍ ວ່າຊັ້ນ. ພໍ່ຂ້ອຍເປັນພາມ ບູຊາໄຟຢູ່ຕະຫຼອດ, ບູຊາຍັນຕະຫຼອດ, ຈະໄປເປັນໝາໄດ້ຈັ່ງໃດ? ທ່ານພະໂຄດົມນີ້ເວົ້າຄວາມບໍ່ຈິງ ເວົ້າຄວາມເທັດ ວ່າຊັ້ນ. ພະພຸດທະເຈົ້າກໍເລີຍບອກວ່າ ສຸພະເອີຍ, ຊັບສົມບັດຂອງພໍ່ເຈົ້າທີ່ມີຢູ່ແລ້ວບໍ່ໄດ້ບອກເຈົ້າ ຕາຍໄປກ່ອນ ມີບໍ່? ມີ ລາວວ່າ. ເກີບທອງຄຳ, ໝວກທອງຄຳ ແລະ ຊັບສົມບັດອີກຈຳນວນໜຶ່ງ ພໍ່ຂ້ອຍບໍ່ໄດ້ບອກບ່ອນເກັບໄວ້ໃຫ້. ເອົາຈັ່ງຊີ້ເດີ, ເຈົ້າກັບເມືອເຮືອນເຈົ້າແລ້ວ, ເຈົ້າໄປຫຸງເຂົ້າມະທຸປາຍາດດີໆ ແລ້ວໃຫ້ໝາເຈົ້າກິນເດີ, ແລ້ວເອົາມືໄປລູບຫົວລູບທ້ອງມັນ, ຖາມມັນວ່າ ພໍ່ເອີຍ, ຊັບທີ່ເຈົ້າບໍ່ໄດ້ບອກລູກນະ ເຈົ້າໄປຝັງໄວ້ໃສ? ເຈົ້າລອງເຮັດເບິ່ງເດີ ວ່າຊັ້ນ. ທ້າວນີ້ແຮ່ງຢາກຈັບຜິດພະພຸດທະເຈົ້າຢູ່ແລ້ວແມ່ນບໍ່ລະ? ເບິ່ງ ຂ້ອຍໄປເຮັດເບິ່ງ. ເພິ່ນຄິດໃນໃຈນະ, ຄັນບໍ່ແມ່ນຂຶ້ນມາ ຂ້ອຍຊິມາໂຈມຕີພະສະມະນະໂຄດົມຢ່າງໜັກເລີຍ ເພິ່ນວ່າ. ຟ້າວກັບເມືອເຮືອນ ໃຫ້ຄົນຫຸງເຂົ້າມະທຸປາຍາດຢ່າງດີ ໄປໃຫ້ໝາໂຕນີ້ກິນ. ກິນແລ້ວມັນກໍໄປນອນເສີຍ ແລ້ວມັນອີ່ມເນາະ. ຮູ້ວ່າໝາໂຕນີ້ກິນອີ່ມແລ້ວ ກໍເອົາມືໄປລູບຫົວລູບທ້ອງ. ພໍ່ເອີຍ ວ່າຊັ້ນ, ໄປຊິມໃສ່ຫູໝານະ, ພໍ່, ຊັບສົມບັດທີ່ເຈົ້າຝັງໄວ້ແລ້ວບໍ່ໄດ້ບອກລູກນັ້ນ ເອົາໄວ້ໃສ? ບອກລູກໄດ້ໄໝ? ໝາມັນກໍດີໃຈເນາະ ວ່າແມ່ນລູກຊາຍຈື່ຕົວເອງໄດ້ແທ້ນະ. ຟ້າວລຸກຂຶ້ນສັ່ນຫາງດີດຫູ ແລ້ວເພິ່ນກໍໄດ້ແລ່ນໄປເອົາຕີນຄຸ້ຍບ່ອນເພິ່ນຝັງໄວ້ຫັ້ນນະ, ເອົາຕີນໄປຄຸ້ຍຫີນຫັ້ນ. ລູກຊາຍກໍເລີຍໃຫ້ຄົນໃຊ້ມາຂຸດເບິ່ງ, ປາກົດວ່າແມ່ນແທ້. ຊັບສົມບັດທີ່ພໍ່ເພິ່ນຝັງໄວ້ແລ້ວບໍ່ໄດ້ບອກ. ເກີດຄວາມອັດສະຈັນໃຈວ່າ ປາໂທ້ ພະສະມະນະໂຄດົມນີ້ນະ ຂະໜາດວ່າພົບຊາດປິດກັ້ນໄວ້ແລ້ວ ລາວກໍຍັງຮູ້ເນາະ. ລາວໜ້າຈະເປັນສັບພັນຍູພຸດທະເຈົ້າແທ້ແຫຼະ ວ່າຊັ້ນ. ເຫຼື້ອມໃສຂຶ້ນມາໜ້ອຍໜຶ່ງແລ້ວ. ແຕ່ຕົວເອງນີ້ນະ ເປັນຄົນຮຽນຈົບສູງ. ທຳມະດາຄົນທີ່ເຂົາມີຄວາມຮູ້ຫຼາຍນີ້ນະ ຈົບສູງຫັ້ນນະ, ປັດຈຸບັນນີ້ກໍຄືປະລິນຍາເອກ. ສະໄໝກ່ອນເຂົາເອີ້ນວ່າໄຕເພດ. ຈົບໝົດສິລະປະວິທະຍາທາງໂລກນີ້ນະ. ເພິ່ນນີ້ຄືກັນ, ທຽບກັບປັດຈຸບັນກໍຄື ປອ ປະລິນຍາເອກພຸ້ນແຫຼະເນາະ, ເປັນສາດສະດາຈານພຸ້ນແຫຼະ ວ່າຊັ້ນຊະ. ຊິຟັງໃຜໄດ້? ຄົນເຂົາສະຫຼາດ ເຂົາຊິໄປງຽງຫູຟັງໃຜ? ເຂົາຕ້ອງສອນຄົນອື່ນ, ຕ້ອງບອກຄົນອື່ນເທົ່ານັ້ນແມ່ນບໍ່? ຄົນສະຫຼາດນີ້ ເຂົາບໍ່ຍອມຟັງຄົນອື່ນໄດ໋. ເພິ່ນກໍເລີຍໄປ ເຂົ້າໄປຫາພະພຸດທະເຈົ້າ, ກໍເລີ່ມທັກທາຍປາໄສ, ເລີ່ມກາບໄປໜ້ອຍໜຶ່ງແລ້ວເດ້, ເລີ່ມໃສ່ແລ້ວເດ້ເນາະ. ຖາມເລີຍບາດນີ້, ຂ້າແຕ່ທ່ານພະໂຄດົມ, ເປັນຫຍັງຄົນໃນໂລກນີ້ເກີດມາຈຶ່ງປານີດ ແລະ ຕ່ຳຊາມແຕກຕ່າງກັນ? ບາງຄົນອາຍຸຍືນຍືນ, ບາງຄົນອາຍຸສັ້ນ, ບາງຄົນມີໂລກໄພໄຂ້ເຈັບຫຼາຍໆ, ແຕ່ບາງຄົນກັບມີສຸຂະພາບພະລານາໄມດີ, ບາງຄົນມີຜິວພັນວັນນະງົດງາມຫຼາຍ, ແຕ່ບາງຄົນກັບມີຜິວພັນວັນນະເສົ້າໝອງ, ບໍ່ຜ່ອງໃສ, ບໍ່ງົດງາມ, ບໍ່ໜ້າເບິ່ງໜ້າຊົມ. ບາງຄົນມີຍົດຖາບັນດາສັກສູງສົ່ງ, ບາງຄົນກັບອັບປະຍົດ, ບໍ່ມີຍົດ, ບໍ່ມີບໍລິວານ. ບາງຄົນເກີດມາແລ້ວເປັນຄົນມັ່ງຄັ່ງລ່ຳລວຍ, ມີໂພຄະສົມບັດຫຼາຍ, ແຕ່ບາງຄົນກັບທຸກຍາກອະນາຖາ, ເຂົ້າຂາດແລງແກງຂາດໝໍ້. ບາງຄົນເກີດມາໃນຕະກູນສູງສົ່ງ, ຄືຕະກູນກະສັດ, ພາມ, ຄະຫະບໍດີມະຫາສານ, ແຕ່ບາງຄົນເກີດມາແລ້ວກັບເກີດໃນຕະກູນຕ່ຳຕ້ອຍ, ເກີດໃນຕະກູນຊ່າງຈັກສານ, ຄົນເທຂີ້ເຫຍື້ອ, ມູນຝວຍ, ຄົນຂໍທານ ເປັນຕົ້ນ. ບາງຄົນມີປັນຍາດີ, ແຕ່ບາງຄົນມີປັນຍາຕ່ຳຊາມ. ຂ້າແຕ່ທ່ານພະໂຄດົມ, ແມ່ນຫຍັງເຮັດໃຫ້ຄົນແຕກຕ່າງກັນໄດ້ແບບນີ້? ພະພຸດທະເຈົ້າຮູ້ອັດທະຍາໄສວ່າ ລາວເປັນຄົນສະຫຼາດ, ມີມານະຫຼາຍ, ບໍ່ຟັງຄົນອື່ນງ່າຍໆດອກ. ຄັນບໍ່ຟັງດ້ວຍດີ, ໄດ້ປັນຍາບໍ່? ບໍ່ໄດ້ປັນຍາ. ພະພຸດທະເຈົ້າຈຶ່ງຕັດວ່າ ສັດທະຫາໂນ ອະລະຫະຕັງ ທຳມັງ ນິບພານະປັດຕິຍາ ສຸດສູສັງ ລະພະເຕ ປັນຍັງ ອັບປະມັດໂຕ ວິຈັກຂະໂນ. ອາລາວະກະຍັກໄປຖາມພະພຸດທະເຈົ້າແມ່ນບໍ່? ກະຖັງສຸ ລະພະເຕ ປັນຍັງ ລາວວ່າ ບຸກຄົນໄດ້ປັນຍາຍ້ອນອີ່ຫຍັງ? ອັນນີ້ແປບ້ານເຮົາເດີ. ພະພຸດທະເຈົ້າບອກວ່າ ສັດທະຫາໂນ ອະລະຫະຕັງ ທຳມັງ ນິບພານະປັດຕິຍາ. ບຸກຄົນຕ້ອງເຊື່ອທຳຂອງພະອະລະຫັນກ່ອນ ເພື່ອພະນິບພານ. ອັບປະມັດໂຕ ເປັນຜູ້ບໍ່ປະໝາດເດ້ ບໍ່ສົ່ງໃຈໄປທາງອື່ນເດ້ ຕ້ອງມີສະຕິຢູ່ ເພິ່ນວ່າ. ວິຈັກຂະໂນ ຕ້ອງມີປັນຍາພິຈາລະນາຮິນຕອງນຳ. ສຸດສູສັງ ລະພະເຕ ປັນຍັງ ງຽງຫູລົງຟັງດ້ວຍດີ ຈຶ່ງໄດ້ປັນຍາ. ເຫັນບໍ່? ພະພຸດທະເຈົ້າເວົ້າໄວ້ເນ່ຍ ເຈົ້າຕ້ອງເຊື່ອກ່ອນເດີ ເບື້ອງຕົ້ນເດີ ເຊື່ອທຳຂອງພະອະລະຫັນທັງຫຼາຍກ່ອນ. ບໍ່ແມ່ນແຕ່ພະພຸດທະເຈົ້າເດ້ ບອກວ່າໃຫ້ເຊື່ອທຳຂອງພະອະລະຫັນທັງຫຼາຍເດ້ນີ້ເດ້. ຄົນບາງຄົນອາດຈະຄິດວ່າ ຕ້ອງເຊື່ອພະພຸດທະເຈົ້າເທົ່ານັ້ນ. ບໍ່ແມ່ນເດ້ ນີ້ ພະພຸດທະເຈົ້າເວົ້ານີ້ ເຊື່ອທຳຂອງພະອະລະຫັນທັງຫຼາຍ. ພະອະລະຫັນມີໃຜແດ່? ອະລະຫັນຕະສຳມາສຳພຸດທະເຈົ້າ, ອະລະຫັນຕະປັດເຈກະພຸດທະເຈົ້າ, ອະລະຫັນຕະສາວົກເດ້. ເພິ່ນເລີຍບອກວ່າ ພະອະລະຫັນທັງຫຼາຍ ເຈົ້າຕ້ອງເຊື່ອເພິ່ນກ່ອນເດ້ນີ້. ເຊື່ອແລ້ວບໍ່ພໍ ເຈົ້າຕ້ອງໃສ່ໃຈແດ່ ເວລາເພິ່ນເທດນະ. ບໍ່ແມ່ນສຽງເດັກນ້ອຍຮ້ອງກະເອົາແລ້ວ ເອົາຫູໄປຫາເດັກນ້ອຍ ເອົາໃຈໄປຫາເດັກນ້ອຍພຸ້ນ ແມ່ນບໍ່? ສຽງຜູ້ນັ້ນຮ້ອງກະຫັນໄປຫາພຸ້ນ ບໍ່ແມ່ນ. ຕ້ອງມີສະຕິຟັງ. ອັບປະມັດໂຕ ແປວ່າບໍ່ປະໝາດ ມີສະຕິ. ວິຈັກຂະໂນ ມີປັນຍາພິຈາລະນາ ບໍ່ແມ່ນຟັງຢ່າງດຽວ ພິຈາລະນາພ້ອມ ໃສ່ໃຈໃຫ້ດີ ພິຈາລະນາ. ສຸດສູສັງ ຟັງຢູ່ດີໆ ລະພະເຕ ປັນຍັງ ຍ່ອມໄດ້ປັນຍາ. ແຕ່ຕອນນີ້ນະ ທ້າວສຸພະນີ້ນະ ລາວມີມານະຫຼາຍ. ໂອ້ຍ ເດັກນ້ອຍເຂົາສຽງດັງກວ່າເຮົາອີກເນາະ ຂະໜາດເຮົາມີລຳໂພງຍັງບໍ່ທໍ່ເຂົາ. ນີ້ ພະພຸດທະເຈົ້າເລີຍບອກວ່າ ກຳມັດສະກາມະນະວະສັດຕາ ກຳມະທາຍາທາ ກຳມະໂຍນີ ກຳມະພັນທູ ກຳມະປະຕິສາລະນາ ກຳມັງສັດເຕວິພັດຊະຕິ ຍະທິທັງຫິນະປະນີຕະຕາຍະ. ເວົ້າຫຍໍ້ໆ ເປັນຫຍັງຈັ່ງເວົ້າຫຍໍ້? ໃຫ້ລາວບໍ່ເຂົ້າໃຈ ລາວຈັ່ງຖາມຕື່ມ ລາວຈັ່ງຢາກຟັງແທ້ໆ. ຕອນນີ້ນີ້ລາວຍັງບໍ່ມີໃຈອ່ອນນ້ອມຂະໜາດນັ້ນ. ຕອບສັ້ນໆເລີຍ ກຳມັດສະກາມານະວະສັດຕາ ມານົບເອີຍ ວ່າຊັ້ນ ສັດທັງຫຼາຍມີກຳເປັນຂອງຂອງຕົນ. ກຳມະທາຍາທາ ເປັນທາຍາດຂອງກຳທີ່ຕົນເອງເຮັດໄວ້. ກຳມະໂຍນີ ມີກຳເປັນກຳເນີດ. ກຳມະພັນທູ ມີກຳເປັນເຜົ່າພັນ ຫຼືຕົນເອງເປັນເຜົ່າພັນຂອງກຳນັ້ນ. ກຳມະປະຕິສາລະນາ ມີກຳເປັນທີ່ເພິ່ງອາໄສ. ກຳມັງສັດເຕວິພັດຊະຕິ ຍະທິທັງຫິນະປະນີຕະຕາຍະ. ກຳນັ້ນແຫຼະຍ່ອມຈຳແນກໝູ່ສັດໃຫ້ປານີດ ຫຼືຕ່ຳຊາມແຕກຕ່າງກັນ. ບໍ່ແມ່ນຢ່າງອື່ນເລີຍ ເພິ່ນວ່າ. ບໍ່ແມ່ນເທວະດາເຮັດໃຫ້ ບໍ່ແມ່ນພົມເຮັດໃຫ້ ກໍຄືຮ້າຍບ້ານເຮົາຫັ້ນນະ. ເຮັດຈັ່ງໃດໄດ້ ອິນພົມເພິ່ນແຕ່ງເພິ່ນປັ້ນມາແນວນີ້ແລ້ວເດ້ ເພິ່ນຈະເບິ່ງແໝ ໄປຖິ້ມໃສ່ພະອິນພະພົມເພິ່ນແຕ່ງໃຫ້ ວ່າຊັ້ນເດ້. ຄວາມຈິງແລ້ວຜູ້ໃດແຕ່ງ? ກຳມັງສັດເຕວິພັດຊະຕິ. ກຳນີ້ແຫຼະຍ່ອມຈຳແນກ ຍ່ອມແຕ່ງເຮົາມາ. ຍະທິທັງຫິນະປະນີຕະຕາຍະ ຄືວ່າໃຫ້ຕ່ຳຊາມ ແລະ ປານີດແຕກຕ່າງກັນ. ລາວກໍຍັງບໍ່ເຂົ້າໃຈ ຫຍໍ້ໂພດຫັ້ນນະ. ແຕ່ພະພຸດທະເຈົ້າມີຄວາມປະສົງໃຫ້ລາວບໍ່ທັນເຂົ້າໃຈ ປາບມານະ ຄວາມຖືໂຕວ່າລາວເປັນຜູ້ມີປັນຍາຫຼາຍ ວ່າລາວຈົບປະລິນຍາເອກມາ ຈົບໄຕເພດມານີ້. ລາວກໍເລີຍຂໍຕໍ່ວ່າ ຂ້າແຕ່ທ່ານພະໂຄດົມ ຂໍທ່ານພະໂຄດົມຈົ່ງເວົ້າໃຫ້ພິດສະດານກ່ອນນີ້ແດ່ ຂ້ານ້ອຍບໍ່ເຂົ້າໃຈ ເພິ່ນວ່າ. ໄອ້ທຳມະຄຳສອນນີ້ເນາະ ປະລິນຍາຕີ ປະລິນຍາໂທ ປະລິນຍາເອກມາ ບາງເທື່ອບໍ່ເຂົ້າໃຈກໍມີເດ້. ແມ່ນບໍ່? ບາງເທື່ອຕາສີຕາສາ ບໍ່ຈົບຮອດ ປ.1 ເຂົ້າໃຈກໍມີ ໄອ້ທຳມະຄຳສອນນີ້ກໍໄດ້. ມັນຢູ່ທີ່ວ່າກິເລດໃນໃຈຂອງເຂົາມັນຫຼາຍຫຼືໜ້ອຍສ່ຳໃດຫັ້ນນະ. ຄັນກິເລດຫຼາຍໆ ໂອ້ຍ ເຂົ້າໃຈທຳມະຍາກເຕີບຢູ່ເນາະ. ຄັນກິເລດໜ້ອຍລົງ ມັນກໍເປັນປັດໄຈໃຫ້ເຂົ້າໃຈງ່າຍຂຶ້ນກໍມີບາງເທື່ອ. ບາງເທື່ອກໍຕົງກັບອັດທະຍາໄສຂອງຜູ້ຟັງ ກໍເຂົ້າໃຈງ່າຍຂຶ້ນ. ອັນນີ້ພະພຸດທະເຈົ້າຕ້ອງການຈະປາບລາວ. ເມື່ອລາວຖາມຕໍ່ ພະຜູ້ມີພະພາກເຈົ້າກໍເລີຍຕັດວ່າ ມານົບ ຖ້າຈັ່ງຊັ້ນ ໃຫ້ເຈົ້າໃສ່ໃຈໃຫ້ດີເດີ ຕັ້ງໃຈຟັງເດີ ຕະຖາຄົດຈະກ່າວຕໍ່ໄປ. ລາວກໍງຽງຫູລົງຟັງແລ້ວບັດນີ້ ງຽງຫູລົງຟັງ. ພະພຸດທະເຈົ້າກໍເລີຍບອກວ່າ ມານົບເອີຍ ບຸກຄົນບາງຄົນໃນໂລກນີ້ມັກຂ້າສັດ. ອັນນີ້ອາດຕະມາຈະບອກແບບສັ້ນໆຫຍໍ້ໆເນາະ ເປັນຄົນມັກຂ້າສັດ ມັກເຮັດຊີວິດສັດໃຫ້ຕົກລ່ວງ. ເຂົາຍຶດຖືກຳນັ້ນຢ່າງໜຽວແໜ້ນ ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ແຕ່ເມື່ອເຂົາກັບມາເກີດເປັນມະນຸດອີກ ເຂົາຈະເປັນຜູ້ມີອາຍຸສັ້ນ. ນີ້ແຫຼະມານົບ ຂໍ້ປະຕິບັດອັນເປັນເຫດໃຫ້ອາຍຸສັ້ນ. ເວົ້າງ່າຍໆກໍຄື ຢາກຕາຍໄວໆກໍເຮັດໂລດເດີ. ອັນນີ້ແປເປັນພາສາບ້ານເຮົາເດ້ ແຕ່ພາສາພຸດທະເຈົ້າເພິ່ນບອກວ່າ ນີ້ເອີ້ນວ່າຂໍ້ປະຕິບັດ ຂໍ້ດຳເນີນໄປສູ່ຄວາມເປັນຜູ້ມີອາຍຸສັ້ນ. ຢາກສັ້ນ ໄປຂຸດຂີ້ນາຍດຸໆ ເພິ່ນວ່າ ສ້ອນໂຕໜ້ຽວຫັ້ນດຸໆ ມົກຮວກດຸໆ. ໂອ້ຍ ມັນປະຕິເສດຍາກເນາະ ແມ່ນບໍ່? ປະຕິເສດຍາກ ເຮັດຍາກເດ້ ເພາະວ່າເຮົາຕ້ອງດຳເນີນຊີວິດໄປ ໂດຍສະເພາະບ້ານເຮົາເມືອງເຮົານີ້ນະ ເວລາໃຊ້ຊີວິດເນີ້ຍ ປາສະຈາກການຂ້າສັດແລ້ວ ມັນຈະເຮັດຈັ່ງໃດຈະດຳເນີນຊີວິດໄປໄດ້? ເມື່ອເຈົ້າຈຳເປັນ ເຈົ້າກໍຕ້ອງຍອມຮັບຜົນຂອງມັນຄືກັນ. ບໍ່ມີຜູ້ໃດປະຕິເສດໄດ້. ເຖິງພະພຸດທະເຈົ້າຈະບໍ່ມາເວົ້າໄວ້ ມັນກໍເປັນຂອງມັນແບບນີ້. ພະພຸດທະເຈົ້າເວົ້າໄວ້ ມັນກໍເປັນຂອງມັນແບບນີ້ ເພາະມັນເປັນທຳມະຊາດແບບນີ້. ແມ່ນຫຼືບໍ່ແມ່ນ? ຢ່າມາວ່າອາຈານແຊມນີ້ແຫຼະມາເວົ້າ ບໍ່ແມ່ນຈັ່ງຊັ້ນເດ້. ພະພຸດທະເຈົ້າເພິ່ນເວົ້າໄວ້ ພະອົງເຄີຍຕັດໄວ້ແບບນີ້ວ່າ ພິກຂຸທັງຫຼາຍ ຕະຖາຄົດຈະອຸບັດຂຶ້ນມາໃນໂລກກໍຕາມ ບໍ່ອຸບັດຂຶ້ນມາໃນໂລກກໍຕາມ ທຳມະທາດນີ້ ທຳມະນິຍາມນີ້ ມັນກໍຕັ້ງຢູ່ຂອງມັນແບບນີ້ແຫຼະ. ແຕ່ຕະຖາຄົດອຸບັດຂຶ້ນມາໃນໂລກແລ້ວ ຮູ້ແຈ້ງແລ້ວ ຈຶ່ງມາບອກກ່າວ ສັ່ງສອນ ແນະນຳ ບັນຍັດ ແຕ່ງຕັ້ງ ເປີດເຜີຍ ກະທຳໃຫ້ຕື້ນຊື່ໆ. ບໍ່ແມ່ນວ່າພະພຸດທະເຈົ້າບໍ່ເວົ້າແລ້ວມັນຊິບໍ່ເປັນ ບໍ່ແມ່ນ. ພະພຸດທະເຈົ້າເວົ້າຈັ່ງເປັນ ບໍ່ແມ່ນ. ພະອົງຈະມາເວົ້າຫຼືບໍ່ມາເວົ້າກໍຕາມ ມັນເປັນຂອງມັນຢູ່ແບບນີ້. ຊັ້ນເນາະ ຂ້າມາຫຼາຍເຕີບແລ້ວເດ້ນີ້ ອັນນັ່ງຢູ່ເທິງນີ້ກໍຂ້າມາຫຼາຍເຕີບແລ້ວ. ຕອນອາດຕະມາບວດໃໝ່ໆ ຈີນມັນກໍເລີ່ມມັນແບກອັນຂ້າຍຸງຫັ້ນນະ ຊັອດຍຸງຫັ້ນນະ. ເຮົາກໍຊື້ມາແລ້ວເນາະ ບວດໃໝ່ບໍ່ຮູ້ເລື່ອງບໍ່ຮູ້ລາວ ຈັບມາກໍໄລ່ຂ້າຍຸງ ແຈດ ແຈດ ແຈດຢູ່ ໂອ້ຍ ຈັກກີ່ໂຕຕໍ່ກີ່ໂຕ ບາງໂຕບໍ່ຕາຍເປັນໝັນ ບາງໂຕກໍຕາຍ. ໃນວັດມັນຍຸງຫຼາຍເດ້ເນາະ ໂຕເຂົາເອີ້ນໂຕແມງນອງບໍ ອັນມັນຂຶ້ນ ມັກຂຶ້ນເຮືອນ ຂຶ້ນໂຕປວກຫັ້ນນະ ຂຶ້ນມັນກໍເປັນແຖວໄປເລີຍບໍ ຂຶ້ນມັນກໍດຳໄປໝົດນະ ໃບກ້ອນ ສີດຟາດໄປເລີຍ ຈົວ ແຂງກຶກເລີຍອັນໂຕນີ້ ເທື່ອລະເປັນພັນໆ ເປັນໝື່ນໆ ເບິ່ງແມ່ນຂ້າເຂົານີ້ ໂດຍທີ່ເຮົາບໍ່ຮູ້ໂຕຫັ້ນນະ. ຂະໜາດບວດແລ້ວເດ້ນີ້ ບໍ່ແມ່ນວ່າບວດແລ້ວຈະຮູ້ໄດ໋ ຍາດໂຍມ ຄັນບໍ່ສຶກສາບໍ່ຮູ້ໄດ໋ ແມ່ນບໍ່? ບໍ່ໄດ້ສຶກສາອີ່ຫຍັງອະ 3 ປີ ມີແຕ່ຟັງທຳອາຈານສົມພົບ ໂຊຕິປັນໂຍ ຟັງທຳອີ່ຫຍັງໜ້ອຍໜຶ່ງຊີ້ແຫຼະ ແລ້ວກໍໄປອ່ານວິໄນມຸກຫັ້ນຊື່ໆ ມັນບໍ່ທັນມີກັນລະຍານະມິດເນາະ ກໍຮູ້ໄດ໋ ຮູ້ມັນກໍຊິທົ່ວເຖິງຫຍັງ ອັນນ້ອຍໆສ່ຳຫັ້ນແມ່ນບໍ່ລະ? ຫຼາຍປີແລ້ວເຮັດແບບນີ້ 2-3 ປີ ໄປສຸມໄຟເລີຍ ປວກມັນເຂົ້າໄປໃນອັນນັ້ນໄດ້ ກວດໃບສັກ ໃບສັກມັນໄໝ້ດີບໍ່ດີນີ້ເນາະ ກວດໃບສັກເຂົ້າໄປ ກໍໄຟຕ່ອຍໃສ່ ໂອ້ຍ ຍິ້ມເສີຍ ກວດມັນໃສ່ອີກນະ ອັນກວດແມງໄມ້ເຂົ້າໄປໃສ່ ອັນກວດປວກເຂົ້າໄປໃສ່ໄຟນະ ເບິ່ງແມ້ ຍາດໂຍມ. ອັນນີ້ບໍ່ເວົ້າແຕ່ພວກແມ່ອອກຊ້ອນຮວກເດ້ ອາດຕະມາເວົ້າຮອດອາດຕະມາເອງພ້ອມເດ້. ເມື່ອອາດຕະມາເຮັດແບບນີ້ ອາດຕະມາກໍຕ້ອງຮັບຜົນຕາມທີ່ພະພຸດທະເຈົ້າເວົ້າໄວ້ນີ້ແຫຼະວ່າ ຫຼັງຈາກແຕກກາຍທຳລາຍແລ້ວ ຫາກມັນສົ່ງຜົນກໍຕ້ອງເຂົ້າເຖິງນະລົກ ພົ້ນຈາກນະລົກມາເປັນມະນຸດ ກໍຕາຍໄວ. ເຫັນບໍ່ ເດັກນ້ອຍບາງຄົນເກີດຂຶ້ນມາໃໝ່ໆ ເຂົາເອົາໄປຖິ້ມລົງຄອງພຸ້ນ ຕາຍແລ້ວ ແມ່ນບໍ່? ເປັນຫຍັງຄືເປັນແນວນັ້ນ? ໂອ້ ໂທດທີ່ເຂົາຂ້າສັດມາຫຼາຍ ມັນໄດ້ໂອກາດສົ່ງຜົນ ມັນກໍຕ້ອງເປັນແບບນີ້ ບໍ່ມີໃຜປະຕິເສດໄດ້. ບາງຄົນພໍ່ແມ່ຮັກສາດີໆຢູ່ໃນທ້ອງ ຕາຍຕັ້ງແຕ່ໃນທ້ອງ ເບິ່ງດູ. ບາງຄົນກຳລັງເປັນຕາຮັກເປັນຕາແພງ ຕາຍໄດ້ຍັງນ້ອຍ. ບາງຄົນກຳລັງໄດ້ກິນເຫື່ອກິນແຮງນະ 16 17 ປີ ກຳລັງແບກໄມ້ຫັນໆນີ້ນະ ກຳລັງໄຖນາເກັ່ງໆນີ້ນະ ກຳລັງໄປໃສ່ເບັດເປັນໆນີ້ເນາະ ຕາຍຈ້ອຍ. ເປັນຫຍັງຄືເປັນແນວນັ້ນ? ໂອ້ ເຂົາຂ້າສັດມາເອງ ບໍ່ມີຜູ້ໃດເຮັດໃຫ້ເຂົາດອກ ເຂົາເຮັດມາເອງ ເຂົາຕ້ອງຮັບຜົນຂອງເຂົາເອງ. ນີ້ເດີ ຈື່ໄດ້ແມ່ໃຫຍ່ເດີ. ຕົງກັນຂ້າມເດ້ ພະພຸດທະເຈົ້າຕັດວ່າ ມານົບເອີຍ ບຸກຄົນບາງຄົນໃນໂລກນີ້ມີຈິດໃຈອົບເອື້ອອາລີ ບໍ່ເຮັດຊີວິດສັດອື່ນໃຫ້ຕົກລ່ວງ ບໍ່ຂ້າສັດ ບໍ່ມີມືເປື້ອນດ້ວຍເລືອດ ວາງສາດຕາອາວຸດແລ້ວ ເຂົາຍຶດຖືກຳນັ້ນຢ່າງໜຽວແໜ້ນ ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງສຸຄະຕິໂລກສະຫວັນ. ແຕ່ເມື່ອເຂົາກັບມາເກີດເປັນມະນຸດອີກ ເຂົາຍ່ອມເປັນຜູ້ມີອາຍຸຍືນ. ນີ້ແຫຼະມານົບ ຂໍ້ປະຕິບັດອັນເປັນເຫດໃຫ້ມີອາຍຸຍືນ. ຢາກອາຍຸຍືນລະເຮັດແບບນີ້ ເພິ່ນວ່າ ຈຸດທູບ 16 ດອກ ໄປໃຕ້ຕົ້ນໄຮ ບໍ່ມີທີ່ອາຍຸຍືນນະ. ອັນນັ້ນເຂົາເອີ້ນງົມງາຍ. ຄັນອາຍຸຍືນແບບນັ້ນ ໂອ້ຍ ໄທບ້ານອີ່ຫຍັງກໍເນີ້ຍ ບ້ານຝັ່ງຖານໃຫຍ່ນີ້ຍືນໝົດ ເຮັດມາດົນແລ້ວເດ້ເນາະ ກໍບໍ່ປາກົດວ່າຍືນອີ່ຫຍັງ. ສະແດງວ່າອາດຈະບໍ່ຖືກເຫດຂອງມັນເນາະ. ເຮົາຕ້ອງເວັ້ນຈາກການຂ້າສັດ, ມັກປ່ອຍສັດ, ໃຫ້ຊີວິດສັດເປັນທານ, ເຮົາຈັ່ງຊິມີອາຍຸຍືນໄດ້. ຄັນມັນສົ່ງຜົນຫັ້ນນະ. ຕໍ່ໄປພະພຸດທະເຈົ້າຕັດວ່າ ມານົບເອີຍ ບຸກຄົນບາງຄົນໃນໂລກນີ້ ມັກບຽດບຽນສັດອື່ນດ້ວຍໄມ້ຄ້ອນ, ດ້ວຍກ້ອນດິນ, ດ້ວຍຝ່າມືເປັນຕົ້ນ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍ ທຸຄະຕິ ວິນິບາດ ນະລົກ. ແຕ່ເມື່ອເຂົາກັບມາເກີດເປັນມະນຸດອີກ ເຂົາຈະເປັນຜູ້ທີ່ມີໂລກໄພໄຂ້ເຈັບຫຼາຍ. ນີ້ແຫຼະມານົບ ຂໍ້ປະຕິບັດອັນເປັນເຫດໃຫ້ມີໂລກໄພໄຂ້ເຈັບຫຼາຍ. ຄັນຢາກປ່ວຍໄຂ້, ຢາກເປັນມະເຮັງ, ຢາກເປັນກະເພາະ, ຢາກເປັນເບົາຫວານ, ຢາກເປັນຄວາມດັນ, ຢາກເປັນໂລກເກົາ, ຢາກເປັນໂລກກະເພາະເປັນຕົ້ນນີ້ ບຽດບຽນສັດດຸໆ. ອັນນີ້ບໍ່ຂ້ານີ້ ໄປຕົບມັນ, ໄປຕີມັນ, ໄປທຳຮ້າຍມັນ ບໍ່ເຖິງຕາຍ ພໍ່ໃຫຍ່ ເອີ້ນວ່າບຽດບຽນສັດ. ຕາຍໄປແລ້ວຕົກນະລົກ, ເກີດມາເປັນມະນຸດຍັງໂລກໄພໄຂ້ເຈັບຫຼາຍຢູ່. ເດັກນ້ອຍບາງຄົນເກີດມາອອກຊີເຈນຍັດດັງແຫຼະ ແມ່ນບໍ່? ມີບໍ່ແບບນີ້? ມີ. ບາງຄົນເປັນໂລກປ້າງໂລກຫຍັງແຕ່ຍັງນ້ອຍໆ, ບາງຄົນເປັນໂລກປອດແຕ່ຍັງນ້ອຍໆ, ບາງຄົນເປັນໂລກຫົວໃຈແຕ່ນ້ອຍໆ, ແຕ່ເກີດມາເລີຍ ມັນຄືເປັນຈັ່ງຊັ້ນ. ໂອ້ ເຂົາບຽດບຽນສັດ. ອາດຕະມານຶກເຖິງຕົວເອງ ຕອນຍັງນ້ອຍຂີ້ດື້, ມັນມີຫຼອດດູດອັນ ເຂົາເອີ້ນອີ່ຫຍັງ ນ້ຳສົ້ມຫັ້ນນະ ແຕ່ກໍນ້ອຍໆ ອາດຕະມາຍັງນ້ອຍ ເບິ່ງ 30 ປີກ່ອນພຸ້ນດອກ ເນີ້ຍ ເອົາໄປສຽບນ້ຳສົ້ມແດງໆຫັ້ນນະ ມັນເປັນປ່ອງຢາງ ດູດເນາະ ດູດມາແລ້ວກໍມາລີດ ເຮັດແປໆ ໄປຈັບແມງແຄງໄດ້ມາກໍເດັດຕີນມັນ ເອົາໄປສຽບໃສ່ໜ້າເອິກມັນນີ້ນະ. ກໍຫຼິ້ນກັນນະ ຕາມພາສາເດັກນ້ອຍ ໃຫ້ມັນບິນ ມັນກໍບິນບໍ່ຂຶ້ນ ມັນກໍບິນຢູ່ຫັ້ນແມ່ນບໍ່? ດີໃຈພວກເຮົາ ແຕ່ມັນທຸກ ມັນທໍລະມານ. ເປັນຈັ່ງໃດລະເຮົາບັດນີ້? ຕຽມໂລດ ຕຽມ ຂາກໍຊິກຸດໄດ້ ຊິເອົາເອິກເຮືອໄປນຳມັນກາງຂີ້ດິນຫັ້ນແຫຼະ ໄປຂໍທານເຂົາກິນບັດນີ້. ຖ້າເບິ່ງເດີ ພວກເຮົາຄືກັນເດີ. ບາງເທື່ອຈັບແມງບີບຸມ ອາດຕະມາເອີ້ນຫັ້ນນະ ອັນມັນເປັນຄືຍົນທະຫານຫັ້ນນະ ຈັບໄດ້ປຶບ ເອົາໝາກຫຍ້າແທງກົ້ນມັນເດ້ນີ້ ບໍ່ໃຫ້ມັນຕາຍອະ ໂຍນໃຫ້ມັນບິນ ເບິ່ງດູຫັ້ນນະ ຄວາມຂີ້ດື້ອະ. ຖ້າເບິ່ງ ອັນນີ້ກໍໄດ້ ໄມ້ທີ່ສຽບກົ້ນນະ. ຖ້າເບິ່ງເດີ ຜູ້ໃດເຄີຍເຮັດນະ ລະວັງໂລດ ມັນສົ່ງຜົນນະ. ແລະໂລກໄພໄຂ້ເຈັບມັນຈະປ່ວຍໄຂ້ຢູ່ຫັ້ນແຫຼະ ດຽວກໍຖືກຜ່າຕັດ ດຽວກໍຖືກຜ່າຕັດຢູ່ນັ້ນແຫຼະ ຍາດໂຍມເອີຍ. ໄອ້ພວກທີ່ເຂົາໄປຜ່າຕັດເສີມຄວາມງາມນີ້ ມັນບໍ່ແມ່ນອີ່ຫຍັງເດ້ ເນີ້ຍ ໂທດຂອງການບຽດບຽນສັດນີ້ ເຮັດໃຫ້ເຂົາຕ້ອງເຈັບ ຕ້ອງໄດ້ຮັບຄວາມທຸກທໍລະມານ. ແຕ່ເຂົາບໍ່ຮູ້ ເຂົາຢາກງາມ ແຕ່ຕ້ອງໄປເຮັດ ເພາະອະກຸສົນມັນສົ່ງຜົນນະ. ເຫັນບໍ່? ບາງຄົນເສີມສວຍມາ 30 ຮອບແລ້ວກໍມີ ຖືກເຂົາຜ່າດັງ ບາງເທື່ອເນົ່າ ເອົາເຮັດໃໝ່. ເຂົາບໍ່ຮູ້ໂຕວ່າບາບສົ່ງຜົນໃຫ້ເຂົາ ແຕ່ເຂົາພໍໃຈໃນຄວາມທີ່ເປັນແບບນັ້ນ. ເຫັນບໍ່? ຂະໜາດວ່າເປັນຄົນປົກກະຕິດີໆ ແຕ່ໄດ້ນີ້ໄດ ບໍ່ມີໂລກ ແລ້ວມັນຍັງເຮັດໃຫ້ເຈັບໃຫ້ປວດທໍລະມານອີກ. ໂທດຂອງການບຽດບຽນສັດ ພວກເຮົາກໍລະວັງເດີ ລະວັງແດ່ນີ້ເນາະ. ຕົງກັນຂ້າມນີ້ລະ ພະອົງຕັດວ່າ ມານົບເອີຍ ບຸກຄົນບາງຄົນໃນໂລກນີ້ ບໍ່ບຽດບຽນສັດອື່ນດ້ວຍໄມ້ຄ້ອນ ດ້ວຍກ້ອນດິນ ດ້ວຍຝ່າມື ເປັນຄົນມີຈິດໃຈໂອບເອື້ອອາລີຕໍ່ສັດທັງຫຼາຍ. ເຂົາຍຶດຖືກຳນັ້ນຢ່າງໜຽວແໜ້ນ, ຫຼັງຈາກແຕກກາຍທຳລາຍໄປ, ຍ່ອມເຂົ້າເຖິງສຸຄະຕິໂລກສະຫວັນ. ແຕ່ຫາກເຂົາກັບມາເກີດເປັນມະນຸດອີກ, ເຂົາຈະເປັນຜູ້ທີ່ມີສຸຂະພາບພະລານາໄມສົມບູນ. ນີ້ແຫຼະມານົບ, ຂໍ້ປະຕິບັດອັນເປັນເຫດໃຫ້ມີສຸຂະພາບພະລານາໄມສົມບູນ. ບາງຄົນກະ ໂອ້ຍ ແຂງແຮງເອົາແທ້ເອົາວ່າ, ຈົນຮອດມື້ຕາຍຈັ່ງຕາຍເອົາຊື່ໆ. ອາດຕະມາມີພີ່ນ້ອງຢູ່ຜູ້ໜຶ່ງ ບໍ່ປ່ວຍບໍ່ໄຂ້ເລີຍພໍ່ໃຫຍ່, ບໍ່ເຄີຍໄດ້ໄປໂຮງໝໍກໍແລ້ວກັນ. ເອົ້າ ກໍບໍ່ວ່າດອກ, ອັນບໍ່ເປັນຫວັດບໍ່ເປັນໄອເລີຍກໍມີບາງຄັ້ງຫັ້ນນະ. ແຕ່ວ່າອັນໃຫ້ໄດ້ໄປໂຮງໝໍ ໄປຫາໝໍ ໄປປິ່ນປົວ ໄປນອນໂຮງໝໍ ບໍ່ມີເລີຍ, ສຸຂະພາບດີ. ແຕ່ວ່າຮອດຕອນຕາຍມາ ໄປຖອນແຂ້ວແມງ ຕາຍຈ້ອຍ. ມັນເປັນມະເຮັງນຳຊ່ອງປາກລະຕາຍຈ້ອຍ, ເບິ່ງແມ ບາດຊິຕາຍງ່າຍໆໜຶ່ງໄດ໋ຍາດໂຍມເອີຍ. ເຫັນບໍ່ນີ້? ເປັນຫຍັງເຂົາຄືສະບາຍໄປຈົນຮອດເຖົ້າ? ໂອ້ ເຂົາບໍ່ມັກຂ້າ ເຂົາບໍ່ມັກບຽດບຽນສັດໃນອະດີດຫັ້ນນະ, ມັນກໍສົ່ງຜົນໃຫ້ເຂົາມີສຸຂະພາບແຂງແຮງເນາະ. ຕ່າງກັນບໍ່ສອງຄົນນີ້? ຕ່າງກັນແລ້ວ. ພະຜູ້ມີພະພາກເຈົ້າຕັດຕໍ່ໄປວ່າ ມານົບເອີຍ, ບຸກຄົນບາງຄົນໃນໂລກນີ້ ເປັນຄົນມັກໂກດ, ມັກພະຍາບາດມາດຮ້າຍ, ຖືກຄົນອື່ນວ່າກ່າວຕັກເຕືອນແມ້ເລັກນ້ອຍກໍໂກດເຄືອງ, ຜູກໂກດພະຍາບາດມາດຮ້າຍ, ສະແດງອາການແຄ້ນເຄືອງໃຫ້ປາກົດ. ເຂົາຍຶດຖືກຳນັ້ນຢ່າງໜຽວແໜ້ນ, ຫຼັງຈາກແຕກກາຍທຳລາຍແລ້ວ, ຍ່ອມເຂົ້າເຖິງອະບາຍທຸກຄະຕິວິນິບາດນະລົກ. ແຕ່ເມື່ອເຂົາກັບມາເກີດເປັນມະນຸດອີກ, ເຂົາຈະເປັນຄົນທີ່ມີຜິວພັນວັນນະເສົ້າໝອງ, ບໍ່ຜ່ອງໃສ, ບໍ່ງົດງາມ, ບໍ່ໜ້າເບິ່ງ, ບໍ່ໜ້າຊົມ. ນີ້ແຫຼະມານົບ, ຂໍ້ປະຕິບັດອັນເປັນເຫດໃຫ້ມີຜິວພັນເສົ້າໝອງ, ບໍ່ຜ່ອງໃສ, ບໍ່ງົດງາມ. ບາງຄົນເກີດມາເປັນໂລກຜິວໜັງແຕ່ກຳເນີດ, ເຄີຍເຫັນບໍ່? ບາງຄົນເກີດມາໜ້າເຖົ້າເລີຍແມ່ອອກ. ມີເຄສເຂົາເດ້ນີ້ ເກີດມາລະເຖົ້າເລີຍ. ເປັນຫຍັງຄືເປັນແບບນັ້ນ? ມັກໂກດ, ຜົນຂອງຄວາມເປັນຜູ້ມັກໂກດ. ບາງຄົນເກີດມາເປັນໂລກຜິວໜັງແຕ່ກຳເນີດ, ດ່າງໝົດໂຕເລີຍນະ, ດ່າງໝົດ. ບາງຄົນນີ້ເປັນໂລກຂີ້ເຫັດ, ບາງຄົນເປັນໂລກຂີ້ທູດຄູດຖັງ, ບາງຄົນນີ້ຕົກກະ, ບາງຄົນນີ້ເປັນໄຝເປັນຟ້າແມ່ນບໍ່ພໍ່? ຂີ້ຮ້າຍທ້າຍເປ. ບາງຄົນນີ້ເປັນຮູດເນາະ, ບາງຄົນຜິວດຳແຫຼ້ບໍ່ແຫຼ້ນີ້ ແຫຼ້ງາມຄືນາງງາມຈັກກະວານເຂົາກໍໃຄເດີ້ ແຫຼ້ບໍ່ເປັນຕາເບິ່ງບາງຄົນນະ. ໃຄດອກມານີ້ມີແຕ່ຜູ້ແຫຼ້ງາມເດີ້ ແຕ່ອັນນັ້ນແຫຼ້ບໍ່ງາມຫັ້ນນະ ຂີ້ຮ້າຍທ້າຍເປ ເບິ່ງໃກ້ກໍບໍ່ໄດ້. ເພິ່ນເຄີຍເວົ້າເລື່ອງຂອງນາງປັນຈະປາປີ, ນາງປັນຈະປາປີ ເອີ້ນຊື່ລາວວ່ານາງບາບຫ້າປະການ. ປາກລາວບໍ່ຄືໝູ່, ໝູ່ນີ້ເປັນແບບນີ້ປາກ ແຕ່ປາກລາວບໍ່ຢູ່ຄືໝູ່. ແມ່ອອກລອງຄິດເອງວ່າມັນຢູ່ໃສປາກລາວຫັ້ນ, ອາດຈະມາຢູ່ຂ້າງນີ້ແມ່ອອກ, ປາກແຫວ່ງອີກຕ່າງຫາກນະເນາະ. ຕາໝູ່ເປັນແບບນີ້ ຕາລາວບໍ່ເປັນແບບນີ້. ລອງຄິດເບິ່ງວ່າຕາລາວບໍ່ຢູ່ບ່ອນໃດ, ເປັນລັກສະນະໃດຕາລາວຫັ້ນ. ໄອ້ດັງໝູ່ເປັນແບບນີ້ ແຕ່ດັງລາວບໍ່ຢູ່ບ່ອນນີ້ ມັນໄປຢູ່ບ່ອນອື່ນ. ລອງຄິດເບິ່ງວ່າເປັນແບບໃດ ແມ່ນບໍ່? ແຂນລາວບໍ່ເປັນຄືຄົນປົກກະຕິ, ຂາລາວບໍ່ຄືຄົນປົກກະຕິ, ເລີຍເອີ້ນລາວວ່ານາງປັນຈະປາປີ ຫຼື ປັນຈະປາປາ, ນາງບາບຫ້າປະການ. ເປັນຫຍັງລາວຈຶ່ງເປັນແບບນີ້? ໃນອະດີດຕະການລາວເຄີຍໄດ້ຖວາຍທານແກ່ພະປັດເຈກະພຸດທະເຈົ້າ ແບບບໍ່ເຕັມໃຈ. ເຕັມໃຈບໍ່ນີ້? ເຕັມໃຈເດ້ເນາະ. ເຕັມໃຈເດີ. ລະວັງເດ້ ໃຫ້ບໍ່ເຕັມໃຈ ມັນເກີດຈາກຄວາມໂກດ ມີໂທດຢູ່ເດ້. ມີພະປັດເຈກະພຸດທະເຈົ້າພະອົງໜຶ່ງ ເພິ່ນໄປບິນທະບາດ, ເພິ່ນບໍ່ຂຸດດິນແລ້ວຫັ້ນນະ, ເພາະວ່າພະນີ້ຂຸດດິນເປັນອາບັດປາຈິດຕີເນາະ. ເພິ່ນບໍ່ຂຸດດິນແລ້ວເພິ່ນຫັ້ນນະ, ເພິ່ນເປັນພະປັດເຈກ ເພິ່ນກໍເລີຍບໍ່ຂຸດດິນແລ້ວ, ຢ້ານສັດຢູ່ໃນດິນນັ້ນຊິມີອັນເປັນໄປ, ເພິ່ນກໍເລີຍບໍ່ຂຸດດິນ, ກໍເລີຍໄປບິນທະບາດ, ໄປຢືນຢູ່ໜ້າເຮືອນນາງອັນນັ້ນ. ລາວກໍເລີຍມາຖາມ ມາເຮັດຫຍັງ? ມາບິນທະບາດ. ບິນທະບາດຫຍັງ? ຢາກໄດ້ດິນໜຽວ. ໂອ້ຍ ສ່ຳດິນໜຽວກໍມາຂໍເນາະ. ໄປຫອບເອົາດິນໜຽວມາ. ເອົ້າ ວ່າຊັ້ນ, ໂຍນໃສ່ບາດຫັ້ນນະ. ລາວໂກດ ແຕ່ລາວໃຫ້ຢູ່. ຫຼັງຈາກຕາຍໄປແລ້ວ ມາເກີດໃນຊາດນີ້ ລາວກາຍເປັນຄົນຂີ້ຮ້າຍ ແຫຼ້ໆດຳໆ ໜ້າຄືຜີນີ້ບອກເອີຍ ເນາະ ໜ້ານະ ປາກບິດ ປາກບ້ຽວ ປາກແຫວ່ງ ດັງວືກ ຕາເຫຼ ແຂນຄົດແຂນໂຄ້ງ ບໍ່ຄືຄົນປົກກະຕິ. ແຕ່ວ່າຜູ້ໃດໄປຈັບລາວ ຕ້ອງມັກລາວທັນທີເລີຍ ໄປຈັບປຶບ ຕ້ອງມັກລາວ. ອານິສົງຂອງການຖວາຍດິນໜຽວ ເປັນເຫດໃຫ້ຜິວພັນລາວນີ້ ເວລາໄປຈັບຖືກສຳຜັດລາວນີ້ ໜ້າພໍໃຈ ຕ້ອງມັກ ຕ້ອງລຸ່ມຫຼົງລາວ. ແຕ່ຄັນເຫັນລາວຕ້ອງຂີ້ດຽດລາວ. ເປັນຫຍັງຈຶ່ງເປັນແບບນີ້ ຈຶ່ງເປັນສອງຢ່າງ? ເອົ້າ ການໃຫ້ທານນັ້ນນະ ມັນສົ່ງຜົນ ແມ່ນບໍ່? ແຕ່ເຈົ້າໂກດ ເຈົ້າເຄືອງ ເຈົ້າບໍ່ພໍໃຈ ມັນສົ່ງຜົນຄືກັນໃຫ້ເຈົ້າຂີ້ຮ້າຍ. ອັນນີ້ລະຫວ່າງພວກເຮົາຄືກັນ. ຈັກໜ້ອຍເຫຼືອໃຈຍາຄູ ຂໍກະໂດກ ຂໍກະດໍ້ກະເດຍ ຂໍແທ້ຂໍວ່າ ຂໍບໍ່ຮູ້ໂມງບໍ່ຮູ້ຍາມ. ເອົາ ເອົາໄປ ເພິ່ນວ່າ ເອົາຄິ້ວເອົາຄົດມາ ເຂົາຊິວ່າບາງຄົນເນາະ. ຮ້າຍພ້ອມຫັ້ນນະ ລະວັງເດີ ລະວັງເດີ. ແຕ່ວ່າໄທບ້ານເຮົານີ້ຄືຊິບໍ່ເປັນດອກ ອາດຕະມາວ່າ. ໄທບ້ານອື່ນ ໄທວຽງຈັນພຸ້ນດອກຊິເປັນ ແຖວນີ້ຄືຊິບໍ່ເປັນ. ຈັກໜ້ອຍກໍຊິພາກັນມາລຸມເດ້ເນາະ ເມືອບໍ່ໄດ້ເດ້ນີ້. ໄທບ້ານນີ້ບໍ່ເປັນ ບໍ່ເປັນຈັກຢ່າງດອກ ອາດຕະມາເວົ້າມານີ້ ມີແຕ່ໄທວຽງຈັນພຸ້ນເປັນເດີ. ຕົງກັນຂ້າມນີ້ແຫຼະ ພະພຸດທະເຈົ້າເວົ້າແບບນີ້ວ່າ ມານົບເອີຍ ບຸກຄົນບາງຄົນໃນໂລກນີ້ ເປັນຄົນບໍ່ມັກໂກດ ເຖິງຖືກຄົນອື່ນວ່າກ່າວຕັກເຕືອນແມ້ຫຼວງຫຼາຍ ກໍບໍ່ໂກດເຄືອງ ບໍ່ຜູກໂກດ ບໍ່ພະຍາບາດມາດຮ້າຍ ບໍ່ສະແດງອາການແຄ້ນເຄືອງໃຫ້ປາກົດ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງສຸຄະຕິໂລກສະຫວັນ. ແຕ່ຖ້າຫາກກັບມາເກີດເປັນມະນຸດອີກ, ເຂົາຈະເປັນຄົນທີ່ມີຜິວພັນວັນນະງົດງາມ ຜ່ອງໃສ ໜ້າເບິ່ງໜ້າຊົມ. ນີ້ແຫຼະຂໍ້ປະຕິບັດອັນເປັນເຫດໃຫ້ມີຜິວພັນວັນນະງົດງາມຜ່ອງໃສ. ຢາກງາມບໍ່? ຢາກງາມບໍ່ທາງຫຼັງຫັ້ນນະ? ແມ່ນຜູ້ກົ້ມໜ້າຢູ່ຫັ້ນນະ? ຢາກງາມຢູ່ບໍ່? ຢາກເປັນຄົນງາມ ຢ່າວູ່ວາມໂກດງ່າຍ. ມີເມດຕາ. ເມດຕາແປວ່າມີຄວາມຮັກຄວາມແພງໃຫ້ໝູ່ຢູ່ດຸໆ ຢູ່ເລື້ອຍໆ. ເຫັນຜູ້ໃດກໍຕາມ, ເຫັນພໍ່ເຫັນແມ່ ເຫັນລູກເຫັນເຕົ້າ ເຫັນເພື່ອນມິດສະຫາຍ, ເຫັນສັດເດຍລະສານກໍຕາມ, ເຫັນຜູ້ໃດຜູ້ໜຶ່ງກໍຕາມ, ຂໍໃຫ້ເຈົ້າມີຄວາມສຸກເດີ, ຂໍໃຫ້ເຈົ້າມີຄວາມສຸກເດີ, ນຶກໃນໃຈຫັ້ນນະ. ເກີດມາຊາດໃດຈະງາມຂຶ້ນ. ແລະ ປັດຈຸບັນນີ້ນະ ພະພຸດທະເຈົ້າບອກວ່າ ຫຼັບເປັນສຸກ ຕື່ນເປັນສຸກ ບໍ່ຝັນຮ້າຍ, ຄົນທັງຫຼາຍຮັກ, ອະມະນຸດທັງຫຼາຍຮັກ, ເທວະບຸດເທວະດາ ພະຍານາກ ພະຍາແຖນຮັກ, ເທວະດາຮັກສາພ້ອມເນາະ. ບໍ່ຕາຍດ້ວຍສາດຕາອາວຸດ ດ້ວຍຢາພິດ ດ້ວຍໄຟ, ຜິວພັນຜ່ອງໃສ, ຜິວໜ້າຜ່ອງໃສ ເພິ່ນວ່າ. ສະມາທິຕັ້ງໝັ້ນໄດ້ໄວ, ບໍ່ຫຼົງກະທຳກາລະ. ແຕ່ຖ້າຫາກເຮັດຈົນຈະເລີນຊານໄດ້, ໄດ້ຊານກໍຈະໄປພົມມະໂລກ, ຫາກບໍ່ບັນລຸທຳເບື້ອງສູງ. ອັນນີ້ອານິສົງຂອງເມດຕາ. ແຕ່ວ່າເກີດມາຊາດໃດງາມແນ່ນອນ. ອັນເຮົາເຫັນເຂົາງາມໆຫັ້ນນະ, ເຂົາບໍ່ມັກໂກດ. ໄອ້ຄົນເຮົານີ້ເນາະ, ຫຼຽວເບິ່ງໄກໆວ່າມັນອຶ່ງຢືນ, ຂີ້ຮ້າຍແລ້ວບໍ່ພໍ, ລົງພຸງພ້ອມ. ຂີ້ຮ້າຍບໍ່ແບບນີ້? ຍ້ອນຫຍັງຈຶ່ງເປັນແບບນັ້ນນະ? ເອົ້າ ເຂົາເຈົ້າມັກໂກດມັກເຄືອງເນາະ, ແຫຼ້ບໍ່ແຫຼ້ ດຳບໍ່ດຳ, ລົງພຸງອີກຕ່າງຫາກ. ອຶ່ງຢືນກໍບໍ່ປານບາງຄົນຫັ້ນເນາະ. ຄັນຊັ້ນເດີ ເດັກນ້ອຍທາງຫຼັງເດີ, ຄັນຢາກເກີດມາຊາດໃດເປັນຄົນງາມໆ ເປັນຄົນຫຼໍ່ໆນີ້ ຢ່າໂກດພໍ່ ຢ່າໂກດແມ່ ຢ່າໂກດອ້າຍເອື້ອຍ ຢ່າໂກດເອື້ອຍຄູ່ອ້າຍຄູ່ ຢ່າໂກດໝູ່. ຄັນໂກດປຶບກໍຕ້ອງຟ້າວໃຫ້ມັນເຊົາ, ຟ້າວຖິ້ມມັນ, ຟ້າວນຶກເຖິງແຕ່ສິ່ງທີ່ດີໆ. ເກີດມາຊາດໃດພວກເຮົາຈະເປັນຄົນຈົບຄົນງາມກັນເນາະ. ພະອົງຕັດຕໍ່ໄປວ່າ ມານົບເອີຍ, ບຸກຄົນບາງຄົນໃນໂລກນີ້ ເປັນຄົນມັກອິດສະຫຍາ, ມັກອິດສາ, ມັກອິດສາລິດສະຫຍາໃນລາບສັກກາລະຄຳສັນລະເສີນ ການກາບໄຫວ້ບູຊາຂອງຄົນອື່ນ. ເຂົາຍຶດຖືກຳນັ້ນຢ່າງໜຽວແໜ້ນ, ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍທຸກຄະຕິວິນິບາດນະລົກ. ແຕ່ຖ້າຫາກເຂົາກັບມາເກີດເປັນມະນຸດອີກ, ເຂົາຈະເປັນຄົນອັບປະຍົດ, ຄືບໍ່ມີຍົດ, ບໍ່ມີບໍລິວານ. ນີ້ແຫຼະມານົບ, ຂໍ້ປະຕິບັດອັນເປັນເຫດໃຫ້ເປັນຄົນອັບປະຍົດ, ບໍ່ມີຍົດສັກບໍລິວານ. ຊັ້ນຕຳແໜ່ງກໍບໍ່ມີເພິ່ນເນຍ, ບໍລິວານ, ມິດສະຫາຍ, ຄົນຮັບໃຊ້ຕ່າງໆ ບໍ່ມີ. ຍ້ອນຫຍັງ? ອິດສາໝູ່. ເຄີຍເປັນບໍ່ພວກເຮົາອະ? ເຂົາຖືກເລກ 18 ຕື້ ອິດສາເຂົາບໍ່? ແທ້ບໍ່? ຢ້ານມີຢູ່ດອກ ອາດຕະມາວ່າ ອິດສາໝູ່. ບາງຄົນເປັນເດ້ເນາະ ບໍ່ແມ່ນແຕ່ຍາດໂຍມເດີ. ໂອ້ຍ ພະສົງອົງຄະເຈົ້ານີ້ກໍເປັນເດ້. ບາງເທື່ອກໍຍັງແອບອິດສາອາຈານບຸນທະວີ ລາວຄືມີໂຍມອຸປະຖາກດີແທ້ນີ້ ພາເຮັດບຸນຕະຫຼອດ ອິດສາລາວຢູ່ເດ້ບາງເທື່ອກໍໄດ້. ແຕ່ວ່າອິດສາບໍ່ດົນດອກຂ້ານ້ອຍນະ ຮູ້ວ່າມັນມີໂທດກໍ ໂອ້ຍ ເຊົາໆ ບໍ່ອິດສາໝູ່ດອກ ດຽວຊິບໍ່ມີຍົດ ບໍ່ມີບໍລິວານອີ່ຫຍັງ. ປະຕິເສດບໍ່ໄດ້ດອກ ພວກເຮົາເປັນປຸຖຸຊົນແມ່ນບໍ່? ຍັງບໍ່ບັນລຸໂສດາບັນເທື່ອ ມັນຕ້ອງມີຂຶ້ນມາໜ້ອຍໜຶ່ງ. ແຕ່ວ່າຜູ້ທີ່ສະຫຼາດ ຜູ້ທີ່ຟັງທຳຂອງພະອະລິຍະເຈົ້າມາແລ້ວຈະຮູ້ ໂອ້ ມັນບໍ່ແມ່ນນະ ກໍປັບປຸງມັນໄດ້. ຜູ້ໃດມັກອິດສາໝູ່ ເຫັນໝູ່ມີລາບສັກກາລະອິດສາ, ໝູ່ໄດ້ຍົດໄດ້ຊັ້ນໄດ້ຕຳແໜ່ງອິດສາ, ໝູ່ມີຄົນກາບໄຫວ້ສັກກາລະບູຊາຫຼາຍອິດສາ, ມີໂທດເດ້. ໂດຍສະເພາະພະສົງເຂົາເຈົ້ານີ້ເນາະ ລະວັງຂະໜາດເດ້. ພະສົງເຂົາເຈົ້ານີ້ ເຫັນຄູບາອາຈານອົງອື່ນມີຄົນເຂົ້າໄປກາບໄຫວ້ສັກກາລະບູຊາ, ເຫັນເພິ່ນໄດ້ດີມີສຸກ ອິດສາເພິ່ນນີ້, ເພິ່ນແຮ່ງຜູ້ມີສິນຊະແມ່ນບໍ່? ລະວັງເລີຍໂຕນີ້ ນະລົກໄດ໋ ຂ້ານ້ອຍໄດ໋ ນະລົກໄດ໋. ບາງຄົນອິດສາແລ້ວບໍ່ພໍໄດ໋ ພະຍາຍາມກີດກັນ ພະຍາຍາມບຽດບຽນຊັບໝູ່ກໍມີເດ້. ເຄີຍມີເລື່ອງລາວເກີດຂຶ້ນໃນສະໄໝພຸດທະການ ມີພະອົງໜຶ່ງເປັນຄົນຂໍທານ. ນັບຕັ້ງແຕ່ລາວມາເກີດໃນທ້ອງແມ່ລາວ, ແມ່ລາວບໍ່ເຄີຍກິນເຂົ້າອີ່ມທ້ອງຈັກມື້ເລີຍ ຕັ້ງແຕ່ຢູ່ໃນທ້ອງນັ້ນ. ເກີດອອກມາແລ້ວ ແມ່ນີ້ຂໍທານກິນກໍລຳບາກ. ພໍຍ່າງໄດ້ໄປເປັນແລ້ວ ຢູ່ນຳກັນບໍ່ໄດ້ເຮົາລະ ລູກເອີຍ ວ່າຊັ້ນ ເອົາກະໂປະເກົ່າໆໃຫ້ ເອົາ ໄປຂໍທານກິນໃຜກິນມັນຫັ້ນເດີ ບ່ອນເຂົາມັກເປີດໂຮງທານ ໄປຂໍເອົາ. ແຍກທາງກັນເລີຍ ແມ່ກັບລູກ. ຫຼັງຈາກແຍກທາງແລ້ວ ຈັ່ງຄ່ອຍກິນເຂົ້າອີ່ມ. ຖ້າເອົານີ້ລາວກໍລຳບາກແຫຼະ ກິນເຂົ້າບໍ່ອີ່ມຈັກຄາບ ໄປຂໍທານກິນຫັ້ນນະ. ມື້ໜຶ່ງພະສາລີບຸດໄປເຫັນ ເຫັນລາວລຳບາກແຮງ ກໍເລີຍຖາມລາວ ນ້ອຍເອີຍ ບວດຊະບໍ່ດີບໍ່ ເຈົ້າລຳບາກປານນີ້? ໂອ້ຍ ພະຄຸນເຈົ້າເອີຍ ຊິໃຫ້ບວດໄດ້ຈັ່ງໃດ ຂ້ານ້ອຍ ຜ້າກໍບໍ່ມີ ບາດກໍບໍ່ມີ ຊິເອົາມາແຕ່ໃສ ວ່າຊັ້ນ. ໃຜຊິໃຫ້ຂ້ານ້ອຍບວດ? ຂ້ານ້ອຍທຸກຍາກ ຂໍທານຢູ່ປານນີ້. ບໍ່ເປັນຫຍັງລະ ຂ້ອຍມີ ຂ້ອຍຊິໃຫ້ເຈົ້າບວດ. ບວດບໍ່? ຄັນມີຂ້ານ້ອຍບວດ. ຕັດສິນໃຈບວດເນາະ. ຫຼັງຈາກບວດແລ້ວ ຂະໜາດບວດແລ້ວຍັງບໍ່ມີເຂົ້າກິນອີ່ມທ້ອງນະ ດຽວນີ້ນະ ແມ່ອອກເອີຍ. ຍ່າງໄປບິນທະບາດໄປນຳຫຼັງໝູ່ ເຂົາຖວາຍແຕ່ທາງໜ້າເໝິດ ບໍ່ຮອດຕົວເອງຊ້ຳ. ມື້ໃໝ່ມາໝູ່ອີ່ຕົນ ເອົາ ໃຫ້ໄປທາງໜ້າຊະ. ຍ່າງໄປທາງໜ້າ ໝູ່ໃສ່ໄປແຕ່ທາງຫຼັງ ບາດນີ້ໃສ່ບາດ ເບິ່ງແມ ແມ່ອອກ ເບິ່ງແມ ເຮັງຮ້າຍປານໃດຄົນເຮົາອະ. ໝູ່ໃສ່ໄປແຕ່ທາງຫຼັງ ເອົາໃຫ້ໄປຢູ່ເຄິ່ງກາງຊະ. ໄປຢູ່ເຄິ່ງກາງ ໝູ່ໄປໃສ່ຫົວກັບທ້າຍເຂົາມາ ບາດນີ້ບໍ່ຮອດຕົວເອງຈ້ອຍ ຮອດຕົວເອງກໍນ້ອຍໆແລ້ວຫັ້ນນະ. ເລີຍກິນເຂົ້າບໍ່ອີ່ມຈັກເທື່ອ. ມື້ສຸດທ້າຍມາ ພະສາລີບຸດໄປພິຈາລະນາເບິ່ງ ໂອ້ຍ ທ້າວອັນນີ້ຊິຕາຍແລ້ວ ພະອົງນີ້ຊິຕາຍແລ້ວ ວ່າຊັ້ນ. ຊິຕາຍມື້ນີ້ແຫຼະ ແຕ່ກິນເຂົ້າບໍ່ອີ່ມຈັກຄາບ. ບອກວ່າຕົວເປັນລູກສິດຕົວເອງເດ້ເນາະ ເຈົ້າຢູ່ນີ້ເດີ ເຈົ້າບໍ່ຕ້ອງບິນທະບາດມື້ນີ້ ຂ້ອຍຊິບິນທະບາດມາໃຫ້ສັນ ວ່າຊັ້ນ. ພະສາລີບຸດອອກໄປແຕ່ເຊົ້າ ທຳມະດາເພິ່ນບໍ່ໄປບິນທະບາດເຊົ້າເດ້ອົງນີ້. ພະອົງອື່ນບິນທະບາດເໝິດ ເພິ່ນຈະເລາະເກັບກວາດຂີ້ເຫຍື້ອ ມ້ຽນສິ່ງທີ່ພະເຮັດບໍ່ລະອຽດ. ແຕ່ມື້ນີ້ອອກໄປແຕ່ເຊົ້າ ຢາກໄດ້ອາຫານມາໃຫ້ລູກສິດ. ເພິ່ນກໍອອກໄປແຕ່ເຊົ້າ ໄປບິນທະບາດ ໄດ້ອາຫານມາ ຝາກພະກັບມາ ເຈົ້າເອົາອາຫານນີ້ໄປໃຫ້ລູກສິດຂ້ອຍເດີ. ພະເອົາມານຳທາງໄປສັນຈ້ອຍ ບໍ່ຮອດ. ລາວກໍສັນຢູ່ເຮືອນນີ້ ອັນນັ້ນ ແລ້ວກໍກັບມາ. ພໍກັບມາຮອດ ອາວຸໂສ ໄດ້ສັນແລ້ວບໍ່? ບໍ່ ຂ້ານ້ອຍ. ເອົ້າ ຂ້ອຍຝາກມາໃຫ້ເຈົ້າແລ້ວເດ້. ບໍ່ຮອດ ວ່າຊັ້ນ. ໂອ້ຍເນາະ ກຳນີ້ເນາະ ກຳມັນຄືເຮັງຮ້າຍຂະໜາດນີ້ເດ້ເນາະ ວ່າຊັ້ນ. ອ້າວ ບໍ່ເປັນຫຍັງ ຂ້ອຍຈະໄປບິນທະບາດອີກ. ມັນສວຍລະ ເຂົາບໍ່ເຫຼືອອາຫານແລ້ວ ເຂົາຖວາຍຄູບາອາຈານອົງອື່ນໝົດແລ້ວ. ແຕ່ວ່າກໍຍັງມີຄົນເອົາພວກນ້ຳເຜິ້ງນ້ຳອ້ອຍໃສ່ບາດ. ເພິ່ນກໍເລີຍຈັບເອົາມາກັບຕົວເອງເລີຍ ໃສ່ບາດເພິ່ນກັບມາ. ອາວຸໂສ ເຈົ້າບໍ່ຕ້ອງເອົາໄປ ຂ້ອຍຊິຈັບໄວ້ນີ້ ເຈົ້າມາສັນເລີຍ. ພະສາລີບຸດກໍຈັບບາດໄວ້ ລາວກໍສັນໃນບາດທີ່ພະສາລີບຸດຈັບໄວ້ ຈັ່ງຄ່ອຍອີ່ມມື້ນັ້ນນະ. ພໍອີ່ມແລ້ວບໍ່ດົນ ຕາຍ ຕາຍເນາະ. ໄດ້ສັນອີ່ມຄາບດຽວແຕ່ຕາຍໃນຊີວິດຂອງລາວນັ້ນນະ. ເພິ່ນກໍເລີຍອະທິບາຍ ເພິ່ນເລີຍເລົ່າເລື່ອງຂອງລາວວ່າ ອະດີດຕະຊາດລາວເຄີຍເປັນຫຍັງ? ລາວເຄີຍເປັນພະອົງໜຶ່ງ ເຄີຍບວດເປັນພະອົງໜຶ່ງ ເປັນເຈົ້າອາວາດ. ອາຈານວີໜ້າຈະບໍ່ແມ່ນເຈົ້າອາວາດດອກເນາະ ແຕ່ເຈົ້າອາວາດພຸ້ນແຫຼະ ວັດຖ້ຳພະພຸ້ນແຫຼະ ບໍ່ແມ່ນເຈົ້າອາວາດນີ້ ລະວັງເດີເຈົ້າອາວາດນີ້ເດີ. ເປັນເຈົ້າອາວາດ. ພະອະລະຫັນອົງໜຶ່ງກໍເລີຍເດີນທາງມາ ມາຂໍພັກນຳ. ເພິ່ນກໍເລີຍວ່າ ນິມົນເດີຂ້ານ້ອຍ ນິມົນພັກ. ຫຼັງຈາກພັກລຽບຮ້ອຍແລ້ວ ພາໄປບິນທະບາດ. ໄປບິນທະບາດລະຍາດໂຍມຫັ້ນນະ ເຫຼື້ອມໃສສັດທາພະອະລະຫັນນັ້ນບັດນີ້ ເວົ້າດີ ເຮັດດີ ຖວາຍອາຫານດີ ບັດນີ້ເຫຼືອໃຈເນາະ ເຫຼືອໃຈ ອິດສາເພິ່ນ. ຕື່ນມື້ໃໝ່ມາ ເອົາເລັບມືໄປເຄາະລະຄັງໜ້ອຍໜຶ່ງ ຢ້ານເພິ່ນຄິດວ່າເພິ່ນບໍ່ຕື່ນຫັ້ນນະ ລະຟ້າວໜີໄປແຕ່ເຊົ້າພ້ອມ. ພໍໄປບິນທະບາດແຕ່ເຊົ້າ ຍາດໂຍມກໍຖາມ ອາຈານ ພະອາຄັນຕຸກະຄືບໍ່ມາ ຂ້ານ້ອຍມື້ນີ້ ພະແຂກຄືບໍ່ມາມື້ນີ້ນະ ວ່າຊັ້ນ. ໂອ້ຍ ຂີ້ຄ້ານພະອົງນັ້ນນະ ເພິ່ນວ່າ ຂ້ອຍເຄາະລະຄັງບັກແຮງບໍ່ຕື່ນ. ເອົາມືໄປເຄາະມັນຊິແຮງໆຈັ່ງໃດ ອັນເພິ່ນຂີ້ຕົວະຫັ້ນນະ. ຢ້ານເພິ່ນມາລະ ຢ້ານໄດ້ລາບສັກກາລະ ອິດສາເຂົາ ກໍເລີຍຖວາຍອາຫານໄປ. ເພິ່ນສັນອີ່ມແລ້ວລຽບຮ້ອຍ ຊາວບ້ານກໍເລີຍຖວາຍອາຫານເພີ່ມ ຂໍຝາກອາຫານນີ້ໄປຖວາຍອາຈານອົງນັ້ນໄດ້ບໍ່? ພະແຂກໄດ້ບໍ່? ເພິ່ນເປັນແຂກ ຢ້ານເພິ່ນໄປບິນທະບາດບໍ່ໄດ້ ວ່າຊັ້ນ. ເອີ ເອົາມາໂລດ. ຄັນບໍ່ຮັບຝາກ ກໍຢ້ານເຂົາເວົ້າໃຫ້ວ່າຕົວເອງນີ້ຊັງພະອົງນັ້ນ. ຮັບຝາກມາ ໄປຮອດລະຫວ່າງທາງ ຊິກິນກໍອີ່ມແລ້ວ ພໍດຸ ຊິເທລົງນ້ຳກໍຢ້ານມັນໄຫຼໄປ ຊາວບ້ານເຫັນ. ເອົາລະ ຊິຝັງລົງຂີ້ດິນນີ້ກະກໍ່ໄຟເຜົາຊະເລີຍ ເພິ່ນວ່າ. ເພິ່ນກໍເລີຍເທອາຫານລົງ ແລ້ວກໍດັງໄຟເຜົາເລີຍ. ພະອະລະຫັນອົງນັ້ນພິຈາລະນາເບິ່ງເຫັນວ່າ ໂອ້ ພະອົງນີ້ເນາະ ອັນຕະພານເນາະ ວ່າຊັ້ນ. ຄັນຢູ່ດົນຕໍ່ໄປນີ້ ລາວຈະບາບຫຼາຍກວ່ານີ້ອີກ ກໍເລີຍໜີແລ້ວ. ເພາະເຫດທີ່ລາວອິດສາເພິ່ນນັ້ນນະ ອິດສາໃນລາບສັກກາລະ ຕາຍໄປແລ້ວຕົກນະລົກໝົກໄໝ້. ເກີດມາຊາດກ່ອນໜ້ານັ້ນມາເປັນຍັກ ໄດ້ກິນນັ້ນ ບ້ານອາດຕະມາເອີ້ນວ່າໄສ້ແຮ່ ຄັນພໍ່ອອກແມ່ອອກເອີ້ນວ່າຫຍັງກໍບໍ່ຮູ້ນະ ອາດຕະມາເອີ້ນວ່າໄສ້ແຮ່. ໄດ້ກິນໄສ້ແຮ່ຂອງຄົນອີ່ມຄາບດຽວແລ້ວຕາຍ ຍັກຕົວນັ້ນນະ. ມາເກີດອີກຊາດໜຶ່ງເປັນໝາ ໄດ້ກິນຮາກຂອງຄົນອື່ນອີ່ມເທື່ອດຽວແລ້ວຕາຍ ເຫຼືອນັ້ນບໍ່ເຄີຍອີ່ມຈັກເທື່ອ. ໂທດທີ່ລາວເຮັດນະ ຕົກນະລົກໝົກໄໝ້ແລ້ວບໍ່ພໍ ເກີດມາໃນພົບກັນດານຍັງທຸກທໍລະມານອີກ. ຊາດສຸດທ້າຍນີ້ນະ ຍັງດີທີ່ລາວຍັງມີອຸປະນິໄສໃນການບວດ ສັ່ງສົມບາລະມີຢູ່ ຍັງເປັນປັດໄຈໃຫ້ລາວບັນລຸເປັນພະອະລິຍະເຈົ້າ. ແຕ່ວ່າລາວຕ້ອງຕາຍແບບອະນາຖາ ກໍຍ້ອນວ່າໂທດຂອງການຂ້າສັດນຳ ແລະ ໂທດຂອງການທີ່ລາວອິດສາໃນລາບສັກກາລະຂອງຄົນອື່ນ. ບໍ່ມີຍົດສັກ ບໍ່ມີບໍລິວານອີ່ຫຍັງ ແລະ ອາຫານຫວານຄາວກິນກໍບໍ່ມີ ເພາະໄປຕັດລາບຂອງຄົນອື່ນ. ເຫັນບໍ່ນີ້? ອິດສາເຂົາໄປຕັດລາບເຂົາພ້ອມນີ້ ມັນເປັນແບບນີ້. ລະວັງເດີ ພວກເຮົານີ້ກໍໄດ້ເດີ. ໂອ້ຍ ເອົາອາຫານແຊບໆນີ້ໄປໃຫ້ຍາຄູອົງນັ້ນກ່ອນນາ. ໂອ້ຍ ເພິ່ນບໍ່ມັກດອກອົງນັ້ນ ເອົາມາພີ້. ລະວັງ ລະວັງເນາະ ລະວັງໄດ໋. ອາຈານວີກໍລະວັງເດ້ ກໍໄດ້ເປັນເຈົ້າອາວາດນັ້ນນະ. ອົງອື່ນຄືກັນເນາະ ກໍໄດ້ ເຈົ້າອາວາດວັດອື່ນກໍຕ້ອງລະວັງ ຕົວເອງກໍເປັນຄືກັນເດ້ນີ້. ຕ້ອງລະວັງໜ້ອຍໜຶ່ງ ມັນມີໄດ້ຫັ້ນນະ ມັນມີໄດ້. ຄັນເຮົາຄິດບໍ່ທັນນີ້ ບາບເກີດໃນໃຈຂອງເຮົາ ແຮ່ງຄິດບໍ່ດີ ອິດສາຜູ້ມີສິນແຮງອີກແຫຼະ. ເອົາລະ ຊາດນັ້ນອາດຈະບໍ່ເປັນຫຍັງ ແຕ່ຕໍ່ໄປໃນອະນາຄົດມັນຈະເປັນແບບນັ້ນ. ອັນນີ້ໂທດເດີນີ້ເດີ. ຢາກບໍ່? ຢາກອັບປະຍົດບໍ່? ອິດສາໝູ່ດຸໆເດີ. ຄັນບໍ່ຢາກອັບປະຍົດກໍຟັງຕໍ່. ພະພຸດທະເຈົ້າບອກວ່າ ມານົບບຸກຄົນບາງຄົນໃນໂລກນີ້ ເປັນຜູ້ທີ່ບໍ່ອິດສາ ບໍ່ລິດສະຫຍາໃນລາບສັກກາລະ ຄຳສັນລະເສີນ ການກາບໄຫວ້ບູຊາຂອງຄົນອື່ນ. ມີແຕ່ຊື່ນຊົມຍິນດີໃນການກາບໄຫວ້ສັກກາລະ ໃນລາບສັກກາລະຂອງຄົນອື່ນ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງສຸຄະຕິໂລກສະຫວັນ, ແຕ່ຫາກກັບມາເກີດເປັນມະນຸດອີກ, ເຂົາ ຍ່ອມເປັນຜູ້ມີຍົດສັກ ມີບໍລິວານຫຼາຍ. ນີ້ແຫຼະຂໍ້ປະຕິບັດອັນເປັນເຫດໃຫ້ມີຍົດສັກບໍລິວານຫຼາຍ. ບາງຄົນເນາະ ຍາດຕິກາວົງສາຫຼາຍໆ ແມ່ນບໍ່? ພວກພ້ອງເຜົ່າພັນຫຼາຍໆ ມີຍົດຖາບັນດາສັກສູງສົ່ງ ໄດ້ເປັນເຈົ້າຟ້າມະຫາກະສັດ ໄດ້ເປັນເສນາອາມາດ ມະຫາອາມາດ. ຍ້ອນຫຍັງ? ເຂົາບໍ່ອິດສາຄົນອື່ນ. ຄັນພວກເຮົາຢາກເປັນແບບນັ້ນ ພວກເຮົາກໍຕ້ອງເລີກອິດສາຄົນອື່ນໄດ້ແລ້ວເດ້. ເດີ ເຊົາເດີ. ອີກຢ່າງໜຶ່ງ ພະພຸດທະເຈົ້າຕັດວ່າ ມານົບບຸກຄົນບາງຄົນໃນໂລກນີ້ ເປັນຄົນທີ່ຂີ້ຖີ່ ບໍ່ໃຫ້ເຂົ້າໃຫ້ນ້ຳ ບໍ່ໃຫ້ຍານພາຫະນະ ຜ້າຜ່ອນທ່ອນສະບາຍ ເຄື່ອງໄລ້ທາດອກໄມ້ ເຄື່ອງລູບທາຂອງຫອມ ທີ່ຢູ່ທີ່ນອນ ປະທີບໂຄມໄຟແກ່ສະມະນະພາມເລີຍ. ເຂົາຍຶດຖືກຳນັ້ນຢ່າງໜຽວແໜ້ນ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ແຕ່ຫາກເຂົາກັບມາເກີດເປັນມະນຸດອີກ ເຂົາຍ່ອມເປັນຄົນທຸກຈົນອະນາຖາ. ນີ້ແຫຼະ ມານົບຂໍ້ປະຕິບັດອັນເປັນເຫດໃຫ້ເປັນຄົນທຸກຍາກ. ທຸກຍາກລຳບາກຂາດເຂີນນີ້ ມັນບໍ່ແມ່ນຍ້ອນຢ່າງອື່ນເນາະ, ຍ້ອນພວກເຮົາບໍ່ມັກໃຫ້ທານມາໃນອະດີດ. ແບ່ງປັນໃຫ້ທານໜ້ອຍໜຶ່ງເຮັດຍາກ ເຮັດບໍ່ໄດ້. ມີເຂົ້າມີນ້ຳຫຼາຍ ບາງຄົນນະ ໃຫ້ໜ້ອຍໜຶ່ງກໍໃຫ້ບໍ່ໄດ້. ເກີດມາກໍເລີຍຕ້ອງທຸກຍາກປາກໝອງ ເພາະຕົວເອງຂີ້ຖີ່. ຕົງກັນຂ້າມນີ້ລະ ມານົບບຸກຄົນບາງຄົນໃນໂລກນີ້ ມັກໃຫ້ເຂົ້າໃຫ້ນ້ຳ ຍວດຍານພາຫະນະ ຜ້າຜ່ອນທ່ອນສະບາຍ ດອກໄມ້ຂອງຫອມ ເຄື່ອງໄລ້ທາ ປະທີບໂຄມໄຟ ທີ່ຢູ່ທີ່ນອນແກ່ສະມະນະພາມທັງຫຼາຍ. ເຂົາຍຶດຖືກຳນັ້ນຢ່າງໜຽວແໜ້ນ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງສຸຄະຕິໂລກສະຫວັນ. ແຕ່ຫາກກັບມາເກີດເປັນມະນຸດອີກ ຍ່ອມເປັນຄົນມັ່ງຄັ່ງລ່ຳລວຍ ມີໂພຄະສົມບັດຫຼາຍ. ນີ້ແຫຼະຂໍ້ປະຕິບັດອັນເປັນເຫດໃຫ້ເປັນຄົນມັ່ງຄັ່ງລ່ຳລວຍ. ເປັນຫຍັງເຂົາເຈົ້າຈຶ່ງລ່ຳລວຍຊຸມື້ນີ້? ກໍຕ້ອງຍອມຮັບວ່າເຂົາເຈົ້າໃຫ້ທານມາດີໃນອະດີດນະ, ເຂົາເຮັດມາດີໃນອະດີດ, ປັດຈຸບັນເຂົາກໍເລີຍມັ່ງຄັ່ງລ່ຳລວຍ. ບາງຄົນບໍ່ໄດ້ເຂົ້າວັດຊ້ຳເນາະ, ບໍ່ໄດ້ໃຫ້ທານເລີຍປັດຈຸບັນແມ່ນບໍ່? ແຕ່ລວຍລວຍ. ຄືແມ່ໃຫຍ່ນີ້ ຍັງຄືເກົ່າຢູ່ນີ້, ໃຫ້ມາຕັ້ງດົນແລ້ວນີ້. ຍ້ອນຫຍັງຈຶ່ງເປັນແບບນັ້ນ? ເອົ້າ ອະດີດນະ, ອະດີດຊາດພຸ້ນນະ, ເຮົາບໍ່ເຮັດ ກໍສົມແລ້ວທີ່ເຮົາທຸກ ແມ່ນບໍ່? ຄັນປັດຈຸບັນເຮົາຍັງບໍ່ເຮັດອີກ, ອະນາຄົດຊາດກໍຈະທຸກແຮງກວ່ານີ້ອີກ. ກໍຕ້ອງເຮັດມື້ນີ້ແຫຼະ, ເຮັດຕອນຫາຍໃຈນີ້ໄດ໋. ໝົດລົມຫາຍໃຈແລ້ວເຮັດບໍ່ໄດ້, ຕ້ອງຟ້າວເລັ່ງເຮັດຕອນເຮົາຍັງຫາຍໃຈນີ້. ມີຄົນຕ່າງກັນຍ້ອນແນວນີ້ ເພິ່ນວ່າ. ອີກຢ່າງໜຶ່ງ, ມານົບບຸກຄົນບາງຄົນໃນໂລກນີ້ ເປັນຄົນທີ່ບໍ່ເຄົາລົບ ບໍ່ອ່ອນນ້ອມຕໍ່ຜູ້ໃຫຍ່ໃນຕະກຸນ, ບໍ່ໃຫ້ທາງແກ່ຜູ້ຄວນໃຫ້ທາງ, ບໍ່ໃຫ້ທີ່ນັ່ງແກ່ບຸກຄົນຜູ້ຄວນໃຫ້ທີ່ນັ່ງ, ບໍ່ສັກກາລະເຄົາລົບນັບຖືບູຊາທ່ານຜູ້ໃຫຍ່ ຜູ້ຄວນເຄົາລົບບູຊາ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ແຕ່ຫາກເຂົາກັບມາເກີດເປັນມະນຸດອີກ, ເຂົາຍ່ອມເກີດໃນຕະກຸນຕ່ຳ. ນີ້ແຫຼະມານົບຂໍ້ປະຕິບັດອັນເປັນເຫດໃຫ້ເກີດໃນຕະກຸນຕ່ຳ. ບາງຄົນກໍເກີດໃນຕະກຸນຄົນຈັກສານ, ຄົນເທຂີ້ເຫຍື້ອ, ມົນໄຟ, ຄົນຂໍທານ, ຍ້ອນວ່າຕົວເອງບໍ່ເຄົາລົບອ່ອນນ້ອມຕໍ່ຜູ້ໃຫຍ່. ເດີ ຫຼານນ້ອຍທາງຫຼັງເດີ, ລະວັງເດີພວກເຈົ້າອະ. ບໍ່ເຄົາລົບພໍ່, ບໍ່ເຄົາລົບແມ່, ບໍ່ເຄົາລົບລຸງປ້ານ້າອາ ອ້າຍເອື້ອຍ, ບໍ່ເຄົາລົບຄູບາອາຈານ. ອາດຕະມານີ້ຖືກສອນມາແຕ່ນ້ອຍ, ພໍ່ ຫ້າມຢຽບເງົາພະ, ບໍ່ໄດ້ເດ້, ຫ້າມຢຽບເງົາພະ. ເຫັນພະແລ້ວຕ້ອງຖອດໝວກ, ວາງຄັນຮົ່ມ, ຕ້ອງປົດເກີບ, ຕ້ອງນັ່ງຕະໝອບຕອບຂາລົງ. ຍ່າງກາຍໜ້າພະສົງອົງຄະເຈົ້າ ສາມວາໃຫ້ໝອບ, ສາມສອກໃຫ້ຄານ. ຜູ້ເຖົ້າຜູ້ແກ່ເຂົາສອນດີໆ ແຕ່ເຮົາບໍ່ຮູ້ດອກເຫດຜົນເພິ່ນ. ເຫດຜົນເພິ່ນຄືຫຍັງເຮົາບໍ່ຮູ້ຕອນນັ້ນນະ, ເຮົາບໍ່ໄດ້ຮຽນທຳມະ, ບໍ່ໄດ້ສຶກສາທຳມະເທື່ອ. ແຕ່ມາເບິ່ງປັດຈຸບັນນີ້ ໂອ້ຍ ເພິ່ນສອນເຮົານີ້ນະ, ສອນຄວາມດີທັງນັ້ນ. ຢາກໃຫ້ເຮົານີ້ເຄົາລົບອ່ອນນ້ອມ. ຜູ້ເຖົ້າໂບລານເພິ່ນຍັງເວົ້າເປັນຄຳກອນເນາະ, ເພິ່ນບອກວ່າ ເຊື້ອນັ່ງຕ່ຳຢ່າໄດ້ນັ່ງສູງ, ເຊື້ອລຸງຕາໃຫ້ຢຳປານແກ້ວ, ປູ່ສັ່ງແລ້ວຫຼານຫຼ້າຈື່ຈຳແດ່ເດີ, ເພິ່ນວ່າ. ເຂົາເອີ້ນກາບປູ່ສອນຫຼານບໍ່ ພໍ່ໃຫຍ່? ກາບປູ່ສອນຫຼານ. ບໍ່ແມ່ນເພິ່ນບໍ່ຮູ້ສິນບໍ່ຮູ້ທຳໃດ, ແຕ່ ຕ່ເພິ່ນເອົາມາເວົ້າເປັນພາສາບ້ານເພິ່ນ ໃຫ້ລູກໃຫ້ຫຼານເພິ່ນໄດ້ປະພຶດປະຕິບັດຕາມ. ຄັນຊັ້ນເດີຫຼານນ້ອຍເດີ ເຮົາເປັນຜູ້ນ້ອຍ ເວລາເຮົານັ່ງຢູ່ບ່ອນສູງ ລຸງປ້ານ້າອາມານັ່ງບ່ອນຕ່ຳ ເຮົາຕ້ອງລົງ ບອກເຊີນໃຫ້ເພິ່ນຂຶ້ນນັ່ງ. ຄູບາອາຈານຄືກັນເດ້ ຄູບາອາຈານອົງອື່ນນີ້ນະ ເພິ່ນເປັນພະເຖລະ ເພິ່ນນັ່ງຕ່ຳ ຕົວເອງນັ່ງສູງ ບໍ່ໄດ້ ບໍ່ມີຄວາມເຄົາລົບຕໍ່ພະເຖລະ. ຄູບາອາຈານເພິ່ນປົດເກີບ ຕົວເອງໃສ່ເກີບບໍ່ໄດ້ ເປັນອາບັດພ້ອມ. ແບບນີ້ໄດ໋ ພະສົງເຂົາເຈົ້າເນາະ ນັ່ງອາສະນະສູງກ່ອນພະເຖລະກໍບໍ່ໄດ້ ໄປນັ່ງລຳດັບຂອງພະເຖລະກໍບໍ່ໄດ້ ຕ້ອງນັ່ງລຳດັບຂອງຕົວເອງ. ຕ້ອງຖາມກັນວ່າ ອາຈານພັນສາເທົ່າໃດແລ້ວຂະນ້ອຍ ໃຫ້ນັ່ງຕາມລຳດັບພັນສາແບບນີ້ເດ້. ນີ້ເອີ້ນວ່າເຄົາລົບກັນເນາະ. ອັນຊັ້ນເດີລູກຫຼານເດີ ຢ່າໄປນັ່ງສູງກ່ອນລຸງປ້ານ້າອາ ກ່ອນອ້າຍກ່ອນເອື້ອຍເນາະ. ໃຫ້ເພິ່ນນັ່ງຕ່ຳກ່ອນ ເຮົາຕ້ອງລົງມານັ່ງບ່ອນຕ່ຳກ່ອນເພິ່ນ ຫຼືສະເໝີກັບເພິ່ນ ໃຫ້ເພິ່ນນັ່ງບ່ອນສູງກ່ອນເຮົາ ແບບນີ້ເນາະ. ຕົງກັນຂ້າມແລ້ວ ພະພຸດທະເຈົ້າກໍເວົ້າໄວ້ ບຸກຄົນບາງຄົນໃນໂລກນີ້ ສັກກາລະເຄົາລົບນັບຖືບູຊາ ຜູ້ຄວນສັກກາລະເຄົາລົບນັບຖືບູຊາ, ໃຫ້ທານແກ່ຜູ້ຄວນໃຫ້ທານ, ໃຫ້ທີ່ນັ່ງແກ່ຜູ້ຄວນໃຫ້ທີ່ນັ່ງ ເປັນຕົ້ນ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງສຸຄະຕິໂລກສະຫວັນ, ແຕ່ຫາກກັບມາເກີດເປັນມະນຸດອີກ, ເຂົາຈະເປັນຄົນທີ່ເກີດໃນຕະກູນສູງສົ່ງ, ເກີດໃນຕະກູນທ້າວພະຍາມະຫາກະສັດ, ພາມມະຫາສານ, ເສດຖີມະຫາສານ. ນີ້ແຫຼະຂໍ້ປະຕິບັດອັນເປັນເຫດໃຫ້ເກີດໃນຕະກູນສູງ. ເຂົ້າໃຈບໍ່ແມ່ໃຫຍ່? ເອົາໄປສອນລູກຫຼານເດ້ ປະເດ ພວກເຮົາເນາະ. ພວກເຮົາຖືກຜູ້ເຖົ້າຜູ້ແກ່ເພິ່ນສອນມາແລ້ວ ກໍໄປສອນລູກຫຼານຕໍ່ ໃຫ້ເຂົາເຈົ້າໄດ້ເຮັດ ໃຫ້ເຂົາເຈົ້າໄດ້ກະທຳ ຈະມີຄຸນແກ່ເຂົາ ຈະບໍ່ມີໂທດເນາະ. ຂໍ້ສຸດທ້າຍ ພະພຸດທະເຈົ້າຕັດວ່າ ມານົບບຸກຄົນບາງຄົນໃນໂລກນີ້ ບໍ່ເຂົ້າໄປຫາສະມະນະພາມ, ບໍ່ເຂົ້າໄປນັ່ງໃກ້ເພື່ອຟັງທຳ, ບໍ່ສອບສວນທວນຖາມທຳມະເລີຍ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ, ແຕ່ກັບມາເກີດເປັນມະນຸດອີກ ຍ່ອມເປັນຜູ້ມີປັນຍາຕ່ຳຊາມ, ເປັນຜູ້ໂງ່ເຂົາເບົາປັນຍາ. ນີ້ແຫຼະມານົບ ຂໍ້ປະຕິບັດອັນເປັນເຫດໃຫ້ເປັນຄົນໂງ່ເຂົາເບົາປັນຍາ. ມັກບໍ່? ມັກບໍ່? ປຶກ ປຶກນີ້ນະນ້ອຍ. ມັກຢູ່ບໍ່ເປັນຄົນປຶກ ຮຽນໜັງສືບໍ່ເກັ່ງນະ? ຮະ? ບໍ່ມັກ ຕັ້ງໃຈຟັງທຳເດີ, ຢ່າຟ້າວລົມກັນເດີ. ຕັ້ງໃຈຟັງທຳ, ຕຽມຄຳຖາມໄວ້. ໂອ້ ຊິຖາມອັນນີ້ກ່ອນ, ອາຈານເປັນຫຍັງຄົນເກີດມາຈຶ່ງປາກແຫວ່ງອາຈານ? ວ່າຊີ້ເດີ. ຕຽມຄຳຖາມເດີ. ດັງວຶກເປັນຫຍັງນໍ? ໃຫ້ຕຽມຄຳຖາມ, ຕ້ອງມີຄຳຖາມຖາມ. ເຂົ້າໄປຫາສະມະນະພາມນີ້, ອາຈານບີເພິ່ນມາຕອນໃດກະເຂົ້າໄປຫາອາຈານຂະນ້ອຍ, ຂະນ້ອຍສອບຖາມທຳມະແດ່ອາຈານ. ຕ້ອງເຂົ້າໄປຫາສະມະນະພາມ. ແຕ່ຄົນຜູ້ນີ້ນີ້ເຂົາບໍ່ເຂົ້າໄປຫາສະມະນະພາມ, ບໍ່ຟັງທຳ, ບໍ່ສອບສວນທວນຖາມທຳມະເລີຍ. ເກີດມາຊາດໃດໆກະໂງ່ເຂົາເບົາປັນຍາ, ບໍ່ສະຫຼາດ, ປຶກ. ມັກບໍ່ແບບນີ້? ບໍ່ມັກເນາະ, ບໍ່ມັກກໍບໍ່ເຮັດເດີ. ສຸດທ້າຍພະອົງບອກວ່າ ມານົບບຸກຄົນບາງຄົນໃນໂລກນີ້ ມັກເຂົ້າໄປຫາສະມະນະພາມ, ເຂົ້າໄປນັ່ງໃກ້ເພື່ອຟັງທຳ, ສອບສວນທວນຖາມທຳມະ, ຖາມວ່າອັນໃດເປັນບຸນ, ອັນໃດເປັນບາບ, ອັນໃດເປັນກຸສົນ, ເປັນອະກຸສົນ, ອັນໃດມີປະໂຫຍດ, ບໍ່ເປັນປະໂຫຍດ, ອັນໃດເກື້ອກູນ, ບໍ່ເກື້ອກູນ. ເຂົາຍຶດຖືກຳນັ້ນຢ່າງໜຽວແໜ້ນ, ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງສຸຄະຕິໂລກສະຫວັນ. ແຕ່ຖ້າຫາກກັບມາເກີດເປັນມະນຸດອີກ, ເຂົາຈະເປັນຄົນທີ່ມີປັນຍາຫຼາຍ. ນີ້ແຫຼະມານົບຂໍ້ປະຕິບັດອັນເປັນເຫດໃຫ້ມີປັນຍາຫຼາຍ. ຢາກມີປັນຍາຫຼາຍ ຕ້ອງເຂົ້າໄປຫາຄູບາອາຈານ, ງ່ຽງຫູລົງຟັງທຳທີ່ເພິ່ນສະແດງໃຫ້ຟັງ, ສອບສວນທວນຖາມທຳມະ, ອາຈານ ອັນນີ້ເປັນບຸນຫຼືເປັນບາບ? ເຮັດໄປແລ້ວມີປະໂຫຍດຫຼືບໍ່ເປັນປະໂຫຍດ? ພະພຸດທະເຈົ້າກ່າວວ່າແນວໃດ, ສະແດງວ່າແນວໃດ, ສາສະໜາພຸດເພິ່ນໄດ້ສະແດງໄວ້ແນວໃດ? ຕ້ອງສອບສວນທວນຖາມແບບນີ້. ມານົບເອີຍ, ນີ້ເຫດຂໍ້ປະຕິບັດອັນເປັນເຫດໃຫ້ອາຍຸຍືນ, ອາຍຸສັ້ນ, ໂລກໄພໄຂ້ເຈັບຫຼາຍ, ໂລກໄພໄຂ້ເຈັບໜ້ອຍ, ເປັນຄົນຂີ້ຮ້າຍ, ເປັນຄົນງາມ, ເປັນຄົນມີຍົດຖາບັນດາສັກ, ຕ່ຳສັກ, ເປັນຄົນມັ່ງຄັ່ງລ່ຳລວຍ, ຍາກຈົນ, ເປັນຄົນເກີດໃນຕະກຸນສູງ ຕະກຸນຕ່ຳ ແລະ ເປັນຄົນມີປັນຍາຫຼາຍ ມີປັນຍາໜ້ອຍ. ນີ້ແຫຼະຂໍ້ປະຕິບັດ. ສະແດງວ່າພວກເຮົາແຕກຕ່າງກັນຊຸມື້ນີ້ ບໍ່ແມ່ນຍ້ອນເທວະດາຟ້າແຖນອີ່ຫຍັງມາປັ້ນມາແຕ່ງເລີຍ ແມ່ນບໍ່? ເຮົາແຕ່ງມາເອງ ຖືກບໍ່ນີ້? ເຮົາເປັນຄົນແຕ່ງມາເອງເດ້ນີ້. ເພາະເຮົາເຮັດກຳດີກຳຊົ່ວມາເອງ. ກຳດີກໍສົ່ງຜົນໃຫ້ມີສຸກ, ກຳຊົ່ວກໍສົ່ງຜົນໃຫ້ເປັນທຸກ. ບາງຄົນເກີດມາກໍຍືນ, ບາງຄົນເກີດມາກໍອາຍຸສັ້ນ. ບາງຄົນເກີດມາ ໂອ້ຍ ສຸຂະພາບພະລານາໄມດີ, ບາງຄົນໂລກຫຼາຍ. ບາງຄົນເກີດມາແລ້ວ ຜິວພັນວັນນະເສົ້າໝອງ ບໍ່ຜ່ອງໃສ ບໍ່ງົດງາມເລີຍ, ແຕ່ບາງຄົນງາມໆ. ບາງຄົນກະມີຍົດ, ບາງຄົນບໍ່ມີຍົດ, ບາງຄົນລ່ຳລວຍ, ບາງຄົນທຸກຍາກ, ບາງຄົນເກີດໃນຕະກຸນສູງ, ບາງຄົນເກີດໃນຕະກຸນຕ່ຳ, ບາງຄົນກະສະຫຼາດສະຫຼາດ, ບາງຄົນກະ ໂອ້ຍ ໂງ່ເຂົາເບົາປັນຍາ. ສິ່ງທີ່ເວົ້າມາທັງໝົດນີ້ ກໍຄືກຳມັນຈັດສັນມາ. ສະນັ້ນ ພວກເຮົາບໍ່ມັກກຳ ຂໍອະໄພ, ພວກເຮົາບໍ່ມັກຄວາມທຸກແມ່ນບໍ່? ບໍ່ມັກສິ່ງທີ່ມີໂທດ, ພວກເຮົາກໍຕ້ອງເຮັດແຕ່ກຳດີ, ເຮັດເຫດທີ່ດີໃຫ້ມັນ. ແຕ່ວ່າເຫດທີ່ດີມັນຈະເກີດຂຶ້ນ, ມັນຕ້ອງມີຫິລິໂອດຕັບປະ. ຄັນເຈົ້າບໍ່ມີຫິລິ, ບໍ່ມີໂອດຕັບປະ, ບໍ່ລະອາຍຕໍ່ຄວາມຊົ່ວ, ບໍ່ເກງກົວຕໍ່ບາບເລີຍ, ບໍ່ມີທາງທີ່ເຈົ້າຈະເຮັດບຸນກຸສົນໄດ້. ເຈົ້າຕ້ອງລະອາຍຊົ່ວເກງກົວບາບ, ຈຶ່ງຈະສາມາດເຮັດບຸນເຮັດກຸສົນໄດ້. ພະພຸດທະເຈົ້າຈຶ່ງເວົ້າໄວ້ໃນທີ່ນີ້ວ່າ, ນີ້ເອີ້ນວ່າສຸກະທຳ, ທຳຄຸ້ມຄອງໂລກ, ຮັກສາໂລກ, ເຮັດໃຫ້ໂລກນີ້ບໍ່ສັບສົນປົນເປກັນ, ບໍ່ເໝືອນກັບສັດເດຍລະສານ. ເຫັນບໍ່ ເວລາໝາມັນເຈີກັນ, ເຫັນບໍ່ພໍ່ໃຫຍ່? ມັນເຮັດຫຍັງໝາເຈີກັນ? ຍິງແຂ້ວໃສ່ກັນ, ຊິກັດກັນ, ແມ່ນບໍ່? ສັດເດຍລະສານມັນບໍ່ມີສາມັນສຳນຶກ, ມັນບໍ່ມີຫິລິໂອດຕັບປະ. ດຽວກະກັດກັນ, ດຽວກະກິນກັນ, ດຽວກະຂ້າແກລ້ງກັນ, ດຽວກະລັກຂະໂມຍ ຂໍອະໄພ, ດຽວກະແຍ່ງຊິງກັນ, ດຽວກະເສບສົມກັນບໍ່ເປັນທີ່ບໍ່ເປັນທາງ ຄືກັນເລີຍ. ຫາກຄົນບໍ່ມີຫິລິ ບໍ່ມີໂອດຕັບປະ ກໍຊິບໍ່ຕ່າງຫຍັງຈາກສັດເດຍລະສານ, ກຸສົນເກີດຂຶ້ນໄດ້ຍາກເນາະ. ມື້ນີ້ກໍມີທຳສອງຂໍ້ນີ້ແຫຼະມາເວົ້າ, ວ່າຊິເວົ້າສັ້ນໆ ມາດົນເຕີບແລ້ວບໍ່ຈັກນີ້ເນາະ. ຈື່ເດີ, ເອີ້ນວ່າທຳຂາວສອງຢ່າງ, ຫິລິ ໂອດຕັບປະ. ຫິລິແປວ່າລະອາຍຊົ່ວ, ໂອດຕັບປະ ເກງກົວຕໍ່ຜົນຂອງບາບ. ທຳສອງຢ່າງນີ້ເປັນທຳທີ່ເກື້ອກູນຕໍ່ກຸສົນລະທຳທັງຫຼາຍ ມີສີນເປັນຕົ້ນເນາະ. ມື້ນີ້ກໍຄົງຈະເວົ້າເທົ່ານີ້ກ່ອນ. ສະຫຼຸບຄາຖາທີ່ພະພຸດທະເຈົ້າຕັດໄວ້, ພະອົງກໍເລີຍບອກວ່າ ເຢສັນເຈ ຫິລິໂອດຕັບປັງ ສັບພະທາຈະນະວິດຊະຕິ ໂວກັນຕາ ສຸກະມູລາເຕ ຊາຕິມະລະນະຄາມິໂນ. ແປວ່າ ຫິລິໂອດຕັບປະຂອງບຸກຄົນໃດບໍ່ມີຢູ່, ເຂົາຜູ້ນັ້ນຊື່ວ່າມີທຳຂາວ, ມີມູນຮາກແຫ່ງທຳຂາວອັນຖືກຕັດແລ້ວ, ກ້າວລ່ວງແລ້ວ. ເຂົາຍ່ອມເຂົ້າເຖິງຊະລາ ແລະ ມະລະນະ. ຄັນເຂົາບໍ່ມີສຸກະທຳນີ້ນະ, ເຂົາຈະເກີດແລະຕາຍ, ເກີດແລະຕາຍ, ເກີດແລະຕາຍ, ເກີດແລະຕາຍຢູ່ຫັ້ນບໍ່ມີທີ່ສຸດ. ເກີດມາແລ້ວແມ່ນຫຍັງຕາມມາແມ່ໃຫຍ່? ແກ່ເຖົ້າກໍຢູ່ນີ້ແຫຼະ ແມ່ນບໍ່? ໂລກໄພໄຂ້ເຈັບກໍມີຢູ່ນຳຄົນເກີດນີ້ແຫຼະ, ຄວາມຕາຍກໍມີຢູ່ນຳຄົນເກີດນີ້ແຫຼະ, ຄວາມໂສກເສົ້າເສຍໃຈ ພິໄລລຳພັນ ຮ້ອງໄຫ້ຄ່ຳຄວນ ມີຢູ່ໃນຄົນເກີດນີ້. ໄດ້ປະສົບພົບເຈີສິ່ງທີ່ບໍ່ໜ້າຮັກບໍ່ໜ້າປາດຖະໜາ ກໍມີຢູ່ໃນຄົນເກີດນີ້. ພັດພາກຈາກຂອງຮັກຫວງແຫນ ກໍມີຢູ່ໃນຄົນເກີດ. ຜິດຫວັງຢູ່ໃສລະວະ? ກໍມີຢູ່ໃນຄົນເກີດນີ້. ຜູ້ໃດກໍຕາມບໍ່ມີຫິລິ ບໍ່ມີໂອດຕັບປະ, ເຂົາຈະເຂົ້າເຖິງຄວາມເກີດ ແລະ ຄວາມຕາຍຢູ່ດຸໆ, ມີປົກກະຕິເກີດຕາຍ ເກີດຕາຍ ເກີດຕາຍ ເກີດຕາຍຢູ່ນີ້ແຫຼະ, ບໍ່ມີທີ່ສິ້ນສຸດເລີຍ ເພິ່ນວ່າ. ແລະ ຕັດຕໍ່ໄປວ່າ ເຢສັນຈະ ຫິລິໂອດຕັບປັງ ສັດທາສຳມາອຸປັດຖິຕາ. ວິລຸນຫະ ພຣຳມະຈະລິຍາເຕ ສັນໂຕ ຂໍອະໄພ ສັນໂຕ ຂີນະປຸນັບພະວາ ເນາະ. ບຸກຄົນໃດກໍຕາມ ຫິລິໂອດຕັບປະຂອງເຂົາມີຢູ່ຕະຫຼອດການທັງປວງ. ເຂົາເຂົ້າໄປຕັ້ງຫິລິໂອດຕັບປະໄວ້ຕະຫຼອດການທັງປວງ. ເຂົາຊື່ວ່າເປັນຜູ້ມີພົມມະຈັນອັນງອກຂຶ້ນແລ້ວ. ເຂົາເປັນຜູ້ສະຫງົບ, ເປັນບັນດິດຜູ້ສະຫງົບ, ຍ່ອມມີພົບໃໝ່ອັນກຳຈັດແລ້ວ, ບໍ່ມີພົບໃໝ່ອີກແລ້ວ. ຜູ້ໃດມີຫິລິໂອດຕັບປະຢູ່ດຸ ເພິ່ນວ່າ, ຄັນເຈົ້າມີຫິລິມີໂອດຕັບປະຢູ່ດຸໆ, ພົມມະຈັນຂອງເຈົ້າກໍຈະງອກຂຶ້ນດຸໆ. ພົມມະຈັນກໍຄືສາສະນະພົມມະຈັນເນາະ, ຄຳສອນຂອງພະພຸດທະເຈົ້າຈະຫຼັ່ງໄຫຼເຂົ້າມາໃນໃຈເຈົ້າດຸໆ ແລະ ມັກຄະພົມມະຈັນຄືອະລິຍະມັກຍ່ອມເກີດຂຶ້ນ. ໂສດາປັດຕິມັກ, ສະກະທາຄາມິມັກ, ອະນາຄາມິມັກ, ອະລະຫັດຕະມັກເກີດຂຶ້ນ. ພົມມະຈັນເຫຼົ່ານີ້ຍ່ອມເກີດຂຶ້ນແກ່ຜູ້ມີຫິລິໂອດຕັບປະນັ້ນ. ເຂົາຈຶ່ງຊື່ວ່າສັດບຸລຸດຜູ້ສະຫງົບ. ສັນໂຕ ແປວ່າສັດບຸລຸດຜູ້ສະຫງົບ. ຂີນະປຸນະພະວາ ເຂົາເຫຼົ່ານັ້ນຍ່ອມເປັນຜູ້ມີພົບໃໝ່ອັນສິ້ນແລ້ວ, ຄືບໍ່ມີການເກີດອີກ, ໝາຍເຖິງບັນລຸອະລະຫັນ. ສະແດງວ່າສຸກະທຳສອງຢ່າງນີ້ນະ, ຫິລິໂອດຕັບປະເປັນປັດໄຈໃຫ້ຮັກສາສິນໄດ້, ເປັນປັດໄຈໃຫ້ສະມາທິເກີດຂຶ້ນ, ເປັນປັດໄຈໃຫ້ວິປັດສະນາປັນຍາເກີດຂຶ້ນ, ເປັນປັດໄຈໃຫ້ໂສດາປັດຕິມັກ, ສະກະທາຄາມິມັກ, ອະນາຄາມິມັກ, ອະລະຫັດຕະມັກເກີດຂຶ້ນ, ເປັນປັດໄຈໃຫ້ບັນລຸມັກຜົນນິບພານ, ບໍ່ຕ້ອງກັບມາວຽນຕາຍວຽນເກີດອີກ. ຄັນບໍ່ເກີດກໍບໍ່ແກ່, ບໍ່ເຈັບ, ບໍ່ຕາຍ, ບໍ່ໂສກເສົ້າເສຍໃຈ, ພິໄລລຳພັນ, ບໍ່ຕ້ອງພັດພາກຈາກຂອງຮັກຫວງແຫນ, ບໍ່ຕ້ອງພໍ້ສິ່ງທີ່ບໍ່ໜ້າພໍໃຈ ແລະ ບໍ່ຕ້ອງຜິດຫວັງຊ້ຳຊອກອີກ. ທຸກບໍ່ມີ, ແຄ່ມີສອງໂຕນີ້ຢູ່ໃນໃຈເລື້ອຍໆ. ດີບໍ່ນີ້ ມີສອງໂຕນີ້ຢູ່ໃນໃຈອະ? ມີ ດີ, ບໍ່ມີ ຂີ້ຮ້າຍ. ຄັນຊັ້ນກໍຕ້ອງເຮັດໃຫ້ມີຢູ່ເລື້ອຍໆເນາະ. ເອົາລະເນາະ, ມື້ນີ້ກໍຄົງຈະພໍສົມຄວນກ່ອນ. ອາຈານວີເພິ່ນວ່າໃຫ້ມີສົນທະນານຳ, ບາງເທື່ອ ບາງຄົນບາງທ່ານອາດຈະບໍ່ຢາກຟັງເລື່ອງນີ້, ຂ້ານ້ອຍຢາກຟັງເລື່ອງອື່ນ. ກໍຈະໄດ້ມີການສົນທະນາໃຫ້ຄູບາອາຈານເພິ່ນໃສ່ຕອບເນາະ. ຂໍຈົບການກ່າວທຳມະລົງພຽງເທົ່ານີ້. ຜູ້ໃດມີອີ່ຫຍັງຢາກຈະສົນທະນາປາໄສ ກໍສາມາດຖາມໄດ້. ຜູ້ໃດມີແນວຖາມກໍເດີ ໄມຢູ່ຫັ້ນເດີ. ຖາມໄວໆເດີ ຄູບາອາຈານຈະງ່ວງນອນເດີ. ຍົກມືຂຶ້ນເດີ ຍົກເດີ ຜູ້ໃດຊິຖາມ ໃຫ້ເຂົາເຈົ້າເອົາໄມໄປໃຫ້. ບໍ່ມີແລ້ວບໍ? ຮະ? ຖາມວ່າເປັນຫຍັງຂ້ານ້ອຍຄືເຈັບຂາແທ້ກໍໄດ້ເດີ. ກໍຊິຕອບວ່ານັ່ງດົນ. ມີບໍ່? ຜູ້ນ້ອຍໆ ມີບໍ່? ພໍ່ໃຫຍ່ບໍ່ມີບໍ່? ຂໍໂອກາດເນາະ ຖາມໜ້ອຍໜຶ່ງເນາະ ເວົ້າເລື່ອງການເຮັດນີ້ເນາະ ເຮັດແລ້ວເປັນກຸສົນ ເຮັດແລ້ວເປັນອະກຸສົນ. ແມ່ນຫຍັງເປັນເຫດໃຫ້ເປັນກຸສົນ? ແມ່ນຫຍັງເປັນເຫດໃຫ້ເປັນອະກຸສົນເນາະ? ສາທຸ. ແມ່ນຫຍັງເປັນເຫດໃຫ້ເປັນກຸສົນ? ແມ່ນຫຍັງເປັນເຫດໃຫ້ເປັນອະກຸສົນ? ຕ້ອງຮູ້ກ່ອນວ່າກຸສົນແມ່ນຫຍັງກ່ອນເນາະ. ກຸສົນແມ່ນຫຍັງ? ເຮັດດຸໆນີ້ ບໍ່ຮູ້ຄືກັນ. ບຸນ ເພິ່ນຕອບວ່າບຸນ ອັນດຽວກັນເລີຍ. ບຸນນີ້ເປັນຮ່າງກາຍ ຫຼືເປັນຈິດໃຈ? ໂອ້ ສະແດງວ່າບຸນຄືໃຈ. ໃຈດີຫຼືບໍ່ດີ? ໃຈດີ. ນັ້ນໝາຍເຖິງວ່າເຈຕະນາດີເອີ້ນວ່າບຸນ, ເຈຕະນາບໍ່ດີເອີ້ນວ່າບາບເນາະ. ພະພຸດທະເຈົ້າຈຶ່ງຕັດວ່າ ເຈຕະນາຫັງ ພິກຂະເວ ກຳມັງ ວະດາມິ ເຈຕະຍິຕວາ ກຳມັງ ກະໂຣຕິ ກາເຍນະ ວາຈາຍະ ມະນະສາ. ພິກຂຸທັງຫຼາຍ, ເຮົາກ່າວເຈຕະນາວ່າເປັນກຳ ເພາະບຸກຄົນຈົງໃຈແລ້ວຈຶ່ງເຮັດກຳດ້ວຍກາຍ ວາຈາ ໃຈ. ເຈົ້າຈົງໃຈດີກໍເປັນກຳດີ ເອີ້ນວ່າບຸນ, ເຈົ້າຈົງໃຈບໍ່ດີກໍເປັນກຳບໍ່ດີ ເອີ້ນວ່າບາບ. ສະແດງວ່າມືນີ້ບໍ່ແມ່ນບຸນ ພໍ່ໃຫຍ່. ມື້ນີ້ແມ່ອອກເພິ່ນເປັນເຈົ້າພາບຖວາຍໄທຍະທຳໃຫ້ກັບຄູບາອາຈານແມ່ນບໍ່? ເອົາຫຍັງຖວາຍ? ມືເນາະ, ມືຈັບຜ້າຈີວອນໄປຖວາຍ. ຈີວອນເປັນບຸນບໍ່? ມືເປັນບຸນບໍ່? ອ້າວ ຕົກລົງມືກັບຈີວອນເປັນບຸນ ແລ້ວໃຈບໍ່ເປັນບຸນຕິຊັ້ນນະ? ໂອ້ ສະແດງວ່າໃຈພີ້ເປັນບຸນ. ໃຈມັນສັ່ງໃຫ້ມືຈັບຈີວອນໄປຖວາຍ. ຈີວອນບໍ່ແມ່ນບຸນ, ມືບໍ່ແມ່ນບຸນ ແມ່ນບໍ່? ເອົາ ເວົ້າທຳມະນີ້ເປັນບຸນບໍ່? ເວົ້າທຳມະສູ່ກັນຟັງນີ້ເປັນບຸນບໍ່? ເວົ້າຄວາມຈິງນີ້ເປັນບຸນບໍ່? ເອົາ ສະແດງວ່າຄຳເວົ້າເປັນບຸນ ຫຼື ໃຈເປັນບຸນ? ໃຈເປັນບຸນ, ໃຈພຸ້ນເປັນບຸນ ເພາະເຈດຕະນາດີແລ້ວເວົ້າອອກໄປເນາະ. ອັນນີ້ເອີ້ນວ່າບຸນແລະບາບກ່ອນເດ້. ຄຳເວົ້າບໍ່ແມ່ນບຸນ, ໃຈເປັນບຸນ. ການກະທຳທາງກາຍບໍ່ແມ່ນບຸນ, ໃຈເປັນບຸນ. ແຕ່ໃຈມັນສັ່ງໃຫ້ກາຍເຄື່ອນໄຫວ, ສັ່ງໃຫ້ວາຈາມັນອອກມາເທົ່ານັ້ນເອງ. ເຮົາເລີຍເອີ້ນຕາມທະວານວ່າ ບຸນທາງກາຍ, ບຸນທາງວາຈາ, ບຸນທາງໃຈ. ເຮົາເລີຍເວົ້າແບບນີ້ຊື່ໆ. ບາບທາງກາຍ, ບາບທາງວາຈາ, ບາບທາງໃຈ. ເຮົາເລີຍເວົ້າຕາມທະວານມັນ. ແຕ່ຄວາມຈິງບຸນຫຼືບາບໃຈໝົດເລີຍ. ບໍ່ແມ່ນຢ່າງອື່ນ ແມ່ນບໍ່? ນະ ທີນີ້ພໍ່ໃຫຍ່ເພິ່ນຖາມວ່າ ອັນໃດເປັນເຫດເກີດຂຶ້ນຂອງບຸນແລະບາບ? ເຫດເກີດຂຶ້ນຂອງບຸນຄື ໂຍນິໂສມະນະສິການ ແປວ່າການໃສ່ໃຈດີ, ໃສ່ໃຈໂດຍແຍບຄາຍ. ເຫດເກີດຂຶ້ນຂອງບາບກໍຄື ອະໂຍນິໂສມະນະສິການ ການໃສ່ໃຈບໍ່ດີ, ໃສ່ໃຈບໍ່ແຍບຄາຍ. ສົມມຸດມື້ນີ້ນີ້ ພວກເຮົາເຫັນຄູບາອາຈານ, ຄັນຜູ້ໃດໃສ່ໃຈບໍ່ດີ ບາບເກີດໂລດ. ມາເຮັດອີ່ຫຍັງພະອົງນີ້? ບາບຫຼືຍັງ? ບາບບໍ່? ທັງໆທີ່ເຫັນພະນີ້ມັນໜ້າຈະເປັນຄວາມດີແລ້ວ ເປັນສິລິມົງຄົນແລ້ວແມ່ນບໍ່? ແຕ່ບຸກຄົນນັ້ນບໍ່ໄດ້ຄວາມເປັນມົງຄົນ ຍ້ອນຫຍັງ? ບໍ່ມີໂຍນິໂສມະນະສິການ, ໃສ່ໃຈບໍ່ດີ. ຄົນໃນສະໄໝພຸດທະການ ພວກເດຍລະຖີ ເຫັນພະພຸດທະເຈົ້າແລ້ວຊັງ. ຄວາມຈິງເຫັນພະພຸດທະເຈົ້າແລ້ວເປັນຄວາມດີບໍ່? ເປັນຍອດຂອງສະມະນະແລ້ວພະພຸດທະເຈົ້າແມ່ນບໍ່? ແຕ່ເຂົາໃສ່ໃຈບໍ່ດີ, ບາບຊ້ຳ. ນີ້ສະແດງວ່າ ອະໂຍນິໂສ ຄືໃສ່ໃຈບໍ່ດີ ເປັນເຫດເກີດຂຶ້ນຂອງບາບ. ບາງຄົນບາດນີ້ ເຫັນແນວບໍ່ດີ ແຕ່ເຮັດໃຈໃຫ້ເປັນບຸນໄດ້. ມີພະອົງໜຶ່ງ, ອັນນີ້ເລົ່າໃຫ້ຟັງເດີ້, ຫ້າມແມ່ໃຫຍ່ຫົວເດີ້, ເລົ່າເລື່ອງພະອົງນີ້ສູ່ຟັງ, ຫ້າມບໍ່ຫົວຄືຫົວກ່ອນລະ. ນັ້ນ ເຫັນບໍ່ແມ່ໃຫຍ່? ມີພະອົງໜຶ່ງເພິ່ນຈຳພັນສາປະວາລະນາແລ້ວ, ບໍ່ມີຍາດໂຍມໄປຖວາຍຈີວອນເລີຍ. ຈີວອນເພິ່ນລະຂາດຂາດ. ເພິ່ນກໍເລີຍໜີຈາກວັດນັ້ນອອກພັນສາແລ້ວ ໄປຫາໝູ່ອີກວັດໜຶ່ງ. ໝູ່ຫັ້ນເປັນພະເຖລະ, ພະເຖລະກໍເລີຍພາໄປບິນທະບາດ. ພໍໄປບິນທະບາດແມ່ອອກເອີຍ ລາວຫຼຽວເຫັນກອງອຸດຈາລະ ແລ້ວກໍຍົກມືໄຫວ້ເລີຍ. ສາທຸ ວ່າຊັ້ນ. ພະອົງທາງໜ້າກໍເລີຍຖາມ ອາວຸໂສ ເຈົ້າໄປນົບເຮັດອີ່ຫຍັງກອງອຸດຈາລະນັ້ນ ວ່າຊັ້ນ. ທ່ານອາຈານ, ຂ້ານ້ອຍບໍ່ໄດ້ນົບກອງອຸດຈາລະນັ້ນ ວ່າຊັ້ນ. ກອງອຸດຈາລະນັ້ນມັນຢອງຢູ່ເທິງຜ້າອີກເທື່ອໜຶ່ງ. ຕອນກາງຄືນນະ ພໍ່ຕູ້ພາມຜູ້ໜຶ່ງ ລາວຖ່າຍໃສ່ຜ້າ, ລາວປວດທ້ອງແຮງຫັ້ນນະ, ລາວເລີຍແກ້ຜ້າຖິ້ມ ໄປຖ່າຍຢອງໃສ່ຕື່ມເລີຍ. ແຕ່ພະອົງນີ້ນຶກເຖິງພະພຸດທະເຈົ້າ ວ່າພະພຸດທະເຈົ້າທັງຫຼາຍເພິ່ນຖືຜ້າບັງສະກຸນ, ພະອະລິຍະສົງທັງຫຼາຍຖືຜ້າບັງສະກຸນ. ການຖືຜ້າບັງສະກຸນເປັນອະລິຍະວົງ, ເປັນວົງຕະກຸນຂອງພະອະລິຍະເຈົ້າທັງຫຼາຍ. ຂ້ານ້ອຍນຶກເຖິງພະພຸດທະເຈົ້າ, ນຶກເຖິງອະລິຍະວົງ, ຂ້ານ້ອຍເລີຍຍົກມືໃສ່ກອງອຸດຈາລະທີ່ຢູ່ເທິງຜ້ານະ. ເຫັນບໍ່? ຄັນພວກເຮົານີ້ມຸບດັງເນາະ ແລ້ວຟ້າວຍ່າງກາຍແມ່ນບໍ່? ແຕ່ເພິ່ນບໍ່ແມ່ນ, ນຶກເຖິງພະພຸດທະເຈົ້າໄດ້, ນຶກເຖິງພະອະລິຍະສົງໄດ້. ເປັນຫຍັງເພິ່ນຄືນຶກໄດ້ພໍ່ໃຫຍ່? ໂຍນິໂສມະນະສິການ ຖືກບໍ່? ນີ້ ໂຍນິໂສມະນະສິການຈຶ່ງເປັນເຫດໃກ້, ເປັນເຫດເກີດຂຶ້ນຂອງບຸນເນາະ. ເປັນເຫດໃກ້ຂອງບຸນ. ບໍ່ຈຳເປັນຕ້ອງເວົ້າເຖິງເພິ່ນເຫັນແນວດີ ແມ່ນບໍ່? ຂະໜາດເພິ່ນເຫັນແນວບໍ່ດີນະ ມັນຕ້ອງບໍ່ພໍໃຈນະ ແຕ່ເພິ່ນໃສ່ໃຈດີ. ສະນັ້ນເນາະ ອັນນີ້ຕອບສັ້ນໆວ່າ ເຫດເກີດຂອງບຸນຄືໂຍນິໂສມະນະສິການ ແປວ່າໃສ່ໃຈດີ. ເຫດເກີດຂຶ້ນຂອງອະກຸສົນກໍຄືອະໂຍນິໂສມະນະສິການ ໃສ່ໃຈບໍ່ດີ. ແລ້ວເຮັດຈັ່ງໃດໂຍນິໂສກັບອະໂຍນິໂສມັນຈະເກີດໄດ້? ຕ້ອງຝຶກ. ແມ່ອອກຫຍັງເກາະ ອັນເພິ່ນວ່າເພິ່ນຢູ່ໃກ້ໆນີ້ນະ ແມ່ອອກ ເກີດມາໃໝ່ໆນີ້ກິນເຂົ້າເປັນເລີຍບໍ່? ບໍ່ເປັນດອກເນາະ. ແມ່ຕ້ອງເອົາປ້ອນເທື່ອລະໜ້ອຍ ເທື່ອລະ ເຂົາເອີ້ນວ່າມາມ ພາສາບ້ານອາດຕະມາ ແມ່ຫຍ້ຳເຂົ້າ ເອີ້ນວ່າມາມເຂົ້າເນາະ. ໄປໃສ່ໃບຕອງແລ້ວໄປໝົກ ມາແຜ່ໃຫ້ເຢັນໃຫ້ນ້ອຍໆ ແລັດໃສ່ປາກເທື່ອລະໜ້ອຍ ກິນແມ່ລູກ ກິນແມ່ລູກ ເພິ່ນວ່າ ຮຽນໃຫ້ກິນ. ດຽວນີ້ຢ່າກິນເກັ່ງຫຼາຍ ເພິ່ນວ່າ ແມ່ນບໍ່? ຕອນພວກກິນບໍ່ເປັນນີ້ ໂອ້ຍ ຈັ່ງແມ່ນສອນແທ້ສອນວ່າ ບັດມັນກິນເປັນແລ້ວ ເບິ່ງດູຫັ້ນນະ ຮ້າຍມັນ ບັດມັນກິນເກັ່ງຫຼາຍ. ເຮົາຍັງຕ້ອງຝຶກຈັ່ງກິນເປັນບໍ່ ແມ່ນບໍ່ແມ່ອອກ? ເດ້ ເຈົ້າຢາກໃຫ້ໃສ່ໃຈດີເປັນດຸ ເຈົ້າກໍຕ້ອງຝຶກໃສ່ໃຈດຸໆ ຝຶກໃສ່ໃຈດຸໆ ແມ່ນບໍ່? ເອີ້ນວ່າປະຕິບັດທຳ. ນີ້ອາຈານວີເພິ່ນຢາກໃຫ້ເຮົາມາປະຕິບັດທຳ ຄືມາຝຶກໃສ່ໃຈດີໆ. ຕາເຫັນຮູບແລ້ວໃສ່ໃຈແນວໃດມັນຊິບໍ່ບາບ? ຫູຟັງສຽງແລ້ວໃສ່ໃຈແນວໃດມັນຊິບໍ່ບາບ? ດັງດົມກິ່ນແລ້ວໃສ່ໃຈແນວໃດຊິບໍ່ບາບ? ລີ້ນຊີມລົດຊາດ, ກາຍຖືກຄວາມເຢັນຄວາມຮ້ອນ, ໃຈມັນໄປຄິດເລື່ອງໃດເລື່ອງໜຶ່ງແລ້ວ ເຮັດແນວໃດມັນຊິບໍ່ບາບ? ອັນນີ້ຝຶກເດ້ນະ ຝຶກ. ການຝຶກນັ້ນເອີ້ນວ່າການປະຕິບັດທຳ. ເອົາ ຢູ່ເຮືອນຝຶກໄດ້ບໍ່ອາຈານ? ໄດ້. ຢູ່ນາເດອາຈານ? ໄດ້. ຢູ່ບ່ອນໃດກໍໄດ້ໝົດ. ຕັ້ງແຕ່ວ່າພວກເຮົາມາວັດເພາະຢາກອາໄສຄູບາອາຈານນຳພາໃຫ້ເຮົາໄດ້ຝຶກ. ບາງເທື່ອມີຄູບາອາຈານເຮົາມີກຳລັງໃຈແມ່ນບໍ່? ໄດ້ໝູ່ຄະນະກໍມີກຳລັງໃຈ ເພີ່ມເຫື່ອເພີ່ມແຮງໃນການປະພຶດປະຕິບັດເຮົາໄດ້ດີຂຶ້ນ ແລະ ມີໂອກາດໄດ້ສົນທະນາກັບໝູ່ຄະນະ ກັບກັນລະຍານະມິດ ກັບຄູບາອາຈານ. ອັນນີ້ເປັນອານິສົງຂອງການມາປະຕິບັດທຳເນາະ. ຖາມໜ້ອຍດຽວຕອບຕັ້ງຫຼາຍ. ຂອບໃຈຄຳຖາມເດີ. ມີຄຳຖາມອື່ນອີກບໍ່? ເພິ່ນຈົດມາແຕ່ບ້ານລຽບຮ້ອຍບໍ່ຈັກ. ຂະນ້ອຍຂໍນ້ອມນະມັດສະການພະອາຈານ. ມື້ນີ້ມີແມ່ອອກທາງບ້ານແກ້ງເຈຍ ເມືອງບາຈຽງ ເພິ່ນຝາກຄຳຖາມມາຖາມວ່າ ເພາະສິ່ງໃດໂລກຈຶ່ງເກີດຂຶ້ນ? ໂລກເກີດຂຶ້ນເພາະສິ່ງໃດ ແລະ ໂລກຊົມເຊີຍເພາະສິ່ງໃດ? ໂລກເດືອດຮ້ອນເພາະສິ່ງໃດ? ເພິ່ນວ່າ. ຂະນ້ອຍກໍຢາກຖາມພະອາຈານຕອບວ່າ ຂະນ້ອຍຕອບບໍ່ເປັນ. ສາທຸ. ໂອ້ ສະແດງວ່າຜູ້ຖາມນີ້ໄປອ່ານພະສູດມານີ້ນະ ໃຊ້ຄຳຖາມເທວະດາເປັນຕົ້ນນີ້ນະ ຖາມນີ້ນະ ບໍ່ທຳມະດາເລີຍນີ້. ເຄີຍມີເທວະດາຕົນໜຶ່ງໄປຖາມພະພຸດທະເຈົ້າ ໄປຖາມພະພຸດທະເຈົ້າ ກິງສຸໂລໂກສະມຸບປັນໂນ ລາວວ່າ ແມ່ນອີ່ຫຍັງນໍເກີດຂຶ້ນ ໂລກຈຶ່ງເກີດຂຶ້ນ? ກິງສຸກຸບພະຕິສັນທະວັງ ໂລກນີ້ຊົມເຊີຍອີ່ຫຍັງ? ກັດສະເມວະອຸປາທາຍະ ໂລກນີ້ຍຶດຖືອີ່ຫຍັງນໍ ເພິ່ນວ່າ. ກິງສຸໂລໂກວິຫັນຍະຕິ ໂລກນີ້ເດືອດຮ້ອນຍ້ອນອີ່ຫຍັງ? ອັນນີ້ເປັນຄຳຕອບ ຄຳຖາມຂອງເພິ່ນ. ອາດຕະມາກໍຈະບໍ່ຕອບເອງ ເພາະເພິ່ນເອົາຄຳຖາມເທວະດາມາຖາມ. ອາດຕະມາກໍຈະເອົາຄຳຕອບພະພຸດທະເຈົ້າມາຕອບ. ພະພຸດທະເຈົ້າກໍເລີຍຕັດວ່າ ຊະສຸໂລໂກສະມຸບປັນໂນ ເມື່ອຫົກຢ່າງເກີດຂຶ້ນ ໂລກຈຶ່ງເກີດຂຶ້ນ. ຊະສຸກຸບພະຕິສັນທະວັງ ໂລກຊົມເຊີຍໃນຫົກຢ່າງນີ້ແຫຼະ. ສັນນະເມວະອຸປາທາຍະ ໂລກຍຶດໝັ້ນຍຶດຕິດໃນຫົກຢ່າງນີ້. ຊະສຸໂລໂກວິຫັນຍະຕິ ແລະ ໂລກກໍເດືອດຮ້ອນຍ້ອນຫົກຢ່າງນີ້. ເຂົ້າໃຈບໍ່? ຫ້າມໄປຊື້ 66 ເດ້ ບໍ່ອອກເດ້. ໄດ້ຍິນແຕ່ວ່າ 66 ນະ ໄປຊື້ 66 ບໍ່ອອກດອກເນາະ. ບໍ່ແມ່ນຈົດໄວ້ແລ້ວກໍບໍ່ຈັກເນາະ. ໄອ້ຄຳວ່າຫົກນີ້ຄືຫຍັງລະ? ຄຳວ່າໂລກຄືຫຍັງເນາະ? ຄຳວ່າໂລກນີ້ບໍ່ແມ່ນໜ່ວຍໂລກ, ໝາຍເຖິງວ່າສັດໂລກ. ສັດໂລກເກີດຂຶ້ນຍ້ອນອີ່ຫຍັງ? ສັດໂລກຊົມເຊີຍ ຊື່ນຊົມຍິນດີໃນອີ່ຫຍັງ? ສັດໂລກຍຶດຖືອີ່ຫຍັງ? ແລະ ສັດໂລກເດືອດຮ້ອນຍ້ອນອີ່ຫຍັງ? ພະພຸດທະເຈົ້າເລີຍບອກວ່າຫົກຢ່າງ. ຫົກຢ່າງນີ້ຄືຫຍັງ? ຕາ, ຫູ, ດັງ, ລີ້ນ, ຮ່າງກາຍ ແລະ ຈິດໃຈ. ຫຍໍ້ເຂົ້າມາ ຍຶດຖືໃນຂັນຫ້າເກີດຂຶ້ນ. ຫຍໍ້ເຂົ້າມາອີກສອງຢ່າງ ຮູບ ແລະ ນາມ ຄືກາຍກັບໃຈ. ເຮົາບໍ່ໄດ້ເອີ້ນວ່າເປັນສັດຍ້ອນຢ່າງອື່ນ, ເອີ້ນວ່າເປັນສັດໂລກກໍເພາະມີຮ່າງກາຍ, ມີຈິດໃຈນີ້, ມີຂັນຫ້ານີ້, ມີອາຍະຕະນະຫົກນີ້, ມີທາດ 18 ນີ້, ບໍ່ແມ່ນຢ່າງອື່ນ. ແຕ່ຕອນນີ້ລາວຖາມມາ, ພະພຸດທະເຈົ້າຢາກໃຫ້ຕົງກັບໃຈລາວ, ລາວມັກເລກຫົກ ເທວະດາຕົວເນີ້ຍ. ພະພຸດທະເຈົ້າເລີຍບອກວ່າຫົກຢ່າງ, ທັງໆຈະບອກວ່າຂັນຫ້າກໍໄດ້, ທັງໆຈະບອກວ່າຮ່າງກາຍຈິດໃຈກໍໄດ້, ແຕ່ບໍ່ບອກວ່າອາຍະຕະນະຫົກ ແມ່ນບໍ່? ຕາ ຫູ ດັງ ລີ້ນ ກາຍ ເປັນຮູບປະທຳ. ໃຈໝາຍເຖິງເວທະນາ ສັນຍາ ສັງຂານ ແລະ ວິນຍານຫັ້ນ. ເມື່ອມີຂັນຫ້າ ຫຼື ອາຍະຕະນະຫົກນີ້ ຈຶ່ງຖືກເອີ້ນວ່າສັດໂລກ. ສັດໂລກຊື່ວ່າເກີດຂຶ້ນແລ້ວ ເມື່ອມີອາຍະຕະນະທັງຫຼາຍເກີດຂຶ້ນ. ຖືກບໍ່? ພວກເຮົາມີຄົບບໍ່ນີ້? ມີຕາບໍ່? ຫູ ດັງ ລີ້ນ ກາຍ ໃຈ ມີໝົດ. ນີ້ກໍຊື່ວ່າເກີດຂຶ້ນມາ. ເພາະການເກີດຂຶ້ນບໍ່ແມ່ນການເກີດຂຶ້ນຂອງຢ່າງອື່ນ. ການເກີດຂຶ້ນມີແຕ່ຂັນຫ້ານີ້ແຫຼະເກີດຂຶ້ນ, ອາຍະຕະນະຫົກນີ້ແຫຼະເກີດຂຶ້ນ, ບໍ່ແມ່ນຢ່າງອື່ນເກີດຂຶ້ນ, ແມ່ນບໍ່? ພະພຸດທະເຈົ້າເລີຍບອກວ່າມີແຕ່ທຸກເກີດຂຶ້ນ. ທຸກຕັ້ງຢູ່, ທຸກດັບໄປ. ແມ່ນຫຍັງທຸກອະ? ອຸປາທານຂັນຫ້ານີ້ແຫຼະເກີດຂຶ້ນ. ອຸປາທານຂັນຫ້ານີ້ແຫຼະຕັ້ງຢູ່, ອຸປາທານຂັນຫ້ານີ້ແຫຼະດັບໄປ ແລະ ເປັນອາຍະຕະນະຫົກນັ້ນເອງ. ຂັນຫ້ານີ້ນະ ເນາະ ອາຍະຕະນະຄືຕາ ຫູ ດັງ ລີ້ນ ກາຍ ຄືຮູບຂັນນັ້ນມາເປັນ. ອາຍະຕະນະຄືໃຈ ກໍຄືເວທະນາ ສັນຍາ ສັງຂານ ວິນຍານທີ່ເກີດຂຶ້ນພ້ອມກັນນັ້ນມາເປັນອາຍະຕະນະທີຫົກຫັ້ນເນາະ. ສະນັ້ນ ພຸດທະເຈົ້າເລີຍບອກວ່າ ເມື່ອອາຍະຕະນະຫົກນີ້ເກີດຂຶ້ນ ສັດໂລກຈຶ່ງເກີດຂຶ້ນ ແລະ ສັດໂລກຊື່ນຊົມຍິນດີໃນຕານີ້ແຫຼະ. ພໍໃຈບໍ່ຕາເຮົາເນີ້ຍ? ພໍໃຈບໍ່? ພໍໃຈໃນຕາກໍຊື່ວ່າພໍໃຈໃນຮູບພ້ອມ. ເພາະເອົາຕາໄວ້ເຮັດຫຍັງ? ໄວ້ເບິ່ງຮູບ. ຄັນສາຍຕາສັ້ນຂຶ້ນມາເຮັດຈັ່ງໃດ? ຕັດແວ່ນ. ຊື່ນຊົມມັນບໍ່ລະ? ຊື່ນຊົມມັນຢູ່ນີ້ແຫຼະ ພວກເຮົານີ້ນະ ພໍໃຈມັນຢູ່ນີ້ແຫຼະ. ແມ່ນບໍ່? ຮັກບໍ່ນີ້? ຮັກຕານີ້ບໍ່ນີ້? ຮັກ. ເຊັ່ນດຽວກັນ ຊື່ນຊົມຫູໃຫ້ໄດ້ຟັງສຽງນີ້ແຫຼະ, ຊື່ນຊົມດັງໃຫ້ໄດ້ດົມກິ່ນນີ້ແຫຼະ, ຊື່ນຊົມລີ້ນໃຫ້ໄດ້ຊິມລົດຊາດນີ້ແຫຼະ, ຊື່ນຊົມກາຍໃຫ້ໄດ້ກະທົບຖືກຕ້ອງໂຜດຖັບພາລົມນີ້ແຫຼະ, ຊື່ນຊົມໃຈໃຫ້ໄດ້ສິ່ງດີໆນີ້ແຫຼະ. ຖາມຕົວເອງເບິ່ງແມ ວ່າໄອ້ທຸກມື້ນີ້ນະ ພວກເຮົາພະຍາຍາມຫາເງິນຫາທອງ, ພະຍາຍາມເຮັດທຸກສິ່ງທຸກຢ່າງ ຢາກໃຫ້ໄດ້ຫຍັງ? ຢາກໃຫ້ຕາເຫັນຮູບ ແມ່ນບໍ່? ຢາກໃຫ້ຫູໄດ້ຟັງສຽງ, ດັງດົມກິ່ນ, ລີ້ນຊິມລົດຊາດ, ຮ່າງກາຍໄດ້ນຸ່ງອຸ່ນ ຖືກບໍ່? ຢາກໃຫ້ໃຈນີ້ມັນເຕັມ ຖືກບໍ່? ເນີ້ຍ ທໍ່ນີ້ນະ ນີ້ນະ ເຮົາຍອມຂ້າຄົນອື່ນ, ຍອມລັກຂະໂມຍຂອງຄົນອື່ນ, ຍອມປະພຶດຜິດໃນກາມ, ຍອມເວົ້າຕົວະເວົ້າສໍ່ສຽດເປັນຕົ້ນ. ເຮົາຕ້ອງການແຄ່ນີ້. ເອີ້ນວ່າຊື່ນຊົມບໍ່ເນີ້ຍ? ນີ້ແຫຼະ ໂລກຊື່ນຊົມໃນອັນນີ້. ຍຶດໝັ້ນບໍ່ບາດນີ້? ຕາຜູ້ໃດ? ຕາຜູ້ໃດ? ຕາຂ້ອຍ ຕາຂ້ານ້ອຍ ເຫັນບໍ່? ຫູໃຜ? ກໍຫູຂ້ອຍນີ້ແຫຼະ. ດັງເດ້ ຂ້ອຍ. ລີ້ນ ກາຍ ໃຈຂ້ອຍໝົດ. ຖືກບໍ່ນີ້ພໍ່ໃຫຍ່? ອ້າວ ໄປເຫັນຮູບ ຫາຮູບມາ ຮູບຂອງຂ້ອຍອີກແຫຼະ, ສຽງຂອງຂ້ອຍອີກແຫຼະ, ກິ່ນ ລົດ ສຳຜັດ ຂອງຂ້ອຍໝົດ. ຍຶດໝັ້ນໃນສິ່ງເຫຼົ່ານີ້. ແລະ ຖາມວ່າເຮົາເດືອດຮ້ອນ ເດືອດຮ້ອນຍ້ອນຫຍັງ? ພະພຸດທະເຈົ້າບອກວ່າ ພິກຂຸທັງຫຼາຍ, ສິ່ງໃດທີ່ບຸກຄົນເຂົ້າໄປຍຶດຖືແລ້ວ ຈະບໍ່ກໍ່ໃຫ້ເກີດທຸກ ບໍ່ມີ. ເຈົ້າຍຶດອີ່ຫຍັງ ເຈົ້າທຸກຍ້ອນນັ້ນ. ເຈົ້າຍຶດຕາ ເຈົ້າທຸກຍ້ອນຕາ. ຕາຂ້ອຍ ຂ້ອຍບໍ່ຢາກເຫັນອັນນີ້ ຂ້ອຍຕ້ອງເຫັນ ທຸກບໍ່? ຂ້ອຍຢາກເຫັນແລ້ວຂ້ອຍບໍ່ເຫັນ ທຸກບໍ່? ທຸກ. ຫູຂ້ອຍ ຂ້ອຍຢາກຟັງສິ່ງທີ່ຢາກຟັງ ບໍ່ໄດ້ຟັງ ທຸກ. ໄດ້ຟັງສິ່ງທີ່ບໍ່ມັກທຸກ ດັງ ລີ້ນ ກາຍ ໃຈ ຄືກັນເລີຍ. ທຸກບໍ່ບາດນີ້? ທຸກຍ້ອນສິ່ງເຫຼົ່ານີ້ແຫຼະ ບໍ່ແມ່ນຍ້ອນຢ່າງອື່ນເລີຍ. ນີ້ພວກເຮົາທຸກກັນຢູ່ນີ້ ມັນທຸກກັນຢູ່. ມີບໍ່ຜູ້ບໍ່ທຸກເລີຍ? ບໍ່ມີ. ແມ້ແຕ່ພະພຸດທະເຈົ້າກໍຍັງທຸກຢູ່ ແມ່ນບໍ່? ກາຍກະທົບ ທຸກບໍ່ພະພຸດທະເຈົ້າອະ? ທຸກກາຍ ແຕ່ວ່າໃຈບໍ່ທຸກຊື່ໆ ຕອນທີ່ເພິ່ນຕັດກິເລດໄດ້ແລ້ວຫັ້ນນະ. ນັ້ນກໍໝາຍຄວາມວ່າພວກເຮົາທຸກຍ້ອນມີຂັນຫ້າ. ຕາບໃດທີ່ພວກເຮົາຍັງມີຂັນຫ້າຢູ່ ພວກເຮົາກໍຕ້ອງທຸກ. ຄັນເຮົາມີຂັນຫ້ານີ້ 10 ລອບ ເຮົາຈະທຸກຈັກລອບ? ທຸກ 10 ລອບ 10 ເທົ່າ ແມ່ນບໍ່? ຄັນເກີດອີກ 100 ເທື່ອ 1000 ເທື່ອ ມັນກໍມີຂັນຫ້າ ມີອາຍະຕະນະຫົກນີ້ອີກ 100 ເທື່ອ 1000 ເທື່ອ ຈະທຸກຈັກເທື່ອບາດນີ້? ແຕ່ພະພຸດທະເຈົ້າບອກວ່າເລືອດທີ່ໄຫຼອອກຈາກລຳຄໍເຮົານີ້ນາ ມັນຫຼາຍກວ່ານ້ຳໃນມະຫາສະໝຸດແລ້ວ. ນ້ຳທີ່ມັນໄຫຼອອກທາງຕາເຮົານີ້ຫຼາຍກວ່ານ້ຳໃນມະຫາສະໝຸດແລ້ວ. ແລະເຮົາຕ້ອງເກີດມາເທົ່າໃດເທື່ອແລ້ວ ມາມີຂັນຫ້າ ມາມີອາຍະຕະນະຫົກນີ້ນະ ມັນທຸກຍ້ອນມັນມາເທົ່າໃດແລ້ວ ແຕ່ພວກເຮົາບໍ່ຢາກອອກຈາກມັນດຽວນີ້ ຍັງຊື່ນຊົມຍິນດີພໍໃຈ ຍັງຍຶດຖືມັນຢູ່. ຜູ້ໃດແກ່ງແຍ່ງໄປບໍ່ໄດ້ ຂ້ອຍຕ້ອງມີການປະຫັກປະຫານ ມີການໂຕ້ຕອບໂລດ ກໍສ້າງກິເລດໃຫ້ເກີດຂຶ້ນ ໃຫ້ໄປກໍ່ຂັນຫ້າໃໝ່ ກໍ່ອາຍະຕະນະຫົກໃໝ່ດ້ວຍອີກ ທຸກຕໍ່ໄປອີກ ບໍ່ມີທີ່ສິ້ນສຸດ. ພະພຸດທະເຈົ້າເພິ່ນຈຶ່ງສະແດງທາງອອກຈາກທຸກ ອອກຈາກຂັນຫ້າ ອອກຈາກອາຍະຕະນະຫົກ ແມ່ນບໍ່? ມື້ສວຍນີ້ອາຈານເພິ່ນວ່າຈັ່ງໃດ? ອາຈານພັນທອງເພິ່ນບອກວ່າ ແລ້ວກະອາຈານໃດເນາະທີ່ມາອ່ານອັນນັ້ນໃຫ້ເຮົາຟັງ ເພິ່ນບອກວ່າໃຊ້ຫຍັງລະໃນງານປະຕິບັດທຳນີ້? ໃຊ້ວິປັດສະນາພູມ ແມ່ນບໍ່? ມີຫຍັງແດ່ວິປັດສະນາພູມ? ຂັນຫ້າເນາະ ອາຍະຕະນະຫົກ ທາດ 18 ອິນຊີ 22 ສັດຈະສີ່ ປະຕິດຈະສະໝຸບບາດ 12 ຫັ້ນແຫຼະ ແມ່ນບໍ່? ໄອ້ພວກນີ້ແຫຼະຈະພາເຮົາອອກຈາກທຸກ. ພວກນີ້ເປັນຫຍັງຈຶ່ງພາເຮົາອອກຈາກທຸກ? ອັນນີ້ຄືຄວາມຈິງ. ຄວາມຈິງມີສ່ຳນີ້. ຄັນເຮົາບໍ່ຮູ້ຄວາມຈິງເຫຼົ່ານີ້ຕາມຄວາມເປັນຈິງ ພົ້ນທຸກບໍ່ໄດ້ ແລະ ບໍ່ມີອຸບາຍໃນການອອກຈາກທຸກ. ສະນັ້ນເພິ່ນເອີ້ນວ່າວິປັດສະນາພູມ. ແປວ່າຫຍັງລະ? ທີ່ຕັ້ງເກີດຂຶ້ນຂອງປັນຍາ ເລີຍເອີ້ນວ່າວິປັດສະນາພູມ. ຄັນບໍ່ເຫັນແນວນີ້ ມັນບໍ່ມີປັນຍາ, ປັນຍາບໍ່ເກີດ. ເມື່ອປັນຍາບໍ່ເກີດ ມັນບໍ່ເບື່ອໜ່າຍ. ເມື່ອບໍ່ເບື່ອໜ່າຍ ມັນບໍ່ພົ້ນຈາກທຸກ. ມັນຈະເດືອດຮ້ອນຢູ່ນີ້ອີກແລ້ວໆເລົ່າໆ ແລ້ວໆເລົ່າໆ ຈົນກະດູກຖົມແຜ່ນດິນນີ້ ໃຫຍ່ກວ່າແຜ່ນດິນນີ້ກໍຍັງບໍ່ພົ້ນທຸກ. ນ້ຳຕາຫຼາຍກວ່ານ້ຳໃນທະເລກໍບໍ່ພົ້ນທຸກ. ເລືອດໄຫຼອອກຈາກລຳຄໍນີ້ ຖືກເຂົາແທງຄໍນີ້ ກໍບໍ່ພົ້ນທຸກຈັກເທື່ອ ຫາກເຮົາຍັງບໍ່ຮູ້ຄວາມຈິງເນາະ. ອັນນີ້ຕອບໃຫ້ ບໍ່ຮູ້ວ່າຕົງກັບຄຳຖາມຜູ້ຖາມບໍ່ ແຕ່ວ່າໃຊ້ຄຳຖາມຂອງເທວະດາ ກໍຕ້ອງຕອບດ້ວຍຄຳຕອບຂອງພະພຸດທະເຈົ້າເນາະ. ຫວັງວ່າຈະເຂົ້າໃຈເນາະ. ຈັກໂມງແລ້ວບຸນີ້ນະ? 10 ໂມງແລ້ວຫວາ? 9 ໂມງ 49. ໂອ້ ໜ້າຈະສົມຄວນແລ້ວບໍ່ເນາະ? ໝົດແລ້ວບໍ່ຄຳຖາມ? ຫຼືວ່າເອົາໄມ້ມືໃໝ່ນຳບໍ່? ອາຈານເພິ່ນບອກວ່າຍັງມີວັນທີ 18 19 20 ອີກເດ້ເພິ່ນວ່າ. ຄັນເວົ້າມື້ນີ້ໝົດແລ້ວບໍ່ມີແນວເວົ້າມື້ໃໝ່ເດ້ເພິ່ນວ່າ. ໜ້າຈະພໍສົມຄວນກັນເນາະ. ຄູບາອາຈານເດີນທາງມາໄກກໍອາດຈະອິດເມື່ອຍແດ່. ອາດຕະມາເອງກໍໄຄແດ່ ນັ່ງຍົນມາຊົ່ວໂມງດຽວ ບໍ່ເມື່ອຍປານໃດ. ແຕ່ຄູບາອາຈານເພິ່ນນັ່ງລົດມາໝົດມື້ໝົດຄືນເພິ່ນວ່າ ບາງອົງ. ກະຂໍຈົບການກ່າວສົນທະນາປາໄສທຳມະລົງພຽງເທົ່ານີ້ກ່ອນ. ຂໍອະນຸໂມທະນາບຸນນຳພໍ່ແມ່ຄູບາອາຈານທຸກອາດທຸກອົງ. ຂໍອະນຸໂມທະນາບຸນນຳຍາດໂຍມທຸກຄົນທຸກທ່ານ. ຂໍໃຫ້ບຸນກຸສົນທີ່ເກີດຂຶ້ນໃນຄັ້ງນີ້ ຈົ່ງເປັນພະລະວະປັດໄຈ ເປັນອຸປະນິໄສຕາມສົ່ງ ໃຫ້ເຮົາທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ຫາກປາດຖະໜາສິ່ງໜຶ່ງປະການໃດ ອັນເປັນໄປໃນທາງທີ່ຊອບ ປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານ ຈົ່ງສຳເລັດ ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ.